ܥܠܝܟܘ ܚܙܘܝܐ ܡܦܪ̈ܓܘܢܐ ܡܝܩܪ̈ܐ. ܡܫܝܢܘ ܐܦܟܘ ܒܘ ܣܬܘܕܝܘ، ܡܫܝܢܘ ܐܦܟܘ ܕܟܬܬܘ ܒܒܘܬܐ ܡܦܪ̈ܓܘܢܐ. ܬܘ ܕܝܠܟܘ ܕܟܬܬܘ ܥܡܝܢܐ ܒܬܚܪܙܬܘ ܚܕܬܘ، ܕܡܫܪܐ ܠܢ ܐܩܕܡ ܒܬܪܝ ܝܪ̈ܚܐ، ܬܚܪܙܬܘ ܕܡܘܪ ܐܘܓܝܢ، ܥܠ ܐܝ ܕܝܪܘ ܕܡܘܪ ܐܘܓܝܢ ܒܛܘܪܘ ܕܐܝܙܠܘ، ܐܘܥܕܘ، ܐܕܝܘܡܐ ܟܣܝܡܝܢܐ ܐܝ ܬܚܪܙܬܘ ܥܠ ܩܕܝܫܘ ܡܘܪ ܝܥܩܘܒ ܕܣܪܘܓ، ܟܘܡܝܬܘܡܠܐ ܣܪܘܓ. ܐܝ ܕܝܪܬܐ ܕܟܬܝܘ ܒܘ ܛܘܪܘ ܕܐܝܙܠܘ، ܕܟܬܝܘ ܓܠܒܐ ܩܪܘܬܘ ܠܝ ܩܪܝܬܘ ܕܒܕܒܐ، ܘܡܘܪ ܝܥܩܘܒܢܘ ܡܢ ܗܘܐ ܡܘܪ ܝܥܩܘܒ ܕܣܪܘܓ. ܟܘܒܥܢܘ ܐܫܡܘ ܟܪܝܘܝܬ ܕܡܚܟܝܢܘ ܥܠ ܡܘܪ ܝܥܩܘܒ ܕܣܪܘܓ. ܕܟܬ ܗܘܐ ܐܒܪܝܬ ܟܘܗܢܘ، ܐܝܐ ܡܝܕܐ ܕܟܬ ܗܘܐ ܚܩܪܬܘ، ܠܘ ܗܘܐ ܠܢ ܢܥܝܡܐ، ܫܦܝܥܝ ܗܘܐ ܐܢ ܫܢܝܕܐ ܟܘܡܪ ܒܬܪ ܒܛܝܢܘ ܘܡܘܠܕܠܐ ܐܘ ܡܘܪ ܝܥܩܘܒܢܘ ܕܣܪܘܓ. ܡܘܠܕ ܡܘܪ ܝܥܩܘܒ ܕܣܪܘܓ ܒܝ ܩܪܝܬܘ ܕܟܬܝܘ ܐܫܡܐ ܟܘܪܬܡ. ܕܟܬܝܘ ܥܠ ܦܪܬ ܐܘ ܢܗܪܘ، ܩܪܘܬܘ ܠܐܘܪܗܘܝ، ܘܕܟܬܝܘ ܩܪܘܬܘ ܠܝ ܩܙܐ ܕܟܬܝܘ ܐܫܡܐ ܣܪܘܓ. ܐܕܝܘܡܐ ܒܘ ܐܘܚܕܘܢܘ ܕܐܘܪܗܘܝ، ܐܘ ܟܝܬ ܕܐܘܪܦܐ. ܡܘܠܕ ܒܝ ܫܬܘ ܕܐܢ 451، ܘܡܘܪ ܝܥܩܘܒܢܘ ܟܘܟܘܬܝ ܐܟ ܟܬܘܒ̈ܐ ܐܥܠܗ ܚܘܬ ܡܠܦܘܢܘ ܥܒܕ ܐܠܡܣܝܚ ܩܪܒܫ، ܚܘܬ ܚܣ ܝܘܚܢܐ ܕܘܠܒܢܝ، ܐܚܐ ܝܕܥ ܡܢܥܡܘܬܐ ܕܟܬܘܢܐ ܕܘ ܡܘܪܘ. ܘܒܝ ܥܠܝܡܘܬܝܕܗ ܗܘܝ ܕܝܪܘܝܘ ܘܒܪ ܥܒܪܘܝܘ ܟܘܡܪ، ܙܬܡܐ 70 ܟܬܘܒ̈ܐ ܟܘܬܒܝ ܗܘܐ ܚܕܘܪܐ ܐܝܢܐ ܩܐ ܕܡܚܟܝ ܗܘܐ ܐܘ ܐܝܢܐ ܩܐ ܕܐܡܪ ܗܘܐ ܐܡܝܡܪܝܕܗ. ܘܒܐܡܝܡܪܢܝ ܡܣܘܥ ܠܗ ܐܥܝܬܘܬܘ ܣܘܪܝܝܘܬܘ ܟܠܗ. ܙܬܡܐ 760 ܡܝܡܪ̈ܐ ܟܬܒ ܠܗ. ܘܟܬܒ ܠܗ ܡܫܚܘܬܘ، ܘܟܬܒ ܠܗ ܩܝܢܘܬܘ ܕܝ ܥܕܬܘ ܓܠܒܐ ܡܫܚܠܦܘܬܘ، ܘܟܬܒ ܠܗ ܡܟܬܒ ܙܒܢܐ، ܘܟܬ ܠܗ ܐܢܦܘܪܐ ܕܘ ܩܝܪܘܘ. ܘܟܡܝ ܐܢܐ ܒܘܗܘܬܘ ܕܟܬܘܝ ܠܗ ܙܬܡܐ 70 ܟܬܘܒ̈ܐ ܕܟܘܬܒܝ ܗܘܐ ܐܡܝܡܪܢܝ ܕܝܕܗ. ܘܡܘܠܦ ܗܘܐ ܒܘ ܒܝܬ ܨܘܒܘ ܐܘ ܟܝܬ ܒܝ ܐܘܢܝܒܪܣܝܬܐ ܕܐܘܪܗܘܝ، ܟܘܡܪ ܡܘܠܦ ܠܗ ܐܕܒܝܐ ܥܠ ܐܝ ܡܪܕܘܬܘ، ܡܘܠܦ ܠܗ فلسفة، ܡܘܠܦ ܠܗ ܬܐܘܠܘܓܝ ܐܠܗܝܐ ܒܝ ܐܘܢܝܒܪܣܝܬܬܐ ܕܐܘܪܗܘܝ. ܘܓܠܒܐ ܡܠܦܘܢܘ ܪܒܘܝܘ ܒܝ ܥܕܬܝܕܢ ܐܝ ܣܘܪܝܝܘܬܘ ܘܒܥܕܬܘܬܘ ܬܒܝܠܝܘܬܘ ܟܠܗ. ܒܝ ܚܪܝܬܘ ܕܥܡܪܗ ܡܣܪܚܗ ܐܦܣܩܘܦܘ ܐܘ ܟܝܬ ܚܣܝܘ، ܥܡܪܗ 68 ܐܫܢ̈ܐ، ܐܠܘ ܓܠܒܐ ܠܘ ܡܕܡ ܠܗ ܒܬܪ ܒܬܪܬܝ ܫܢܝܘ ܕܣܡ ܠܗ ܚܣܝܘܬܘ، ܡܫܢܐ ܠܗ ܡܚܐ ܝܢܝ ܟܬܢܐ ܥܘܒܘܪܐ ܠܓܒܘ ܡܘܪܝܕܗ. ܒܥܡܪܗ 70 ܫܢܝܘ. ܐܘ ܟܝܬ ܒܝ ܫܬܘ ܕܐ 521 ܐܙܠ ܠܓܒܘ ܡܘܪܝܕܗ. ܟܘܡܪ ܒܬܪ ܡܬܡܛܐ ܐܘ ܓܘܫܡܝܕܗ ܠܝ ܥܕܬܘ ܕܐܘܡܝܬ ܕܟܬܝܘ ܗܠ ܐܕܝܘܡܐ ܥܠ ܫܡܗ ܕܡܘܪ ܝܥܩܘܒ ܕܣܪܘܓ. ܘܚܘܬ ܡܠܝ ܒܝ ܡܠܬܘ ܐܥܝܬܘܬܝܕܢ ܐ ܣܘܪܝܝܘܬܘ ܒܣܦܪܘ ܘܦܠܓܐ ܕܝܘܡܘ ܘܥܨܪܝܐ ܒܩܘܠܝܕܗ ܘܒܡܡܪܝܕܗ ܟܘܡܨܠܢ. ܐܥܝܬܘܬܘ ܕܠܒܢܘܢ ܚܘܕ ܐܡܘܪܘܢܘܝܐ، ܚܘܕ ܐܡܠܟܘܝܐ، ܒܘ ܥܝܪܩ ܐܢܣܛܪܘܢܘܝܐ ܘܟܠܕܘܝܐ، ܟܠܗ ܐܩܘܠܝܕܗ ܘܐܡܡܪܝܕܗ ܗܠ ܐܕܝܘܡܐ ܚܢܓܝ ܡܙܢܓܢ ܠܗ ܐܝ ܥܕܬܘ ܘܐܥܝܬܘܬܘ ܕܒܪܝܬܘ ܟܠܗ ܒܡܡܪܝܕܗ. ܐܘܬܝܢܐ ܠܝ ܕܝܪܘ ܕܡܘܪ ܝܥܩܘܒ ܕܣܪܘܓ ܕܟܬܝܘ ܩܪܘܬܘ ܠܝ ܩܪܝܬܘ ܕܒܕܒܐ ܒܘ ܛܘܪܘ ܕܐܝܙܠܘ. ܐܝ ܕܝܪܬܐ ܢܘܫܐ ܒܐܫܡܗ ܕܡܘܪ ܝܥܩܘܒ ܢܘܩܘܨܘ ܟܘܕܥܝ ܠܗ، ܗܠ ܐܕܝܘܡܐ ܟܘܩܘܪܐ ܠܗ ܐܝ ܕܝܪܘ ܓܙܠܟܐ، ܐܘ ܕܝܪܘ ܓܙܠܐ. ܐܕܝܘܡܐ ܒܝ ܬܚܪܙܬܬܐ ܥܙܡ ܠܢ ܐ ܐܘܪܚܝܕܢ ܕܟܬܢܐ ܡܘ ܚܘܕܪܘ ܕܒܕܒܐ ܐܝ ܩܪܝܬܘ، ܗܢܟ ܟܕܘܒܠ ܠܢ ܡܘܕܥܘܢܘܬܘ ܥܠ ܐܝ ܕܝܪܬܐ ܕܡܘܪ ܝܥܩܘܒ ܟܘܡܝܬܘܡܠܐ ܐܝ ܕܝܪܘ ܕܩܪܢܘ. ܘܒܕܘܟܘܬܣܬܝ ܟܘܡܝܬܘܡܠܐ ܐܝ ܕܝܪܘ ܕܝܢܕܬܠܘ. ܟܬ ܠܗ ܐܫܡܘܢܐ ܓܠܒܐ، ܐܠܘ ܒܝܢܐ ܕܘ ܥܡܘ ܒܘ ܙܘܝܕܘ ܟܘܕܥܝ ܠܗ ܐܝ ܕܝܪܘ ܕܝ ܓܙܠܟܐ، ܐܘ ܐܝ ܓܙܠܐ. ܘܟܡܬܝܩܢܣܬܝ ܒܘ ܛܘܪܢܘ ܕܐܝܙܠܘ ܓܠܒܐ ܓܙܠܐ ܕܥܝܫܝ ܗܘܐ، ܘܚܕܪܝ ܕܝܪܬܐ ܟܡܬܝܩܢܘ ܗܠ ܐܕܝܘܡܐ ܟܝܬܘ ܡܘܚܐ ܩܪܝܘ ܥܠ ܫܡܗ ܕܐ ܓܙܠܬ. ܦܪ̈ܓܘܢܐ ܘܚܙܘܝܐ ܡܝܩܪ̈ܐ، ܐ ܐܘܪܚܝܕܝ ܕܟܬܢܐ ܡܝ ܩܪܝܬܘ ܕܒܕܒܐ ܘܐܘ ܟܝܬ ܕܟܬܢܐ ܒܝ ܡܕܒܪܘܢܘܬܘ ܕܘ ܚܘܕܪܘ ܕܒܕܒܐ، ܒܘ ܝܡܝܢܝܕܝ ܡܝܩܪܐ ܣܠܝܡܢ ܐܨܠܢ، ܘܥܡ ܓܒܗ ܣܗܕܐ ܐܝܕܝܢ، ܘܒܘ ܣܡܘܠܝܕܝ ܠܚܕܘ ܓܘܟ ܘܡܪܘܓܐ ܐܝܕܝܢ. ܟܐܡܪܢܘ ܠܢ ܐܪܒܥܘܬܝܟܘ ܒܫܝܢܐ ܒܫܠܡܐ ܕܡܛܟܘ ܐܝ ܙܡܝܢܘܬܝܕܢ ܒܦܨܝܚܘܬܐ، ܕܣܝܡܝܢܐ ܐܝ ܬܚܪܙܬܐ ܕܡܪܝ ܝܥܩܘܒ ܕܩܪܢܐ، ܐܘ ܟܝܕ ܕܡܪܝ ܝܥܩܘܒ ܕܣܪܘܓ، ܒܫܝܢܐ ܐܦܟܘ ܘܬܘܕܝ ܠܘ ܡܬܝܬܟܘ ܘܡܦܪܓܢ̈ܐ ܡܝܩܪ̈ܐ ܟܠܝܟܘ ܒܫܝܢܐ. ܬܘܕܝܘܬܐ ܠܟܠܟܘ. ܡܫܪܝܢܐ ܥܠ ܐܘ ܚܘܕܪܐ ܕܒܕܒܐ، ܐܘ ܚܘܕܪܐ ܕܒܕܒܐ ܩܡ ܟܡܬܝܩܢܐ ܗܝܐ ܒܨܒܘܬܐ ܕܘ ܚܕܚܘܬܐ ܕܝ ܕܝܪܬܐ، ܠܘܓܕܥܢܐ ܐܘ ܫܘܠܢܐ ܕܝܕܝ ܠܝܢܐ ܡܢܟܘ ܓܡܛܐ، ܐܝܡܐ ܡܫܬܐܣ ܐܘ ܚܘܕܪܐ ܕܒܕܒܐ ܘܡܢ ܗܘܝ ܥܠܬܐ ܣܒܐ ܕܡܫܬܐܣ ܕܡܬܪܟܒ ܐܘ ܚܘܕܪܢܐ ܕܒܕܒܐ. ܦܩܘܕܘܢ. ܬܘܕܝ ܓܠܒܐ. ܒܩܡܝܬܐ، ܐܘܢܣܬ ܒܫܡܐ ܕܝ ܣܝܥܬܐ ܕܝ ܚܕܘܝܘܬܐ ܕܒܕܒܐ، ܟܡܩܕܡܝܢܟܘ ܬܘܕܝܘܬܐ ܓܠܒܐ، ܕܦܪܫܟܘ ܙܒܢܢܘ ܠܫܢ ܕܝ ܬܚܪܙܬܐ ܕܝ ܕܝܪܐ، ܕܝܪܐ ܕܩܪܢܐ ܕܟܡܝܕܘܥܐ. ܡܘܕܥܢܘܟ ܐܘ ܚܘܕܪܐ ܕܒܕܒܐ ܡܫܬܐܣ ܒ2002. ܡܝܢܐ ܩܝܐ ܐܝ ܕܝܪܐ ܠܬܘܐ ܒܚܘܠܐ، ܡܫܬܐܣ ܒ2002. ܡܝܩܪܐ ܠܚܕܘ، ܬܘܕܝ ܠܘ ܦܬܓܡܐ. ܐܘ ܚܘܕܪܢܐ، ܟܡܬܝܩܢܐ ܡܒܕܒܐ ܒܠܚܘܕܐ ܡܫܬܐܣ ܡܬܪܟܒ ܐܘ ܕܡܝܢܐ ܐܩܪܝܘܬܐ ܕܛܘܪ ܥܒܕܝܢ ܒܓܠܒܝܐ ܒܕܠܐ ܗܢܝ 10 ܫܢ̈ܐ ܘܐܘܬܐ ܕܦܬܚܝ ܚܘܕܪܐ ܕܩܪܝܘܬܐ. ܟܝܕ ܗܘ ܚܕ ܡܕܐ. ܐܝܘ ܚܘܕܪܢܘ ܡܫܬܐܣ ܒܣ ܡܝ ܩܪܝܬܐ ܕܒܕܒܐ ܘܒܣ. ܫܪܘܠܘ. ܟܬܟܘ ܕܡܝܢܐ ܐܘ ܚܕܚܘܬܐ ܕܝ ܕܝܪܬܐ ܕܡܪܝ ܝܥܩܘܒ ܕܟܬܝܐ ܐܝ ܡܠܬܝܕܢ ܥܠ ܡܪܝ ܝܥܩܘܒ ܕܩܪܢܐ، ܐܘ ܡܪܝ ܝܥܩܘܒ ܕܣܪܘܓ، ܡܢ ܗܘܝ ܐܝ ܥܠܬܐ ܕܘ ܚܕܚܘܬܐ ܕܝ ܕܝܪܬܐ ܕܡܪܝ ܝܥܩܘܒ؟ ܐܘ ܫܘܠܢܘ ܡܫܝܠܐ ܡܝܩܪܝ ܣܠܝܡܢ، ܗܝܐ ܚܕܝܪܐ ܗܘܐ ܒܘ ܙܒܢܘ، ܐܝ ܕܪܒܐ ܒܕܠܐ، ܐܝ ܕܪܒܐ ܗܘܝ، ܗܝܐ ܟܘܕ ܒܠܟ ܡܘܕܝ. ܬܘܕܝ، ܬܘܕܝ ܢܙܪ. ܘܠܠܝܘ ܛܘܒܘ. ܘܬܘܕܝ ܓܠܒܐ ܠܣܘܪܝܘ ܐܙܕ، ܕܕܠܠܝܘ ܟܕܡܠܐ ܠܩܪܝܒܝ ܦܪܫܪܢ ܙܒܢܘ. ܕܘܬܝܢܐ ܕܡܚܟܝܢܐ ܐܝ ܬܫܥܝܬܐ، ܐܘ ܣܝܘܡܐ ܕܝ ܕܝܪܐ ܘܚܕܚܘܬܐ ܕܝ ܕܝܪܐ، ܕܝܪܐ ܓܙܠ، ܕܝܪܐ ܕܩܪܢܐ ܕܡܪܝ ܝܥܩܘܒ، ܐܝ ܕܪܒܐ ܗܘܝ. ܐܚܢܐ ܟܠ ܫܬܐ ܝܕܥܬܐ ܝܘ ܕܟܙܢܐ ܠܘ ܐܬܪܐ، ܗܢܝ ܡ2002 ܕܐܘܬܐ ܡܥܡܠܢ ܐܩܪܝܘܬܐ، ܘܡܥܡܠܢ ܒܘܬܣܬܐ ܬܡܐ، ܘܒܘܩܝܬܐ ܕܡܠܝ ܟܘܝܢܐ ܒܩܪܝܬܐ. ܚܡܐ ܝܘܡܐ ܥܨܪܝܐ ܗܘܐ ܟܢܦܩܝܢܐ ܐܘ ܥܠܡܐ ܕܝ ܩܪܝܬܐ ܟܠ ܥܡ ܚܕܘܕܐ ܡܠܚܝܢܐ ܒܬ ܠܡܘܬܢܐ ܫܘܩܝܢܐ ܗܘܐ. ܚܠܢ ܫܒܥ ܬܪܬܝ ܪܕܘܝܘܬܐ ܥܠܝܢܐ، ܟܢܝ ܡܠܝ ܕܝܪ̈ܘܝܐ ܘܓܘܠܐ ܟܘܡܝ ܡܠܢ ܗܢܝ ܡܢ ܟܘ ܟܪܟܝ ܒܛܘܪܘܢ ܗܢܝ. ܐܚܪ، ܐܘ ܡܕܐ ܕܠܘ ܕܡܥܕܠܐ، ܡܫܟܪܝܢܐ ܐܠܗܐ ܘܒܩܡܝܬܐ ܡܫܟܪܝܢܐ ܩܪܝ ܚܘܪܝ، ܚܘܪܝ ܐܒܪܗܡ ܓܘܟ، ܛܠܒܝܢܐ ܠܗ ܚܘܠܡܢܐ ܛܘܒܐ. ܘܐܢ ܫܐ ܐܠܗ ܩܘܝܡ ܠܝ ܪܓܠܘ ܢܩܚܪܝܬܐ ܕܡܥܘܠܢ ܘܬܘܝܠܢ ܚܨܘ ܒܚܨܝܢܐ، ܐܠܐ ܬܘܠܫ ܡܡܘܚ ܐܠܝܕܢ. ܡܫܟܪܝܢܐ ܐܠܗܐ ܐܘ ܡܕܐ ܕܡܠܘܗ ܐܘܬܐ ܓܠܐ ܒܣܝܡܘܝܐ. ܐܬܝ ܩܪܝܒܝ ܬܡܐ ܗܘܐ، ܐܡܪ، ܟܬܠܘ ܚܕ ܓܠܝ ܒܒܟܘ، ܟܬܟܘ ܛܩܐ ܠܕܝܪ̈ܘܝܐ ܦܠܢ ܡܠܢ ܡܢ ܘܝܢܐ ܗܢܟ ܩܪܝܒܘ، ܐܡܪ ܬܘܠܟܘ ܛܩܐ ܟܢܐ ܐܬܢ. ܡܢܝ، ܐܡܪ ܟܝ ܕܝܪ̈ܘܝܐ، ܚܙܠܝ ܕܝܪܐ، ܐܡܪ ܒܪܝܠܢ ܩܘܠܝ ܕܝܪܐ، ܐܡܪ ܒܪܝܠܢ ܩܘܠܝ ܡܪܝ ܐܒܪܗܡ ܕܝ ܒܒܟܘ ܟܣܬܐ، ܐܠܘ ܕܝܪ̈ܘܝܢܘ، ܒܫܪܪܐ ܗܘܝ ܓܠܒܐ ܐܘ ܚܠ ܗܝܩܘܝܐ، ܘܦܝܘܫܐ، ܘܛܢܘܢܐ ܕܝ ܕܝܪܬܐ. ܐܡܝܢܐ ܐܒܘܢܐ، ܦܝܡܘܟ ܠܕܢܐ ܕܠܘܗ ܫܡܥܝܢܐ، ܐܢ ܫܐ ܐܠܗ ܗܢܘ، ܝܥܢܝ ܠܘ استقبال ܘܠܘ ܒܢܝܘܢܐ ܕܛܘܪ ܥܒܕܝܢ ܝܘ. ܐܫܪ ܡܪܟܠ ܬܡܗܘ، ܚܙܠܢ ܚܘܪܘܢܐ ܘܡܫܟܢܐ ܢܩܚܪܝܬܐ، ܝܥܢܝ ܐܓܘܢ ܕܝܕܢ ܘܕܘ ܚܘܕܪܢܐ ܚܘܢܘܢܐ، ܠܘ ܬܘܪܐ ܒܝܕܝܢܐ ܡܪܐ ܐܚܢܐ ܒܚܨܝܟܘܢܐ، ܘܬܣܝܡܝܬܝ ܕܝܪܐ، ܡܕܐ ܫܘܦ، ܝܥܢܝ ܐܠܢ ܓܠܒܐ ܫܘܦܘܪܘܝܐ. ܘܐܚܢܐ ܐܝ ܦܪܘܓܝ ܕܝܕܢ، ܐܘ ܐܘܢܐ ܕܝܕܢ ܠܐ ܬܘܐ ܘܠܕܝ ܕܝܪܐ، ܚܕ ܕܪܣܐ ܕܐܡܪ، ܒܝܢܐ ܬܣܝܡܝܢܐ ܐܝ ܕܐܬܠܘ ܕܝ ܩܪܝܬܐ. ܘܡܢ ܕܐܘܬܝܡ ܝܐ ܐܝ ܩܪܝܬܐ ܕܒܕܒܐ، ܟܙܢܘ ܠܬܡܐ ܠܘ ܟܘܕ ܐܝܢܐ ܝܥܝܬܐ. ܡܠܢ ܐܠܐ ܣܝܡܝܢܐ ܥܝܬܬܐ، ܐܚܢܢ ܙܐ ܬܘܝܠܢ ܡܕܐ، ܝܥܢܝ، ܕܘܬܢ ܕܡܝ ܒܕܐ ܒܠܘ ܟܬܠܗ ܦܠܢ ܩܕܝܫܘ. ܘܡܕܐ ܕܡܠܘ ܐܘܬܐ ܓܠܒܐ ܡܕܐ ܛܘܝܘ ܘܚܠܢ، ܐܝ ܕܝܪܘ ܡܗܝܡܬܪܝܘ ܐܬܝܠܢ ܟܗܢܘ، ܘܠܝ ܥܕܬܘܫ ܠܬܠܗ ܟܗܢܘ. ܡܠܢ ܐܘ ܟܠܐ ܕܟܬܠܢ، ܟܡܚܬܝܢܐ ܠܗ ܥܠ ܐܝ ܕܝܪܘ، ܘܐܢ ܫܐ ܐܠܗ ܡܬܣܡܠܢ ܐܝ ܕܝܪܘ، ܓܕܘܬܐ ܝܨܝܪܐ ܕܝܢ ܕܬܠܣܬܐ. ܘܒܕܝܠܢ ܐܙܢܘ ܣܡܠܢ ܒܙܪܐ ܥܡ ܡܫܪܟܬ، ܡܛܝܠܢ ܬܠܘܬܐ مهندسين ܐܘ ܒܢܘܝܐ ܕܒܘܬܐ، ܘܣܡܠܢ ܐܘ ܒܙܪܐ ܕܢ ܥܡܝܗ، والحاصل ܬܠܝܐ ܗܝܘܠܢ ܠܢ ܚܘܢܘܢܐ ܕܢ ܕܪܟܐ، ܘܬܘܕܝܘܬܘ ܐܠܗ ܓܠܒܐ، ܟܫܕܢܐ ܐܫܠܘܡܐ ܕܢ ܣܐ ܐܠܗ، ܘܣܡܗ ܫܘܓܠܘ ܛܘ، ܘܐܝ ܕܝܪܘ ܒܕܝܠܢ ܐܘܠܕܐ ܐܘ قسم ܕܡܚܬܝܢܐ ܐܘ ܕܝܪܘܝܘ. ܠܘ ܡܠܢ ܡܕܝܢܐ ܐܝ ܕܝܪܘ ܟܠܗ ܒܘܕܝܢܐ ܡܝܕܐ ܕܬܘܩܠܝܘܝܢܐ ܪܘܚܝܢܐ ܠܓܘܪܢ ܕܝ ܛܩܐ ܕܢ ܣܝܡܝܘܝܢܐ. ܐܬܘ ܕܝܪܘܝܘ، ܘܡܫܟܪܝܢܐ ܗܪܟܐ ܩܪܝܐ ܩܨܬܐ ܕܗܘܠܐ ܠܗ ܐܘ ܒܝܬܐ ܕܐ، ܡܘܬܘܠܢ ܡܕܐ 4 ܝܪ̈ܚܐ ܙܕ، ܒܠܟܐ 6 ܝܪ̈ܚܐ، ܒܘ ܒܝܬܘ ܕܩܪܝܐ ܚܩܘ، ܐܠܗ ܡܣܥܕ ܠܗ ܥܘܡܪ ܒܝܬܐ ܕܠܘ ܟܠܘܬ، ܘܕܠܘ ܬܡܝܕܐ، ܘܒܫܪܘܪܘ ܣܡܠܢ ܓܠܒܐ ܣܐ مصرف ܥܠܗ. ܘܩܪܝܐ ܚܩܘ ܡܠܘ ܒܝܬܘ ܐܝ ܒܝܠܐ ܟܠܐ ܚܕܪܬܐ ܠܗ، ܗܘܠ ܚܘܕܪܝ ܕܘܟܬܐ ܕܝܪܐ، ܘܡܠܙܠܢ ܢܥܠܐ، ܘܬܘܕܝܢܐ ܩܚܝܬܘ ܠܚܘܪܘܢܝ ܕܝ، ܐܘܢܘ ܬܡܘܝܢܘ، ܡܢ ܕܡܣܡܠܝ، ܡܢ ܕܣܡܠܝ ܠܘ ܡܪܪܘ ܠܘ، ܘܣܡܠܢ ܕܘܟܬܐ ܕܘ ܕܝܪܘܝܘ، ܘܡܘܬܘܠܢ 26، 25 ܒܘ ܝܪܚܘ ܕ5 ܥܒܪ ܐܘ ܕܝܪܘܝܘ ܠܝ ܕܝܪܘ. ܘܠܠܝܘ ܩܡܘܝܘ ܕܐܘܢܘ ܘܐܝ ܚܘܪܡܝ ܕܝ ܝܡܘ ܕܢܐ ܥܝܡܣܬܐ ܕܡܝܟܝܢܘ ܠܠܝܘ ܐܥܡܐ ܡܝܕܐ ܐܝ ܕܝܪܐ ܕܢ ܩܪܥܐ ܕܛܘܪܘܝܘ، ܩܝ ܟܡܝܠܐ ܕܝܪܘ ܕܩܪܢܘ، ܘܛܘܪܘܝܘ ܗܘܝ ܕܘܪܕܝ ܕܐ ܟܘܠܐ، ܕܡܠܢ ܘܠܠܝܘ ܩܡܘܝܘ ܟܠܡܨܐ ܕܘܕܐ ܐܝ ܕܘܟܬܘ ܕܠܘܢܐ، ܘܡܒܝܠܢ ܘܒܬܪ 2012، 25 ܒܘ ܝܪܚܘ ܕ5. ܦܗܝܡܘ، ܬܘܕܝ ܡܝܩܪܘ ܣܠܝܡܢ، ܒܘܫ ܗܘܬܘ ܡܠܘܟ، ܐܝ ܕܝܪܘ ܕܩܪܢܘ. ܟܘܫܘܦܥ ܐܫܡܐ ܒܟܬܘܐ ܓܠܒܐ ܕܝܪܘ ܕܩܪܢܘ، ܡܬܝܩܢܘ ܫܘܠܢܘ ܠܡܠܦܘܢܘ ܡܪܘܓܐ ܓܙܐ، ܩܝ ܟܘܡܝܬܘܡܪܠܐ ܕܝܪܘ ܕܩܪܢܘ، ܐܝ ܩܪܢܘ، ܝܥܢܝ، ܦܘܫܘ ܩܝܕܐ ܐܝ ܡܥܢܐ، ܩܝ ܩܪܢܘ ܡܝܪ ܐܠܗ. ܐܝ ܩܪܢܘ ܕܘ ܣܘܠܝܘ، ܐܠܘ ܡܬܝܩܢܘ ܟܬܠܗ ܣܘܟܘܠܐ ܚܪܢܐ ܒܘܫ ܣܘܪܝܘܝܘ. ܩܪܢܘ، ܕܘܟܬܐ ܗܘܝ ܕܘܪܕܝ ܕܐ ܟܘܠܐ ܛܘܪܘܢܝܘ، ܘܒܘ ܦܠܓܘ ܟܘ ܥܘܠܐ ܕܘܟܬܐ ܐܘܚܐ ܟܝܬܘ ܫܘܥܘ. ܛܘܪܘ ܚܪܢܘ، ܐܝܟ ܕܘ ܛܘܪܘ، ܐܘܚܐ ܕܘܟܬܘ ܥܠܝܬܘ، ܘܬܡܘ ܫܝܢܘܐ، ܟܘܠܐ ܫܝܢܘܐ، ܩܛܘܪܘ ܪܒܘܐ، ܘܥܕܘ، ܟܘ ܚܘܙܝܢܐ ܒܨܪܬܘܬܐ، ܐܘ ܟܘ ܚܘܙܝܢܐ ܢܩ ܟܘ ܥܒܪܝܢܐ ܠܓܘܐ، ܐܫܘܪܘܢܐ ܟܠܐ ܐܝ ܫܝܢܘ، ܗܘܠ ܦܠܓܐ ܕܘ ܫܘܪܘ ܫܝܢܘ، ܘܡܚܬܐ ܟܐܦܐ ܐܥܠܐ، ܠܘ ܓܘܪܢܐ ܘܡܥܡܪܐ ܓܘ ܕܝ ܕܝܪܘ ܟܘܠܐ، ܟܘܠܐ ܥܠ ܐܝ ܫܝܢܘ ܡܥܡܪܬܘ. ܒܠܟܐ ܡܘܚܐ ܡܚܬ ܫܡܐ ܩܪܢܘ، ܝܕܥܬܘ ܓܠܒܐ ܠܬܠܢ ܥܠ ܐܘ ܡܝܕܢܘ، ܒܠܟܐ ܡܘܚܐ ܟܘ ܫܒܗܘ ܕܘܟܬܐ ܩܪܢܘ ܛܘܪܘ ܟܝ ܒܗܘܝܘ، ܐܘ ܣܬܐ، ܒܠܟܐ ܡܕܐ ܚܪܢܘ ܚܕܘ ܣܘܠ، ܚܕܐ ܐܝܠܐ ܕܟܬܘܐ ܬܡܘ، ܟܬܘܠܗ ܩܪܢܐ. ܕܝܪ ܓܙܠ، ܒܠܟܐ ܕܘܟܬܘ ܡܠܬܡܝܘ ܩܪܢܐ ܬܡܘ، ܢܘܫܐ ܠܟܘܕܥ، ܝܥܢܝ ܩܝܘ ܗܬܐ ܠܬܘ ܝܕܥܬܘ ܐܠܢ. ܐܠܐ ܫܡܐ ܒܘ ܡܟܬܒ ܙܒܢܘ ܕܝܪܘ ܕܩܪܢܘ ܟܘܡܝܠܐ. ܚܙܐ ܠܝ ܒܘܟܬܘ ܕܒܝܪܘܠܗ ܒܕܝܪܐ ܕܦܛܪܝܪܟܘ ܐܦܪܝܡ ܒܪ ܨܘܡ ܨܠܘܬܐ ܥܡܢ، ܘܒܟܬܒܝܘܬܐ ܙܝܕܐ ܚܕܝ ܦܢܩܝܬܘ ܕܝܢ ܕܬܠܘ ܕܐܘܡܝܬ، ܐܘ ܡܬܝܩܢܘ ܒܚܕܘ ܡܦܢܩܝܘܬܘ ܕܥܘܪܢܣ ܣܬܝ، ܐܝ ܕܝܪܬܐ ܒܘ ܙܘܕܘ ܟܘܡܢܘ ܟܬܘܐ ܥܠ ܒܕܝܠܝ ܡܫܪܝܠܝ ܥܠ ܡܘܪ ܝܥܩܘܒ ܕܣܪܘܓ، ܟܘܡܪܝܢܐ ܩܕ ܡܘܪ ܝܥܩܘܒ ܕܣܪܘܓ ܡܚܟܐ ܗܘܐ ܥܡ ܡܪܝܕܐ 70 ܟܬܘܐ ܚܕܘܪܐ ܟܬܒܝ ܗܘܐ، ܘܐܝ ܕܝܪܬܐ ܣܬܝ ܡܬܝܩܢܘ ܡܝܩܡ ܓܠܒܐ ܟܬܘܐ ܐܘ ܕܝܪܘܐ ܟܬܒܝ ܗܘܐ. ܗܘ ܚܝܘ، ܟܬܝܒܘ ܒܘܟܬܘ ܛܘܪ ܥܒܕܝܢ، ܒܘ ܡܟܬܒ ܙܒܢܘ ܛܘܪ ܥܒܕܝܢ، ܕܟܬܒܠܗ ܠܦܛܪܝܪܟܘ ܐܦܪܝܡ ܒܪ ܨܘܡ، ܟܘܡܪ، ܒܝ ܦܢܩܝܬܘ ܕܘ ܥܘܦܘ، ܒܝ ܥܕܬܘ ܕܐܘܡܝܬ ܕܟܬܝܒܘ ܒܢ 1188، ܟܬܒܠܗ ܠܪܒܢ ܝܫܘܥ ܩܫܝܫܘ ܘܕܝܪܘܝܘ، ܡܝ ܕܝܪܘ ܕܡܘܪ ܝܥܩܘܒ ܡܠܦܘܢܘ، ܕܝܪܘ ܕܩܪܢܘ، ܒܝܘܡܐ ܪܫ ܕܝܪܘ ܪܒܢ ܓܝܘܪܓܝܣ، ܘܦܪܢܘܣܘ ܕܝܢ ܪܒܢ ܝܫܘܥ، ܩܘܢܘܟܘ ܪܒܢ ܡܝܟܘ، ܗܢܝ ܕܝܪܘ ܬܡܘ ܝܢܐ. ܘܕܘܟܬܘ ܚܪܬ ܒܝ ܦܢܩܝܬܘ ܕܥܘܪܢܣ ܡܛܝܠܘܟ ܫܡܐ. ܬܡܘ ܣܐ ܟܘܡܪ ܟܬܝܒܘ ܒܝ ܕܝܪܘ ܕܡܘܪ ܝܥܩܘܒ ܕܩܪܢܘ. ܐܢܐ ܩܐ ܐܘ ܡܕܐ ܕܟܘܕܥܝܢܐ ܒܝ ܡܓܠܬܬܐ ܕICO ܐܘ ICO، ܟܘ ܢܦܩܘ ܐܘܣܬܪܝܐ، ܟܘ ܟܘܬܒ ܥܠܐ ܥܠ ܐܝ ܕܝܪܬܐ ܟܘܡܪ، ܐܝ ܕܝܪܬܐ ܕܘܟܬܐ ܕܟܬܘܐ ܝܗܘܐ. ܟܬܒܝ ܗܘܐ، ܐܝ ܥܕܬܘ ܕܠܘܙܡܐ ܝܠܗ ܟܬܘܒܘ ܡܕܐ ܠܝ ܥܕܬܘ، ܡܫܕܪܝ ܗܘܐ ܠܝ ܕܝܪܘ ܕܡܘܪ ܝܥܩܘܒ ܕܩܪܢܘ، ܡܝ ܗܘܐ ܟܬܒܠܢ ܦܢܩܝܬܘ ܕܨܘܡܘ ܐܘ ܢܦܘܪܐ ܐܘ ܟܬܘܒܘ ܚܪܢܘ، ܗܘܚܐ ܢܦܩܝ ܗܘܐ ܐ ܟܬܘܒܐ ܡܝ ܬܡܘ، ܟܝ ܒܚܕ ܥܘܡܪܐ ܐܕܝܘܡ بشكل ܕفرلاج ܝܘ ܐܘ مطبعة ܗܘܐ، ܢܦܩܝ ܗܘܐ ܟܬܒ̈ܐ ܡܢܗ، ܡܘܚܐ ܡܛܢ ܗܘܠ ܕܝܪܒܟܪ، ܗܘܠ ܕܘܟܘܕ ܚܪ̈ܢܐ ܗܢܝ ܕܚܙܐ ܠܢ ܐܫܡܘ ܡܢܗ. ܥܓܒ ܐܡ ܩܣ ܡܣܟܪ ܗܢܝ ܐܠܘ ܟܘܕ. ܬܘܕܝ ܡܠܦܢܘ ܡܪ ܥܘܓܝ، ܕܥܪܝܢܐ ܠܘ ܚܘܕܪܘ ܕܒܝܬ ܕܒܐ ܐܘ ܕܒܕܒܐ، ܐܘ ܚܘܕܪܢܘ ܗܢܝ 10 ܫܢ̈ܐ ܟܡܬܝܩܢܘ ܕܡܛܟܣ ܐܘ ܕܡܫܬܣ ܗܪܟܐ ܒܓܘܠܘܬܘ، ܘܒܘ ܙܘܕܐ ܟܡܬܝܩܢܘ ܐܗܐ ܕܘܡܝܕܐ ܒܕܒܘܝܐ ܝܢܐ. ܡܩܐ ܝܘ ܐܘ ܚܝܠܘ ܕܘ ܚܘܕܪܢܘ ܥܠ ܐܘ ܚܝܬܚܘܬܘ ܐܘ ܒܢܝܘܢܘ ܕܒܘܬܐ ܘܕܕܝܪܐ ܓܠܒܐ ܟܘܝܐ ܒܛܝܡܘ ܟܐ ܒܝܕܘ ܡܢܘ، ܐܘ ܫܘܠܢܘ ܠܘ ܓܕܥܢܘ ܡܝܩܪܘ ܠܚܕܘ، ܡܩܐ ܝܘ ܐܘ ܚܝܠܘ ܕܘ ܚܘܕܪܢܘ، ܟܠܗ ܓܠܒܐ ܗܕܘܡܐ، ܟܘܬܠܟܘ ܡܥܕܪܘܢܘܬܘ ܡܕܘܟܘܬܘ، ܐܘܟܐ ܡܫܪܠܟܘ ܒܦܪܘܓܐ ܗܘܟܐ ܬܪܡܝܬܘ ܪܒܬܘ، ܟܐ ܒܚܕܘܒܬ ܠܢ ܐܫܡܘ ܡܘܕܥܘܢܘܬܘ. ܬܘܕܝ. ܗܝ ܐܘ ܚܘܕܪܘ ܡܝ ܒܕܐܝܕܐ ܟܬܒܠܢ ܗܕܘܡܐ، ܐܘܠ ܒܝ ܒܕܐܝܐ ܡܬܪ 2003 ܕܒܕܐ، ܝܥܢܝ ܐܘ ܚܘܕܪܘ ܕܪܟܘ، ܒܣ ܥܠ ܐܝ ܕܝܪܘ ܕܐܬܝܢܐ ܠܐ، ܐܚܢܐ ܐܘ ܚܝܠܘ ܕܟܬܠܢ، ܐܘ ܐܙܘܙ̈ܐ، ܐܘ ܡܕܐ ܕܟܘܬܠܢ ܟܠܗ ܡܘ ܥܡܝܕܢ ܝܘ، ܘܥܡܝܕܢ ܟܡܫܟܝܢܐ ܠܗ ܟܠܗ ܐܒܕܒܘܝܐ ܟܠܗ. ܝܥܢܝ ܐܘ ܚܝܠܘ ܕܟܬܠܢ ܟܠܗ ܐܒܕܒܘܝܐ ܕܢܐ، ܘܟܠܗ ܡܥܕܪܘܢܐ ܕܝܕܢܐ، ܕܘ ܚܘܕܪܘܢܐ ܘܕܝ ܕܝܪܘܢܐ. ܐܚܬܢܐ ܝܕܢ ܣܬܐ. ܐܚܬܢܐ ܕܒܕܒܘܝܐ ܣܬܐ. ܘܟܡܫܟܝܢܐ ܗܢܝ ܕخارج ܡܒܕܒܘܝܐ ܣܬܐ، ܓܠܒܐ ܒܝ ܒܕܐܝܐ ܕܡܝܢܐ ܕܘ ܚܝܬܚܘܬܘ ܕܝ ܕܝܪܘܫ ܡܝ ܒܕܐܝܕܐ ܟܬܒܐ ܩܘܡ ܢܦܘܠܘ ܒܬܪ 2007. ܐܝܢܐ ܩܐ ܣܬܐ ܝܕܝܥܘ ܝܠ ܓܠܒܐ ܡܐ ܚܒܪܘܢܐ، ܣܡܘܐ ܚܓܘ ܐܠܐ، ܐܝܢܐ ܩܐ ܣܬܐ ܓܠܒܐ ܠܘ ܒܣ ܒܕܒܘܝܐ، ܒܣ ܐܣܝܥܘܬܘ ܐܚܘܕܪܐ ܘܟܠ ܡܢ ܓܠܒܐ ܡܘ ܥܡܝܕܢ ܐܣܝܘܝܐ ܕܚܕܝܪܝ ܒܘ ܚܓܘ، ܗܘܠܢ ܡܥܕܪܘܢܐ ܓܠܒܐ، ܐܝܢܐ ܩܐ ܕܒܕܠܢ ܒܝ ܒܕܐܝܐ ܕܝ ܕܝܪܘ. ܬܘܕܝ، ܐܘ ܚܘܕܪܢܘ، ܪܡܚܠ ܕܡܝܢܐ ܢܘܫܐ ܕܒܥܝ ܕܘܢ ܗܕܘܡܐ ܐܘ ܡܥܘܢܘܢܐ، ܡܝ غير ܩܪܝܘܬܘ، ܡܝ ܕܘܟܘܬܘ، ܚܕ ܥܘܕܘ ܕܡܝܢܐ ܡܫܪܐ ܗܘܐ ܠܢ ܒܝ ܕܝܪܘ ܕܡܪ ܐܘܓܝܢ، ܒܝ ܬܚܪܙܬܘ ܩܡܝܬܘ، ܟܝܬܘ ܚܘܕܪܘ ܕܡܪ ܐܘܓܝܢ ܒܣܘܝܕ ܟܡܬܝܩܢܘ، ܟܝܬܘ ܒܣܘܝܣܪܐ، ܐܝܢܐ ܩܐ ܚܕ ܗܘܐ ܠܗ ܚܝܠܘ ܒܬܪ ܚܨܐ، ܒܬܪ ܚܕ ܟܘ ܡܢܣܐ، ܟܘ ܡܓܪܒ، ܕܡܘܚܐ ܪܘܚܐ ܒܒܢܝܘܢܐ ܘܒܫܘܬܘܣܐ ܪܒܐ ܘܝܩܘܪܐ ܣܬܝ. ܥܠܘܟܐ، ܥܠ ܐܝ ܗܕܘܡܘܬܘ ܐܘ ܥܠ ܐܘ ܚܝܠܘ ܕܘ ܚܘܕܪܬܟܘ. ܥܘܕܘ ܐܘ ܚܘܕܪܘ ܦܬܝܚܘ ܝܘ ܠܟܠ ܡܢ خارج ܟܬܝܘ ܒܕܒܘܝܘ، ܡܝܕܐ ܕܐܕܝܪܐ ܠܐ، ܐܝ ܕܝܪܘ ܠܐ ܬܝܘ ܕܒܕܒܘ ܒܣ، ܐܝ ܕܝܪܘ ܕܘ ܥܡܘ ܣܘܪܝܘܝܘ ܟܠܗ ܝܘ. ܐܕܝܪܐ ܟܠܗ ܣܬܐ ܥܝܢܝܢܐ. ܒܣ ܗܬܐ ܫܘܓܠܘ ܡܝܕܐ ܕܟܬܝܘ، ܟܠ ܕܝܪܘ ܕܟܬܝܘ ܩܪܘܬܘ ܠܝ ܩܪܝܬܝܘ، ܫܘܓܠܘ ܝܥܢܝ مجبور ܗܢܟ ܩܝܡܝ ܒܘ ܛܥܢܘ ܒܝ ܒܕܐܝܐ. ܒܣ ܐܕܝܪܐ ܐܝ ܕܝܪܐ ܝܕܢ ܘܐܕܝܪܐ ܟܠܗ ܣܬܐ ܕܘ ܥܡܝܕܢ ܣܘܪܝܘ ܟܠܗ ܝܢܐ. ܘܦܬܚܬܘ ܠܟܠ ܥܡܘ ܣܘܪܝܘܝܘ ܘܡܢ ܕܗܘܝܐ ܗܕܘܡܐ ܣܬܐ ܐܚܢܐ ܡܦܨܘܚܝܢܐ ܝܥܢܝ. ܫܦܝܪܘ، ܬܘܕܝ. ܬܘܕܝ ܓܠܒܐ ܠܟܠܝܟܘ. ܕܘܬܝܢܐ ܠܝ ܥܕܬܘ ܕܝܢ ܕܬܠܘ ܕܒܕܒܐ، ܡܝܢܐ ܩܕ ܒܕܠܟܘ ܒܘ ܚܝܬܚܘܬܘ ܕܝ ܕܝܪܘ، ܟܡܢܘ ܠܘ ܛܥܘܬܘ ܝܢ ܕܬܠܘ ܕܒܕܒܐ، ܐܘ ܠܘ؟ ܠܐ. ܡܢ ܟܒܥܘܬܘ ܕܡܚܟܘܬܘ ܥܠ ܝܢ ܕܬܠܘ، ܠܐ ܝܢܐ ܕܪܓܘ ܡܛܝ ܐܘ ܚܝܬܚܘܬܝܕܐ، ܐܝ ܡܢܘܪܐ ܟܡܝܠܘ، ܠܘ ܟܡܝܠܘ، ܦܩܘܕܘܢ، ܗܝܢܐ ܡܢܟܘ. ܣܗܕܘ ܟܘܝ ܬܡܘ. ܣܗܕܘ ܒܘ ܣܗܕܘ ܒܘܩܝܬܘ. ܟܘܡܬܝܩܢܝ ܡܢܘܪܐ، ܗܡ ܣܐ ܐܘܢܘ ܝܢܘ ܬܡܘ، ܐܝ ܩܘܒܘ ܐܘ ܢܘܩܘܫܘ ܕܡܝܢܐ ܠܟܡܝܢܐ ܡܢܘܪܐ، ܓܠܒܐ ܕܘܟܘܬܐ ܡܪܝܢ ܡܢܘܪܐ ܬܡܘ، ܝܩܝ ܟܡܬܠܐ ܡܪ ܢܘܩܘܫܘ. ܡܢ ܐܘܪܬܘ. ܐܘܪܬܘ. ܝܐ. ܘܢܘܩܘܫܘ ܕܝ ܥܕܬܘ، ܠܚܡܢ ܚܘܢܘܢܐ ܕܪܕܪܘܐ ܝܠܗ ܥܠ ܪܘܚܐ. ܥܘܡܪ ܒܝܬ. ܥܘܡܪܘܢܘ ܟܕܘܒܝܢܘ ܡܢ ܕܙܝܠܗ ܥܠ ܐܝ ܡܢܘܪܐ ܕܝ ܥܕܬܘܢܘ ܟܕܘܒܝܢܐ ܡܟܝܣܝ. ܬܘܕܝ ܝܠܗ ܘܐܠܗܐ ܡܣܥܕ ܠܗ ܘܡܫܟܪܝܢܐ ܠܗ. ܚܕ ܝܘܡܘ، ܚܕ ܝܘܡܘ ܡܕܠܝ ܠܝ وقت، ܪܘܚܢܘ ܒܝܪܕܘܬܝܕܝ ܘܡܫܘܠܝ ܬܒܝ ܒܢܐ ܚܘܢܘܢܝܕܝ، ܡܠܝ ܟܣܝܡܝܢܐ ܐܘ ܢܘܩܘܫܘ ܕܝ ܥܕܬܘ، ܘܡܕܡ ܠܘ ܓܘܡܝܪܢ ܗܘܠܐ ܘܚܝܪܝܕܐ ܟܡܣܡܢܘ ܠܗ. ܐܙܝܢܘ ܠܟܦܪܙܐ. ܒܥܕܬܟܘ ܕܟܦܪܙܐ ܡܪ ܝܘܚܢܢ ܝܘ ܕܠܠܥܠ ܟܘܡܢܘ ܕܝ مقبرة. ܚܬܘ ܣܝܡܘ ܙܠܡ ܡܠܗ ܟܣܡ ܠܝ ܚܕ ܬܡܘ ܟܦܠܘܚ ܙܘܚ ܚܝܪܬ ܠܗ. ܩܐ ܡܕܠܝ ܐܘ ܗܘܣܬܐ ܘܙܢ ܚܠܢ ܠܗ. ܫܦܝܪܘ ܝܘ، ܥܘܡܪ ܚܘܪ 300 ܕܝܠܗ. ܐܬܝܢܐ ܠܡܪ ܐܒܪܗܡ، ܐܬܝܢܐ ܠܢܚܠ ܬܪܝ ܚܠܢ، ܘܕܝ ܚܪܝܬܐ ܙܢ ܚܠܢ ܕܚܘܘ. ܕܚܘܘ ܣܬܐ ܒܝܘܡܢ̈ܐ ܟܐܝܘܐ. ܐܕܝ ܐܬܝܢܐ ܗܘܠܗ ܩܪܪܝܕܐ ܥܝܢܝ ܚܕ ܟܦܪܙܐ، ܐܠܘ ܐܘ ܢܩܫ ܕܚܘܘ ܡܕܠܢ، ܘܗܘܠܝ ܠܝ ܠܘܣܝܘܡܘ. ܝܥܢܝ ܐܘܢܘ ܡܣܡ ܠܝ، ܘܐܬܝܢܐ. ܒܬܪ ܡܕ ܐܬܝܢܐ، ܒܬܪ ܡܢܝ ܟܘܡܢܘ ܣܘܕܐ ܙܝܘܐ، ܘܝܐ حاضر ܬܡܐ، ܟܘܡܢܘ كامل ܘܐܝ ܕܪܒܐ ܗܘܐ. كامل، ܐܝ. ܐܚܬܘܢ ܢܩܘܫ. ܟܡܝܠܘ، ܗܘܝܘ ܓܠܒܐ ܫܦܝܪܬܘ. ܫܦܝܪܘ. ܢܥܡ. ܕܘܬܝܢܐ ܬܘܕܝ ܐܠܢܘ ܫܘܕ ܟܠܗ ܕܟܬܢܐ ܗܘܟܐ ܛܢܘܢܐ، ܕܟܬܢܐ ܗܘܟܐ ܓܝܪܢܝ، ܟܢܐ ܩܐ ܟܘܡܢܘ ܒܬܚܪܣܘܬܘ، ܡܘܪ ܐܦܪܝܡ ܐܘ ܡܠܦܘܢܘܪܐ ܒܘ ܕܐ ܣܘܪܝܘܝܐ ܟܘܡܪ، ܐܝܢܐ ܩܕ ܚܕ ܚܘܙܐ ܐܘ ܢܦܝܠܘ ܓܠܘܙܡ ܚܡܘܓܕܠܗ ܐܝܕܗ. ܐܗܐ ܥܐܕܘܬܘ، ܐܗܐ ܕܝܪܘܬܘ، ܐܘ ܥܡܘ ܣܘܪܝܘܝܐ ܠܝܟܘ ܕܙܐ ܡܩܡ ܕܡܥܡܪ ܠܗ ܒܝܬܘ، ܡܩܡ ܕܒܘܢܐ ܠܗ ܒܝܬܘ، ܡܥܡܪ ܠܗ ܥܕܬܘ ܐܘ ܕܝܪܘ. ܥܠܘܟܐ ܬܘܕܝ ܠܢܘ ܫܝ ܕܟܬܢܐ ܗܘܟܐ ܛܢܘܢܐ ܕܝ ܝܘܪܬܘܬܘ ܘܕܝ ܗܝܘܬܘ ܘܕܝ ܣܘܪܝܘܬܬܗ. ܟܡ ܩܕܡܢ ܚܘ ܐܗܐ ܬܘܕܝܘܬܐ ܕܝ. ܬܝܚܐ ܣܘܪܝܘܝܐ. ܬܘܕܝ. ܕܥܘܪܝܢܐ ܠܒܘܢܐ ܐܘ ܕܝܪܘܝܘ، ܕܝܪܘܝܘ ܝܘܚܢܐ ܐܚܘ، ܟܘܒܝܢܐ ܠܗ ܡܪܟܐ ܐܫܠܘ ܡܝܕܢ، ܥܡ ܢܫܩܘܬܝ ܕܝܘ، ܐܠܗܐ ܗܒܐ ܠܗ ܚܝܠܘ ܘܚܘܠܡܢܘ، ܘܐܠܗܐ ܣܡ ܐܕ ܕܝܪܐ ܕܛܘܪ ܥܒܕܝܢ، ܒܘܟܬܘ ܒܪܘܠܗ ܒܕܝܪܐ ܐܦܪܝܡ ܒܪ ܨܘܡ ܨܠܘܬܗ ܥܡܢ ܐܘ ܦܛܪܝܪܟܘ ܟܘܡܪ 96 ܕܝܪ̈ܐ ܟܬܘܐ ܒܛܘܪ ܥܒܕܝܢ، ܒܙܒܢܐ ܕܟܬܘܐ ܝܢܐ ܐܘ ܥܡܘ ܣܘܪܝܘܝܘ ܬܡܘ. ܐܘܥܕܘ ܦܐܫ ܠܢ ܬܠܬ ܐܪܒܥ ܕܝܪ̈ܐ، ܚܡܫ ܫܬ ܕܝܪ̈ܐ، ܓܠܘܙܡ ܗܘܝܢܢ ܡܘܪܘ، ܢܦܩܝܢܢ ܡܘܪܘ، ܘحتى ܐܫܪܘܓܐ ܘܩܢܕܝܠܬܐ ܕܠܛܘܦܢ. ܕܥܘܪܝܢܐ ܠܒܘܢܐ ܕܝܪܘܝܘ ܝܘܚܢܐ ܐܚܘ ܡܝܩܪܘ ܣܠܝܡܢ، ܐܝ ܥܠܬܘ ܕܘܬܗ ܡܛܝܝܕܐ، ܡܚܟܐ ܗܘܐ ܠܘܟ، ܩܛܥ ܗܘܐ ܠܝ ܐܝ ܡܠܬܘ. ܦܩܘܕ. ܐܘ ܕܝܪܘܝܘ ܗܘܟܐ ܗܘܝ، ܝܥܢܝ ܡܕܐ ܡܠܘܗܐ، ܝܥܢܝ ܕܐܬܝ ܐܘ ܕܝܪܘܝܘ ܒܝܘܡܢ̈ܐ ܓܠܬܡܘ ܘܚܙܐ ܠܝ ܕܝܪܘ ܘܢܐ ܟܝܟܘ ܒܠܒܗ. ܠܘ ܚܘܪܝ ܐܝܕܢ ܩܪܝ ܚܘܪܝ ܐܘܡܪ ܟܬܟܘ ܚܝܠܘ ܕܡܚܕܪܝܬܘ ܠܗ ܕܘܟܬܘ ܣܝܡܝܬܘ ܕܡܘܛܝܢܘܟܘ ܕܝܪܘܝܘ، والله نحن حاضر ܝܢܐ. ܘܫܓܝܠܝܢܐ معلوم ܥܡ ܡܚܘܪܘܢܐ ܟܠܗ، ܘܐܡܪܗ ܐܝܢܐ ܩܐ ܕܘܬܐ ܠܢ ܕܝܪܘܝܘ، ܐܚܢܐ حاضر ܝܢܐ ܠܟܠ ܡܕܐ ܕܣܝܡܢܐ ܕܝܪܘ. ܘܐܒܘܢܐ ܚܘܪܝ ܡܕܠܗ ܐܘ ܕܝܪܘܝܘ ܥܡܗ، ܘܐܙܝܗܢ ܣܘܚܐ ܣܝܕܢ ܛܘܪ ܥܒܕܝܢ، ܡܪܟܐ ܟܘܡܫܕܝܢܐ ܠܗ ܐܫܠܘ ܡܝܕܢ، ܬܘܕܝܘܬܘ ܓܠܒܐ ܟܘܒܝܢܐ ܠܗ ܠܘ ܣܝܕܢܐ ܡܝ بداية ܗܘܠ ܐܘܥܕܘ ܫܠܘ ܩܛܥ ܠܝ علاقة ܡܢܢ، ܘدوام ܠܝ ܥܡܝܢܝܘ ܟܘܡ ܥܘܠܢ. ܟܠ ܣܝܡܝܢܐ ܣܬܐ، ܟܠ ܣܝܡܝܢܐ ܡܕܐ ܐܠܗ ܒܩܡܝܬܘ ܫܘܪ ܐܒܗ ܘܐܚܢܐ ܓܢܘܟܐ ܟܘܒܘܕܝܢܐ. ܝܥܢܝ ܡܕܐ ܒܪܘܚܝܢܐ ܫܠܘ ܣܡܠܢ ܕܠܘ ܡܫܘܪܝܢܐ ܐܒܗ. ܘܟܘܡܫܟܪܝܢܐ ܠܗ ܓܠܒܐ ܣܬܐ ܟܠ ܕܠܙܡ ܝܢܐ ܕܘܬܗ ܚܘܝܪ ܠܦܠܢ ܐܘ ܠܫܘܪܘ ܐܘ ܡܕܐ ܕܟܫܝܢܐ ܒܕܝܪܘ ܟܘܬܗ. ܝܥܢܝ ܠܘ ܡܟܝܣܠܗ ܘܠܘ ܡܟܝܣܠ ܒܘ ܡܬܝܘ ܕܘܬܗ. ܘܒܬ ܬܠܓܐ ܒܫܪܘܪܘ ܓܠܒܐ ܟܘܪܐ ܐܙܢܘ ܐܝ ܪܕܝܘܬܬܗ ܥܨܝܘ ܒܘ ܬܠܓܘ ܒܘܢܘ ܘܐܬܐ ܚܘܝܪ ܗܘܐ. ܕܥܘܪܝܢܐ ܠܝܢܘ ܕܘ ܕܝܪܘܝܘ ܐܙܝܢ ܣܘܚܣܝܘ ܘܡܫܕܪܗ ܐܓܪܬܘ ܠܘ ܦܛܪܝܪܟܘ. ܫܒܩܘܢܐ، ܝܥܢܝ ܐܒܘܢܐ ܚܘܪܝܘ ܐܒܪܗܡ ܗܘܝ ܗܘܐ. ܐܘ ܪܫܘ ܕܘ ܡܕܐ ܩܪܝ ܚܘܪܝ ܐܒܘܢܐ ܚܘܪܝ ܐܒܪܗܝܡ ܗܝ ܗܘܝ ܥܠܬܘ. ܥܠܬܘ ܘܗܘܝ سبب ܘܐܙܠܗ ܣܘܚܣܝܘ ܘܟܬܘܒܗ ܐܓܪܬܘ ܠܘ ܦܛܪܝܪܟܘ ܘܕܥܝܪܘ ܐܝ ܐܓܪܬܘ ܐܘ ܚܘܪܝ ܠܘ ܢܦܩ ܡܩܪܝܬܘ، ܗܘ ܕܠܬܘ ܐܝ ܐܓܪܬܘ. ܦܝܢܐ ܫܢܬܘ ܗܘܐ ܗܬܐ؟ ܕ2011. ܒ2011 ܒܘ ܝܪܚܘ ܕ8 ܘܕ9 ܡܕܐ ܗܘܟܐ ܗܘܐ، ܐܡܪܠܗ ܟܠܢܐ ܩܐ ܐܘܢܘ ܣܡܠܝ وظيفة ܕܝ، ܘܡܘܥܕܘ ܘܠܐ ܚܠܦ ܘܕܝܪܘܝܬܟܘ ܟܠܐ، ܘܟܕܡܪܠܝ ܐܬܝ ܠܘ ܒܝܬܘ ܕܩܪܝܚܟܘ، ܦܐܫ ܒܩܪܝܬܘ ܡܕܐ ܡܕܐ، ܡܘ ܝܪܚܘ ܕ9 ܗܘܠ ܕܝܪܝ ܫܢܬܘ ܕܩܠܒܝܢܐ، ܕ3 ܗܘܠ ܕ5. ܦܐܫ ܬܡܘ ܒܘ ܒܝܬܘ، ܟܠ ܡܕܐ ܐܚܢܐ ܚܘܙܝܢܐ احتياجيܬܐ، ܡܘ ܟܠܐ، ܡܘ ܡܘܟܠܘ، ܡܘ ܬܘܒܝܠܘ ܬܡܛܝܘ، ܘܗܘܠ ܠܝܣܬܝ ܓܘܪܬܝܕܐ، ܝܥܢܝ ܠܘ ܟܝܘ ܗܢܝܠܢ، ܘܒܬܪ ܡܕ ܐܬܝ ܘܐܡܪܘ ܣܝܕܢܐ ܘܦܛܪܝܪܟܘ، ܐܝܕܝ ܒܕܝܠܢ ܒܘ ܚܝܬܘܬܘ ܕܝ ܕܝܪܘ، ܣܡܠܢ ܕܘܟܬܐ ܒܩܡܝܬܘ ܡܥܕܠܘܠܢ، ܘ25 ܒܘ ܝܪܚܘ ܕ5 ܡܒܝܠܢ ܠܝ ܕܝܪܘ. ܫܦܝܪܘ ܬܘܕܝ. ܒܢܝܘܢܐ ܟܘܕܡܠܢ ܟܠ ܟܡܐ ܝܪܚܐ ܟܘܝܐ ܫܘܚܠܘܦܐ ܒܢܝܘܢܐ ܚܕܬܐ، ܕܡܝܢܐ ܟܘܕ ܐܝ ܕܝܪܘ ܕܡܘܪ ܓܒܪܝܐܝܠ، ܐܝܢ ܕܐܬܠܘ ܕܚܚ، ܘܣܬܪ ܘܓܝܪ ܕܝܪ̈ܐ، ܐܝܢܐ ܩܕ ܕܘܬܗ ܣܘܥܘܪܐ، ܐܘ ܟܝܬ ܢܘܫܐ tourist ܢܘܟܪ̈ܘܝܐ، ܕܘܬܢ ܣܘܥܘܪܐ ܘܕܒܥܝ ܕܝܪܝ ܦܝܫܝ ܒܝ ܕܝܪ̈ܬܐ، ܟܝܬܘ ܦܣܘܣܘ، ܟܝܬܘ ܕܘܟܬܘ؟ ܟܘܡܢܘ ܚܪܘ ܐܝܕܢ ܐܘ ܣܘܕܘ ܕܐܬܝ ܡܬܡܘ ܝܟܒܠ ܕܘ ܒܝܢܐ ܠܘ ܣܘܕܘ ܐܝ ܡܠܬܘ ܫܠܘܡ ܫܓܠ ܫܡܥܝܢܐ ܩܘܠܗ. عليكم ܫܠܘܡܘ. ܫܝܢܘ. ܒܪܟ ܡܘܪܐ ܐܒܘܢܐ ܕܝܪܘܝܘ. ܒܕܝܠܢ ܒܩܡܝܬܘ ܣܡܠܢ ܕܘܟܬܐ ܕܘ ܕܝܪܘܝܘ، ܡܠܐ ܠܘ ܣܠܝܡܢ. ܒܬܪ ܐܙܢ ܗܝ ܒܗܢ، ܡܘܙܕܠܢ ܐܝ ܕܘܟܬܘ ܣܡܠܢ ܬܪܬܝ ܐܘܕܢ̈ܐ ܕܚܪ̈ܢܐ ܠܐ ضيفܐ. ܐܢܝ ܕܘܟܬܐ ܢܥܝܡܐ ܝܢܐ، ܝܥܢܝ، ܐܕܝܘ ܣܡܠܢ، ܘܒܬܪ ܒܕܐܠܢ ܒܓܘ ܕܝ ܥܕܬܐ. ܘܐܕܝܘ ܕܘܟܬܐ ܢܘܫ̈ܐ ܕܘܬܐ ضيفة، ܕܡܝܢܐ ܢܘܟܪ̈ܝܐ ܡܕܐ، ܟܦܐ ܦܝܫܝ ܒܕܝܪܐ. ܝܥܢܝ ܕܘܟܬܐ. ܕܘܬܐ عائلة ܕܡܕܘܢܐ ܠܝܬ ܕܘܟܬܐ، ܝܥܢܝ، ܕܘܬܐ ܢܘܫ̈ܐ ܢܘܟܪ̈ܝܐ ܠܝܬ، ܝܥܢܝ، ܕܘܬܐ ܢܘܫ̈ܐ ܐܘܩܬ ܦܝܫܝ ܒܩܪܝܬܐ، ܩܪܘܬܐ ܝܩܪܝܬܐ ܠܝ ܕܝܪܐ ܓܠܒܐ، ܡܚܐ ܕܘܬܐ ܟܐ ܒܦܘܫ ܒܩܪܝܬܐ. ܝܐ، ܬܘܕܝ ܡܝܩܪܐ ܣܘܕܘ. ܕܥܪܝܢܐ ܠܝ ܕܝܪܐ ܕܡܪܝ ܝܥܩܘܒ ܕܩܪܢܐ ܐܘ ܡܪܝ ܝܥܩܘܒ ܕܣܪܘܓ. ܐܝ ܕܝܪܬܐ ܟܕܡܠܢ ܒܡܠܬܐ ܒܩܡܝܬܐ، ܕܟܬܒܐ ܕܘܟܬܐ ܕܐ ܕܝܪܐ ܐܘ ܕܐ ܟܬܘܒܐ. ܘܟܫܘܦܚ ܒܟܬܘܒܐ ܕܐܢܐ ܒܘܬܝܕܢ ܐܘ ܡܝܕܢܐ، ܐܝ ܕܝܪܬܐ ܗܘܠܝ ܫܬܐ ܕܘ ܣܝܦܐ، ܟܡܬܝܩܢܐ ܠܐ ܦܐܫ ܐܘܟܠܝܬܐ. ܠܐ ܦܐܫ ܐܘܟܠܝܬܐ، ܗܘܠܝ ܫܬܐ ܕܘ ܣܝܦܐ. ܡܢ ܟܦܟܘ ܡܚܟܘܬܐ ܕܡܝܢܐ ܡܕ 70 ܐܘ ܡܕ 80، 90 ܫܢ̈ܐ ܚܪ̈ܘܐ، ܡܢ ܥܝܫܐ ܒܕܝܪܬܐ ܒܬܪ ܡܕ ܕܝܪ̈ܘܐ، ܐܘ ܐܕ ܕܝܪ̈ܘܐ ܚܪ̈ܘܐ ܕܥܝܫܝ ܐܝܒܐ، ܟܝܬܘ ܒܘܟܬܘܒܐ ܕܡܪܝ ܡܠܟܐ، ܐܘܩܠܙܡܐ ܕܝ ܕܝܪܝܕܐ، ܟܐܡܪ ܒܢ 1895 ܟܬܒܐ ܬܪܝ ܕܝܪ̈ܘܐ ܐܝܒܐ، ܘܗܢܐ ܣܒ̈ܐ ܟܡܚܟܢ ܟܡܝ ܙܕ ܟܬܒܐ ܒܬܪ ܡܘ ܣܝܦܐ، ܡܝܩܪܐ ܠܚܕܘ ܦܩܘܕ. ܗܝ ܕܘܬܝܢܐ ܥܠ ܐܝ ܕܝܪܐ، ܥܠ ܐܕ ܕܝܪ̈ܘܐ ܕܥܝܫܐ ܐܝܒܐ، ܠܓܘܪܢ ܕܘܟܬܐ ܘܓܢܘ ܟܬܝܒܐ ܐܝܒܐ، ܒܢ 1895 ܟܬܒܐ ܬܪܝ ܕܝܪ̈ܘܐ، ܕܝܪܐ ܝܫܥ ܘܕܝܪܐ ܨܘܡܐ. ܘܒܬܪ ܡܝܘ، ܐܚܢܐ ܗܢܝ، ܐܕ ܕܝܪ̈ܘܐ ܕܐܚܢܐ ܕܡܫܝܠܢ ܡܣܘ ܒܝܕܢ ܕܚܕ ܡܚܟܐ ܠܗ ܠܚܪܢܐ. ܒܬܪ ܡܢܗ ܟܬܒܐ ܡܪܗ ܗܘܠ ܬܫܥܐ ܕܝܪ̈ܘܐ ܚܙܠܗ ܐܝܒܐ. ܒܣ ܐܢ ܫܡܘܢܐ ܗܢܝ ܕܒܬܪ ܡܘ ܣܝܦܐ، ܐܢ ܫܡܘܢܬܐ ܟܬܒܐ ܕܝܪܘܝܐ ܐܦܪܝܡ، ܕܝܪܘܝܐ ܫܒܘ، ܕܝܪܘܝܐ ܨܠܝܒܐ، ܘܕܝܪܘܝܐ ܓܒܪܝܐ. ܗܢܝ، ܝܥܢܝ ܡܚܟܠܗ ܗܢܝ ܐܢ ܫܡܘܢܬܐ ܕܡܚܟܠܗ ܠܢ، ܒܣ ܡܪܗ ܗܘܠ ܬܫܥܐ ܚܙܐ ܠܢ ܐܝܒܐ ܒܕܝܪܬܐ. ܗܢܝ ܟܡܬܝܩܢܐ ܡܘ ܛܘܪܐ ܕܐܙܠܐ ܡܩܪܝܘܬܐ ܛܘܪ ܥܒܕܝܢ. ܟܬܒܐ ܚܡܢܐ ܡܕܝܘܝܐ ܡܚܟܠܗ ܘܚܪܢܣܬ، ܝܥܢܝ ܠܐ ܟܕܥܝܢܐ ܬܡܐ، ܒܣ ܚܡܢܐ ܡܕܝܘܝܐ ܗܘܐ، ܗܢܝ ܦܝܫܝ ܗܘܐ ܒܕܝܪܐ. ܘܒܬܪ ܡܢܝ ܐܝ ܕܝܪܐ ܒܬܪ ܚܠܝܐ ܒܡܕܐ، ܚܠܝܐ ܐܝ ܕܝܪܐ. ܐܠܐ ܐܝ ܕܝܪܐ ܘܥܡܐ ܕܩܪܝܬܐ ܚܝܪܝ ܗܘܐ ܠܗ. ܟܬܒܐ ܠܗ ܣܥܘܪ ܠܝ ܕܝܪܐ، ܒܩܡܝܬܐ ܟܡܬܝܩܢܐ ܚܣܝܐ ܕܘ ܥܡܘ ܝܥܩܘܒ ܐܠܡܐܘܐ، ܒܬܪ ܡܢܗ ܚܢܐ ܐܩܡܢ، ܗܢܝ ܠܓܘܪܢ ܕܝ ܡܘܕܥܘܢܬܐ ܕܟܬܠܢ، ܘܒܬܪ ܡܢܝ ܡܚܣܝܐ ܕܘ ܥܡܘ ܣܛܝܦܘ ܐܠܡܐ، ܚܐ ܒܘ ܝܪܚܐ ܕ8 ܒܢ 1966، ܥܒܪ ܠܝ ܕܝܪܐ، ܗܝ ܝܩܪܬܐ ܝܕܝ ܥܝܕܐ ܝܕܝ، ܥܒܪ ܝܬܝ ܒܕܝܪܐ. ܦܝܫܝ ܒܕܝܪܐ ܗܘܠܢ 1979، حتى 4 ܒܘ ܝܪܚܐ ܕ12 ܕ79، ܗܬܐ ܐܘܢܘ ܐܙܝ ܝܘܡܐ ܠܓܒܐ ܠܗܘܠܢܕܐ، ܡܚܟܐ ܠܗ ܠܝ ܬܫܥܝܬܐ ܕܟܠܐ ܟܬܘܬܐ ܓܒܝ، ܝܥܢܝ ܡܢ ܗܘܝ ܡܕܘܢܐ، ܝܥܢܝ ܐܥܡܣܬܐ ܒܕܝܪܐ، ܝܥܢܝ ܟܡܢ ܕܡܝܢܢܐ. ܐܝܢܐ ܩܝܘ، 4 ܒܘ ܝܪܚܐ ܕ12 ܕܢ 1979، ܥܨܪܝܐ ܣܥܐ ܒܢ 4، ܐܬܝ ܠܗ، ܐܬܝ ܐܪܒܥܐ ܓܒܪ̈ܐ ܢܘܟܪ̈ܝܐ، ܙܠܡ̈ܐ ܢܘܟܪ̈ܝܐ. ܓܢܘܒ̈ܐ. ܓܢܘܒ̈ܐ، ܬܠܘܬܐ ܒܣܠܚ ܘܚܕ ܠܐ ܣܠܚ ܗܘܐ. ܥܒܝܪܝ ܣܡܢ ܚܫܡܬܐ ܒܟܝܦ ܘܥܫܩ، ܝܥܢܝ ܠܓܘܪܢ ܡܚܟܐ ܠܗ. ܐܝ ܣܥܐ ܗܘܝܐ ܚܕܪ 8، ܠܚܡܢܐ ܡܠܐ، ܚܙܝ ܠܗ ܪܒܐ ܠܟܘܬܐ ܡܛܪܐ، ܐܝ ܕܪܒܘܝ ܗܘܐ، ܝܥܢܝ ܒܘ ܫܟܠܢܐ ܡܚܟܐ ܠܗ ܠܝ، ܠܓܘܪܢ ܡܚܟܐ ܠܗ ܟܠܐ ܟܬܘܬܐ. ܬܘܕܝ. ܩܐܡ ܡܠܐ ܒܣܝܡܐ ܠܟܘܬܐ ܡܛܪܐ، ܒܬܪ ܡܪܗ، ܟܠܙܡܐ ܒܬܠܢ ܘܡܝܕܐ ܕܟܝܬܘ، ܝܥܢܝ ܟܬܠܘܟܘ ܟܠܬ، ܟܬܠܘܟܘ ܠ100,000 ܟܠܙܡܐ ܒܬܠܢ. 100,000 ܛܠܒܐ ܡܢܝ، ܐܡܪܘܢ ܟܠܬ ܠܝܬ، ܡܝܕ ܠܐ ܒܝܬܘܢ ܩܛܝܢܐ ܕܝܟܘ. ܘܟܠܐ ܕܝ ܕܝܪܐ. ܟܠܐ ܕܝ ܕܝܪܐ ܗܘܠܢܝ، ܐܘܡܪ ܠܝܬ ܩܛܠܘ ܠܝ ܠܝܬ ܟܠܐ. ܥܒܝܪܝ، ܐܕܝܘ ܟܬܒܐ ܠܗ ܩܦܘܬܐ ܕܝܕܗ، ܘܟܟܬܐ ܕܝܕܗ، ܘܐܝܟܦܬܐ ܕܝܕܗ، ܘܪܕܝܘ، ܡܝܕܢܗ ܥܒܝܪܝ ܠܓܘܐ ܕܝ ܥܕܬܢ، ܩܐ ܕܝ ܕܝܪܐ، ܡܕܗ حتى ܠܘ ܟܘܣܐ ܘܠܝ ܨܝܢܝܐ. ܡܝܕܢܗ، ܐܬ ܡܪܗ ܐܠܗ ܡܓܒܘܪ ܕܘ ܒܬܠܢ، ܠܐ ܒܬܠܢ ܩܘܡ ܩܛܠܘ ܠܝ ܠܝܬ ܗܢܝܢܐ. ܟܪܝܟܝ ܒܘ ܟܟܬܐ ܕܝܕܗ ܚܙܠܗ ܠܓܘܪܢ ܕܡܠܐ ܠܝ 20,000 ܬܘܪܟܝ ܕܘ ܘܩܬܐ، ܗܢܐ ܟܣܬܝ ܗܘܐ ܠܢ ܡܢ ܐܠܡܢܝܐ، ܠܫܢ ܠܝ احتياج ܕܝܕܗ ܠܙܡ ܗܘܐ ܠܢ. ܡܝܕܢܗ ܘحتى ܡܨܪܢܗ ܐܬܪܗ ܘܡܝ ܕܘܪܝܬܘ ܗܘܪ ܕܡܝܬܘ ܠܢܘܫܐ ܣܬܝܟ ܩܛܠܝܢܟܘ. ܡܩܛܥܐ ܘܐܙܝܗܢ ܘܒܬܪ ܟܘܡܪ ܠܝ ܠܝ ܕܐܕܐ ܒܣ ܐܠܐ ܫܪܐ ܠܗ ܐܝܕܘܬܐ ܐܝ ܡܨܪܢܐ، ܫܪܐ ܠܗ ܐܝܕܘܬܐ ܡܩܡ ܢܫ، ܐܝܕܐ ܕܪܘܚܐ ܘܒܬܪ ܫܪܐ ܠܗ ܐܝܕܘܬܐ ܐܣܬܐ. ܘܦܐܫ ܘܠܠܝܐ ܕܝܘ ܠܕܐܬܢ ܐܪܘܥܝ ܐܡܪܐ ܠܗ ܡܢ ܗܘܝ ܡܫܠܚܐ ܠܢ، ܒܘܫ ܟܠܢܘ. ܘحتى ܐܢ ܐܪܒܥܘ ܫܩܣܢܝ ܐܣܬܐ، ܡܝܕܐ ܕܝܪܘ ܕܟܬܐ ܕܝܪܘ ܦܕ، ܢܘܫܐ ܠܐ ܩܕܪܐ ܕܡܘ ܕܡܐ ܕܡܢܐ، ܐܢ ܐܪܒܥܘ ܩܛܝܠܝ ܝܥܢܝ. ܚܕ ܡܢܗ ܠܐ ܦܐܫ ܒܬܪ ܒܚܝܐ، ܝܥܢܝ ܩܛܝܠܝ ܐܢ ܐܪܒܥܘ ܫܩܣܢܝ، ܘܗܝܕܝ ܐܝ ܕܝܪܘ ܡܝ ܘܩܬܐ ܘܐܬܝ ܗܝ ܢܩܝܐ ܕܝ ܠܐ ܩܪܝܬܘ، ܡܩܪܝܬܘ ܗܝܕܝ ܐܬܝ ܠܗܘܠܢܕܐ ܘܐܝ ܕܝܪܘ ܚܠܝ. ܒܘܫ ܟܠܢ. ܡܢ ܗܘܝ ܡܟܬܘܒܐ، ܡܦܢܩܝܘܬܘ، ܡܚܘܣܘܝܐ، ܡܡܓܠܝܢܐ ܕܝ ܕܝܪܘ، ܡܟܬܘܒܐ ܕܝ ܕܝܪܘ، ܠܬܟܘ ܡܘܕܥܘܢܘܬܘ. ܟܬܘܒܐ ܒܝ ܕܝܪܘ ܠܬܘܐ ܝܠܗ، ܝܥܢܝ ܡܕ ܟܬܘܒܐ ܝܢܐ ܟܐܚܬܓܐ ܓܘܪܢ ܟܬܘܐ ܕܘܟܬܘ ܕܟܬܘܒܐ، ܟܬܘܒܐ ܡܕܝ ܕܝܪܘ ܠܐ ܦܐܫ. ܐܝܕܐ ܐܘ ܡܕܘ ܐܣܬܐ ܟܘ ܡܬܝܩܢܘ ܠܘ ܚܘܪܝ ܡܛܠ ܠܝ ܩܪܝܬܘ، ܝܥܢܝ ܠܝ ܢܕܬܠܘ. ܠܝ ܢܕܬܠܘ. ܟܘܬܒܘܠܝ ܐܝܢܐ ܩܕ ܙܘܝܢܐ ܗܫ ܨܠܘܬܐ ܥܡܢ ܐܒܘܢ ܚܘܪܝ ܡܠܟܐ، ܘܒܠܝܢܐ ܟܬܘܒܐ ܡܩܪܝܬܘ. ܡܩܪܝܬܘ ܒܠܝܢܐ ܚܘܣܘܝܐ، ܦܢܩܝܬܘ. ܐܝܢܐ ܩܐ ܕܐ ܟܠ ܬܪܝ ܝܪ̈ܚܐ ܡܕ ܙܘܝܢܐ ܡܨܠܝܘܝܢܐ ܟܘܡܢܘ ܬܡܐ ܒܝ ܕܝܪܘ. ܒܘ ܫܗܪܘ ܕܘ ܩܕܝܫܘ. ܠܐ ܒܘ ܫܗܪܘ، ܐܘ ܡܪܐ ܙܢ ܠܝ ܕܝܪܘ ܡܨܠܝܢܐ ܢܩܐ ܟܠܙܡ ܣܡܝܢܐ ܨܠܘܬܐ ܗܘܝܒܐ، ܝܥܢܝ ܗܘܝܒܐ ܢܩܘܬܐ ܛܘܥܢܝܘܝܢܐ ܟܬܘܒܐ، ܟܘܬܒܘܠܝ ܐܚܢܢ ܢܥܝܡܘܝܢܐ، ܛܘܥܢܝܘܝܢܐ ܟܬܘܒܐ. ܐܝ ܕܝܪܘ ܟܡܐ ܚܘܠܘ ܓܘܪܢ ܦܐܫܘ ܙܒܢܘ، ܐܬܝ ܣܝܦܐ ܘܩܛܠܐ ܥܠ ܕܟܘܬܢܟ ܐܟܬܘܒܐ ܡܬܢܗܒܝܘܐ، ܡܬܘܩܕܝܘܐ. ܡܘܩܕܝܘܐ. ܚܕܐ ܕܘܟܘܐ ܕܚܪܢܐ، ܠܘ ܓܘܪܢ ܚܘܬ ܟܘܡܐ ܕܟܬܘܐ ܕܘܟܬܘ، ܟܬܝܘ ܐܛܘ ܕܝ ܕܘܝܢܐ. ܟܬܝܘ ܡܘܩܕܢܐ ܐܘ ܓܢܝܒܢܐ. ܒܠܢܐ ܕܘܟܘܬܐ، ܠܬܘܐ ܝܠܗ ܟܬܘܒܐ. ܟܬܠܐ ܕܝܠܘܝܘܬܘ ܓܠܒܐ ܠܝ ܕܝܪܬܐ ܕܡܘܪ ܝܥܩܘܒ ܦܕܠ ܗܘܐ ܡܬܝܩܢܘ ܢܘܫܐ ܠܐ ܡܓܪܐ ܗܘܐ ܥܢܘܐ ܡܘܕ ܡܟܪܡܐ ܐܘ ܡܣܬܐ، ܗܘܚܐ ܬܕܡܪܘܬܘ ܡܕܐ ܕܝܠܘܝܘܬܘ ܠܝ ܕܝܪܘ، ܡܬܝܩܢܘ ܢܩܡ ܡܚܟܠܗ ܡܝ ܐܘ ܩܛܥܘ ܕܚܕ ܐܪܟܚܘܝܘ ܐܘ ܣܘܠܝܕܐ ܡܘܝܬܘܐ، ܡܛܝ ܠܕܝܪܘ، ܠܚܘܪܝ ܡܠܟܐ، ܡܠܐ ܬܪܝ ܥܙܘ ܗܪܟܐ ܘܡܕܥܪ، ܗܘܚܐ ܡܕܐ. ܝܐ ܗܬܐ، ܟܬܘܐ ܝܠܗ ܗܘܚܐ ܐܝ ܕܝܪܬܐ ܠܘܗܢ، ܕܘ ܬܘ ܒܠܚܘܕܐ. ܟܬܘܐ ܐܝ ܥܕܬܐ ܥܡܘ ܥܡܝܕܢ ܛܘܪܘ ܕܝܙܠܘ حتى ܟܕܘܡܢܘ. ܐܝܢܐ ܩܕ ܡܘܝܬܘ ܣܘܠ، ܢܩܘܬܐ ܛܘܦܝܘܐ ܟܘ ܒܘ ܣܘܠ. ܡܒܠܝܘܢܐ ܠܝ ܕܝܪܘ، ܐܝ ܥܙܘ ܩܡܝܬܘ، ܐܘ ܐܝ ܥܘܢܘ ܩܡܝܬܘ، ܐܘ ܡܢ ܕܗܘܝܘܐ، ܡܘ ܣܘܠܝܕܐ ܕܙܘܐ ܚܝܦܐ ܕܡܛܝܘܐ ܠܝ ܕܝܪܘ، ܢܘܚܪܘ ܝܠܗ ܬܡܘ، ܣܡܘ ܝܠܗ ܚܕܘ ܩܘܪܒܢܘ، ܘܐܘܒܝܠܘ ܡܘܟܠܝܕܐ ܦܘܠܓܘ ܝܠܗ ܥܠ ܢܘܫܐ ܕܗܘܝܐ ܒܬ ܟܘܬܢܟ، ܘܢܘܚܘ ܝܠܗ ܠܘ ܣܘܠܬܐ. ܗܬܐ ܠܬܝܘ ܡܕܐ ܠܘ ܚܒܪܘ ܕܚܢܟܐ، ܠܘ ܚܠܡܘ ܡܕܐ ܗܬܐ ܟܡܚܟܢ ܟܠܗ. ܘܐܘܢܘ ܗܘ ܕܟܘܡܬ ܐܚܘ ܫܫܡܙܝܘ، ܟܘܡܝܢܢ ܫܠܘܡܐ ܡܪܟܐ، ܚܙܝܠܝ ܒܫܪܘܪܘ ܟܠ ܫܐ ܟܙܢ ܟܡܚܟܐ حركات، ܝܥܢܝ ܕܗܘܝܐ ܥܡܗ. ܟܘܡܪܘܢܐ ܡܘܒܝܠܘ ܣܘܠܝܕܐ ܡܘܝܬܘܐ، ܨܠܘܬܐ ܥܡܢ ܐܒܘܢܐ ܚܘܪܝ ܡܠܟܐ ܡܠܐ. ܐܝܟܘ ܟܡܐ ܬܥܒܬ ܐܘ ܣܘܠܢ ܟܠܗ ܕܙܚܘ ܠܬܡܐ ܕܬܪܝ ܥܙܘ ܗܪܟܐ ܘܙܘܠܘܟ ܢܘܚ ܠܗ ܐܘܡܪ ܒܫܪܘܪܘ، ܗܘܠܝ ܠܗ ܥܙܘ، ܘܥܙܘ ܡܕܝܕܝ ܠܘ ܦܐܫ ܠܘ ܓܪܝ ܠܗ ܬܡܐ. ܐܘܡܪ ܡܘܝܬܘܐ ܟܠ ܝܘܡ ܩܡܝܢܘ كلمات. ܐܘܡܪ ܡܘ ܡܝܟܐ ܠܝ ܟܗܝܘܐ ܙܘܠܘ، ܣܘܠ ܕܝܕܢ ܠܐ ܡܛܝ ܠܗ ܙܪܪ. ܝܐ، ܫܪܘܠܘ، ܫܘܒܚܘ ܠܐܠܗܐ ܗܝ ܬܕܡܪܘܬܘ ܒܘܫ ܟܠܢܐ ܒܘ ܕܡܝܢܘ ܒܓܠܒܐ ܡܥܝܕܘܬܘ ܡܕܝܪܝܕܢ ܗܘܢ، ܟܘܦܘܫ ܥܠܝ ܗܝܡܢܘܬܘ، ܥܠܝ قناعة ܕܘ ܥܡܘ. ܒܬܪ ܡܝܘ ܕܥܪܝܢܐ ܕܝܣܐ ܠܝ ܕܝܪܘ، ܓܡܬܝܩܢܘ ܟܬܠܐ ܐܪܥܘܬܘ ܘܟܪܡܐ، ܗܢܝ ܟܘ ܢܦܠܝ ܟܘ ܡܬܝܩܢܘ ܥܠܘ، ܗܢܘ ܥܠܘ ܬܦܘ ܕܝܩܪܝܬܘ ܕܒܕܒܐ، ܡܬܝܩܢܘ ܡܩܝܕܢܟܘ ܕܠܘܝܢܘ ܫܫ، ܐܘܟܝ، ܫܦܝܪܘ، ܥܠܘ ܚܘܕܪܘ. ܥܠܘ ܚܘܕܪܘ ܐܝ ܕܪܒܘܝܘ ܐܕܝܘܡܐ ܐܝ ܐܣܝܪܘܬܬܟܘ ܕܘ ܚܘܕܪܢܘ ܕܒܕܒܐ، ܥܡ ܐܒܘܢܐ ܕܝܪܘܝܘ ܚܢܐ ܐܚܘ. ܐܝ ܐܣܝܪܘܬܬܟܘ ܐܕܝܘܡܐ ܐܝ ܕܪܒܘܝܘ ܥܡܗ؟ ܡܙܘܠ ܚܪܝ. ܝܐ، ܐܕܘ ܐܝ ܐܣܝܪܘܬܬܢ ܥܡ ܕܝܪܘܝܘ ܚܢܐ ܐܚܘ، ܐܚܬܝܓܝ ܘܡܕܐ ܕܟܬܠܐ، ܕܟܬܠܢ ܝܩܪܝܬܘ ܠܐ ܟܘܛܘܝܢܐ ܠܗ ܐܟܠܝܬܘ، ܘܡܕܐ ܕܟܘܠܘܙܡ ܠܗ ܒܣ ܝܪܘܚ ܥܕܘ ܟܘܦܘܫ ܒܝ ܕܝܪܘ، ܟܬܠܢ ܥܕܘ دوام ܠܝ ܒܘ ܩܝܛܘ ܟܘܝܘ ܙܛܢ ܟܘܝܘ ܡܠܝܬܘ، ܠܝܪܚܘ ܕ11، ܘܒܬܪ ܘܚܕ ܟܘܦܘܫ ܬܡܘ، ܘܡܕܐ ܕܟܘܠܘܙܡ ܠܗ ܐܚܬܝܓܝ ܕܗ ܟܘ ܡܥܘܢܝ ܠܗ ܘܟܘ ܣܝܡܝ ܠܗ. ܘܒܘܫ ܟܠܢܐ. ܒܣ ܟܘ ܒܥܢܘ ܕܘܡܢܘ ܡܕܐ ܗܪܟܐ ܕܢܙܪ ܥܠ، ܥܠܝ ܕܝܪܘ، ܝܘܕܐ ܗܘ ܓܕܬܝܘ، ܐܝܡܐ ܥܡܝܪܘ، ܥܠܘ، ܝܥܢܝ، ܟܬܠܝ ܫܘܠܢܘ، ܟܬܠܘܟ ܝܘ ܒܬܪ، ܝܘܕܐ ܡܝܢܐ ܠܐ. ܠܐ، ܦܩܘܕ، ܟܝܒܘܟ، ܗܝ ܦܬܚ ܠܘܟ ܐܝܣܦܘܬܐ. ܠܘܙܡ ܒܕܝܐ. ܕܝ ܕܝܪܬܐ، ܗܝ ܐܝܫܬܘ ܕܥܡܝܪܘ ܠܐ ܡܝܪܘ ܠܢ ܡܬܝܩܢܘ. ܒܘܟܬܘܐ ܡܚܒܢܘܬܐ ܕܛܘܪ ܥܒܕܝܢ. 1773 ܥܡܝܪܘ ܥܠ ܐܝܕܘܬܐ ܕܕܝܪܘܝܘ ܩܘܪܝܩܘܣ. ܟܬܒܐ ܟܬܘܒܐ ܘܡܚܟܐ ܥܠ ܐܣܬܐ، ܝܥܢܝ، ܘܒܪܘ ܕܐܒܘ ܐܠܦܪܓ، ܐܫܡܗ ܐܘܟܐ ܐܣܬܐ، ܙܝܦܘܝܐ. ܙܝܦܘܝܐ. ܝܥܢܝ، ܐܝ ܕܝܪ̈ܬܐ ܥܠ ܐܝܕܗ ܒܢܝܘ. ܐܢܐ ܩܡܝܗ ܩܡ ܥܬܩܬܘ ܠܐ ܟܘܕ ܥܝܢܐ ܗܝܘ. ܝܥܢܝ، ܐܝ ܕܝܪܐ ܡܘ ܘܟܬܐ ܗܘܐ ܥܡܝܪ. ܝܥܢܝ، ܓܝܕܐ ܗܢܘ ܡܕܐ ܪܣܡܝܐ. 830 ܫܢ̈ܐ. 830 ܫܢ̈ܐ ܕܟܬܝܘ ܥܡܪܬ ܐܝ ܕܝܪܐ. ܐܝ ܕܝܪܐ ܕܡܪܝ ܝܥܩܘܒ. ܒܣ ܢܘܫܘ ܒܫܡܐ ܕܝ ܕܝܪܐ ܕܡܪܝ ܝܥܩܘܒ ܕܣܪܘܓ ܠܘܓܕܥܠܐ. ܓܠܒܐ ܡܘ ܥܡܐ ܐܢܐ ܒܘܬ ܪܥܝ ܠܐ ܫܡܥܢܘ ܫܡܐ ܕܝ ܕܝܪ̈ܬܐ. ܡܪܝ ܐܘܓܝܢ ܝܕܝܥܘ ܡܫܡܗܘ ܗܘܐ. ܐܝ ܕܝܪ̈ܬܐ ܓܠܒܐ ܡܘ ܥܡܐ ܠܐ ܟܘܕܥܝ ܠܗ ܒܫܡܐ ܕܡܪܝ ܝܥܩܘܒ ܕܩܪܢܐ ܐܘ ܒܫܡܐ ܕܡܪܝ ܝܥܩܘܒ ܕܣܪܘܓ. ܡܠܦܢܘ ܡܪܝ ܐܘܓܝܢ ܘܫܘܠܢܘ. ܐܝ ܕܝܪܐ ܕܡܪܝ ܐܘܓܝܢ ܝܕܥܬܐ ܗܘܐ ܓܠܒܐ ܡܕܘܪܐ ܩܡܝܐ ܝܕܥܬܐ ܗܘܐ ܥܠ ܕܟܬܒܐ ܠܗ ܠܡܪܝ ܐܘܓܝܢ 72 ܬܠܡܝ̈ܕܐ. ܗܘܝܐ ܗܘܐ ܗܝܐ ܟܝ ܒܚܕܘܡܐ ܕܣܒܒ ܐܘ ܥܡܐ ܕܛܘܪ ܥܒܕܝܢ ܟܠܗ ܕܗܘܐ ܡܫܝܚܝܐ. ܠܐ ܬܠܡܝ̈ܕܐ، ܡܕܥܪܐ ܐܘ ܥܡܐ ܕܘ ܛܘܪܐ ܟܠܗ ܠܗܝܡܢܘܬܐ ܡܫܝܚܝܬܐ. ܡܘܟܐ ܒܠܟܐ ܝܕܥܬܐ ܗܘܐ ܘܟܬܒܐ ܠܝ ܕܝܠܘܝܬܬ̈ܐ ܘܐ ܬܠܡܝ̈ܕܐ ܕܡܪܝ ܐܘܓܝܢ ܣܝ ܬܫܥܝܬܐ ܦܪܝܫܬܐ. ܣܝܡܝ ܗܘܐ ܡܕܘܢܐ ܬܕܡܪܬܐ ܓܠܒܐ ܘܡܥܘܢܝ ܗܘܐ ܐܢ ܢܘܫ̈ܐ ܕܕܪܒܘܢܐ ܘܒܘ ܟܘܠܐ ܘܒܘ ܚܡܐ ܡܒܠܝܘܢܐ ܡܝ ܘܡܘܟܠܘܢܐ، ܡܘܟܐ ܒܠܟܐ ܝܕܥܬܐ ܗܘܐ. ܐܝ ܕܝܪܐ ܕܡܪܝ ܝܥܩܘܒ ܕܩܪܢܐ ܕܘܟܬܐ ܡܝܠܬܐ ܠܐ ܬܘܐ ܥܠܘ ܕܪܒܐ. ܠܐ. ܕܪܒܐ ܠܝܬ ܥܠܗ. ܡܘܟܐ ܒܠܟܐ ܐܘ ܥܡܐ ܠܐ ܝܕܥ ܗܘܐ ܠܗ ܓܠܒܐ، ܐܠܐ ܐܝܢܐ ܕܗܘܐ ܠܗ ܣܢܝܩܘܬܐ ܚܕ ܟܬܒܐ ܡܕܘܢܐ ܒܠܟܐ ܝܕܥܝ ܗܘܐ ܠܗ ܡܘܟܐ. ܘܐܝܢܐ ܩܐܣ ܝܐ ܣܝܪܘܬܐ ܕܘ ܥܡܐ ܠܐ ܬܘܐ ܚܕ ܝܘܡܐ. ܝܥܢܝ، ܕܗܘܐ ܗܘܐ ܡܕܐ ܒܡܕܝܕ ܒܛܘܪܐ ܕܝܙܠܘ ܒܠܟܐ ܙܐ ܗܘܐ ܬܪܝ ܐܪ̈ܚܘܠ ܫܡܥܝ ܗܘܐ ܐܘ ܥܡܐ. ܠܐ ܬܘܐ ܐܗܐ ܣܝܪܘܬܐ ܚܕ ܕܘܥܕܐ، ܡܘܟܐ ܐܝ ܕܝܪܐ ܐܣܬܐ ܟܬܘܐ ܕܝܪ̈ܐ ܓܠܒܐ، ܝܥܢܝ، ܒܠܟܐ ܗܢ ܒܝܢܘܬܢ ܐܣܬܐ ܕܐܡܪܝ ܠܘ ܡܝܢܐ ܠܗ ܡܪܝ ܝܥܩܘܒ، ܕܐܡܪܝ ܠܘ ܡܝܢܐ ܐܝ ܕܝܪܐ ܚܙܐ ܠܗ. ܐܝ ܕܝܪܐ ܚܙܐ ܠܗ، ܝܥܢܝ، ܠܘ ܡܬܟܪܐ ܫܡܐ ܕܡܪܝ ܝܥܩܘܒ، ܒܠܟܐ ܕܝ ܐ ܓܘܢܕܝܐ ܝܕܢ ܐ ܓܝܪ̈ܢܐ ܕܡܝܢܐ ܡܪܝ ܝܥܩܘܒ ܠܘ ܟܘܕܥܝ. ܠܘ ܟܘܕܥܝ. ܐܠܐ ܡܕܡܠܢ ܕܝܪܐ ܚܙܐ ܠܗ ܟܘܕܥܝ ܠܗ. ܝܥܢܝ، ܡܝܕܐ ܕܐܘ ܫܡܢܘ ܒܟܘܪܚ ܗܘܐ ܒܝܢ ܕܐ ܥܡܐ. ܘܡܬܝܩܢܘ ܐܣܬܐ ܚܢܓܝ ܟܬܘܐ ܒܘ ܛܘܪܐ ܕܐܙܠܘ ܘܚܕܪܝ ܕܝܪܐ ܓܠܒܐ ܐܝܠܐ ܒܘ ܣܘܪܝܝܐ ܟܘܡܪܐ ܓܙܠܬ ܒܠܟܐ ܐܣܬܐ. ܗܘܠ ܐܕܝܘܡ ܢܙܪ ܟܘܦܝܫܝ ܐܝܠܢܟ ܘܓܙܠܢܟ ܘܒܘ ܛܘܪܐ ܝܕܢ ܡܚܡܠܘܝܘ ܡܐ ܡܕܘܢܢܝ. ܝܥܢܝ، ܐܝܕܐ ܓܙܠܬ، ܐܝܕܐ ܕܐܒܐ، ܗܘܪܟܬ، ܒܪܘܙܐ ܟܘ ܩܛܠܝܢܐ، ܡܢ، ܝܥܢܝ، ܐܝܢܐ ܚܝܘܢ ܕܒܬ ܘܓܒܝܢܐ ܒܫܪܘܪܘ ܗܘ ܕܡܘܦܩ ܠܗ ܐܝ ܙܡܪܬܘ ܒܕܒܐ ܐܝ ܟܠܘ، ܝܥܢܝ، ܕܝܪܝܬܐ ܘܕܕܘܟܬܘ، ܡܢ ܕܐܘܬܐ ܠܛܘܪ ܥܒܕܝܢ ܕܠܘ ܚܙܐ ܒܕܒܐ ܟܘܡܢܘ ܒܠܟܐ ܠܐ ܙܠܐ ܠܛܘܪ ܥܒܕܝܢ. ܝܥܢܝ ܐܬܐ توصية لازم ܚܘܙ ܛܘܪ ܥܒܕܝܢ. ܒܫܪܘܪܘ، ܒܫܪܘܪܘ ܟܘܡܢܘ. ܐܝܕܐ ܕܘܬܬ ܠܒܕܒܐ ܚܕ ܥܒܪܬ ܠܐܕܐ غير ܗܢܘ، ܚܝܪܬ ܦܠܓܕ ܝܘܡܘ ܟܚܘܙܬ ܣܘܪܝܐ ܘܥܝܪܩ، ܗܘܠ ܐܝܪܢ ܟܚܘܙܬ ܠܗ. ܚܝܪܬ ܠܣܠܘܩܐ، ܟܚܘܙܬ ܟܘܟܙܘܣ، ܪܘܣܝܐ، ܐܬܟܘܬܢܢ ܟܠܗ. ܚܝܪܬ ܐܘܓܐ ܟܚܘܙܬ ܡܪܕܐ، ܗܢܘ، ܝܥܢܝ، ܠܝܬ ܒܕܘܟܬܐ ܚܪܬܐ ܘܡܝܕܢܘ. ܒܬܪ ܕܙܐ ܓܠܒܐ ܣܘܥܘܪܐ ܠܬܡܘ، ܕܪܒܐ ܠܐ ܟܘܐ. ܐܢܘ ܡܪܟܐ ܟܘ ܡܫܡܥܢܘ ܡܢ ܕܫܘܡܥ ܐܝ ܬܚܪܣܬܬܐ، ܡܢ ܕܐܘܬܐ ܒܕܒܐ ܠܐ ܟܘܡܪܐ ܠܗ ܡܘܩܕ ܠܝ ܘܒܢܙܝܢ ܐܝܕܝܐ ܙܐ ܚܣܪܐ. ܓܕܘܡܪ ܚܙܝܘ ܬܢܘ ܠܩܚܪܬܘ. ܐܝ ܪܘܚܘ، ܐܝ ܗܘܐ ܬܡܘ، ܟܘ ܒܘܚܝܐ ܘܢܫܡܬܘ ܕܚܝܐ ܠܘ ܒܪܢܫܘ، ܫܪܘܠܘܝܘ ܒܘ ܢܘܩܘܣܘ ܟܡܘܬܘ. ܥܠܐ ܐܝܠܐ ܕܟܡܬ. ܦܩܘܕ. ܐܘ ܥܕܘ، ܚܕ ܡܠܐ ܠܘ ܣܠܝܡܢ ܗܫ ܟܝܬܘ ܐܝܠܐ ܬܡܘ، ܗܘܠ ܥܕܘ ܐܝ ܕܝܪܐ ܝܢܐ ܩܡ ܡܩܡ ܕܒܘܕܝܢܐ ܒܘ ܢܫܛܐ ܝܕܐ. ܟܬܒܐ ܠܢ ܡܚܬܠܢ ܠܓܢ ܪܒܐ ܩܘܡܐ ܕܘ ܓܘܒܘ. ܟܠ ܝܘܡ ܙܘܝܢܐ ܡܘܠܝܢܐ ܠܗ ܡܝܐ، ܨܦܪܝܬܘ ܙܘܝܢܐ ܟܠܫܬܐ ܠܗ ܟܠܗ. ܐܢܐ ܩܐ ܐܝ ܕܪܒܐ ܕܥܝܘܢܐ ܐܝܠܢܐ، ܡܣܘܝ ܗܘܐ ܢܘ ܥܦܪܐ ܚܘܙܝܘܢܐ ܕܘܣܬ ܘܒܥܘܪܬ ܚܘܙܝܘܢܐ ܬܡܘ. ܘܙܘܝܢܐ ܩܘܬ ܥܨܪܝ، ܠܦ ܥܨܪܝ ܙܘܝܢܐ ܚܘܙܝܘܢܐ ܢܣܬܐ. ܟܝܬܘ ܓܠܒܐ ܬܡܘ. ܫܪܘܠܘ ܬܘܕܝ ܡܠܦܢܘ ܡܪܝ ܐܘܓܝ، ܡܬܠܐ ܒܣܝܡܐ ܚܕ ܕܘܒܐ ܠܐ ܡܦܪܓܘܢܐ ܬܘܕܝܘܬܘ، ܒܫܪܘܪܘ ܛܘܪܐ ܕܝܙܠܘ، ܐܝܢܐ ܩܕ ܚܡ ܬܦܟܪ، ܫܒܚ ܩܪܝܘܬܘ، ܘܕܠܐ ܬܘܐ ܡܫܠܡܘܢܐ ܒܝܢܘܬܝܗ، ܐܝܢܐ ܩܕ ܚܡ ܬܦܟܪ، ܝܥܢܝ ܗܢܝ ܕܘ ܛܘܪܘ ܐܠܘ ܓܠܒܐ ܡܩܪܝܘܬܘ، ܝܥܢܝ ܫܒܩܘܢܘ ܠܐ ܬܝܘܣܬܘܪܝܘ ܗܢܘ، ܠܢܝ ܕܟܕܢܐ ܡܘ ܛܘܪܐ ܕܝܙܠܘ ܐܘ ܠܐ ܒܕܒܘܝ. ܐܚܢܐ ܒܝܢܘܬܢܐ ܐܛܝ ܓܠܒܐ حقيقة ܒܘ ܛܘܪܘ ܐܠܘ ܛܝ ܦܪܣܘܝ، ܘܓܠܒܐ ܡܩܪܝܘܬܢ ܠܘ ܡܚܠܠܢ. ܘܫܒܚ ܩܪܝܘܬܘ ܒܛܘܪܐ ܕܝܙܠܘ، ܐܢܘ، ܝܥܢܝ ܟܦܘܫܢܘ ܕܘܡܪܐ ܕܡܪܦܢܟܘ ܐܘܟܐ ܡܓܘܢ. ܠܘ ܡܪܦܠܢ ܡܠܦܢܘ، ܫܒܩܘܢܘ. ܠܓ ܡܚܠܝܢܢ ܒܘ ܚܝܠܘ ܕܠܘ، ܐܚܢܐ ܒܬܕܘܢܝܕܢ ܩܝ ܒܘ ܣܬܘܢܐ ܚܙܝ، ܐܝܢܐ ܩܕ ܡܚܠܝ ܘܝܢܐ ܠܘ ܛܘܪܝ ܘܝܢܐ ܡܝ ܒܣܝܡܘܬܬܐ ܬܪܟܐ، ܡܩܢܐ ܦܝܪܐ ܫܚܘܢܢܝ، ܠܙܐ ܘܝܢܐ ܠܘ ܬܠܓܘ. ܐܘܢܘ ܘܩܪܝܒܝ ܐܝܫ ܩܕ ܟܠܗ 2 ܡܬܪ̈ܐ ܬܠܓܘ ܥܝܫܝܢܐ. ܐܝ ܪܕܘܬܝܕܢ ܙܕܐ ܘܝܢܐ ܡܕܐ ܟܝܠܘܡܬܪܐ ܡܘܛܝ ܘܝܢܐ ܠܗ ܘܙܕܐ ܘܝܢܐ ܡܘܛܝ ܘܝܢܐ ܠܗ ܡܟܠܘ. ܝܥܢܝ ܠܘ ܡܚܠܐ ܠܢ ܫܒܩܘܢܘ. ܬܘܕܝ. ܘܣܘܗܕܘܣ ܟܘܡܫ ܒܥܘܣܬܘܝܕܐ ܟܢܐ ܩܒܝ ܕܝܪܘ ܒܘܬܐ ܬܡܘ ܝܥܢܝ. ܬܘܕܝ، ܐܘܢܘ ܡܠܝ ܒܩܡܝܬܘ ܛܠܒ ܠܝ ܫܒܩܘܢܘ، ܘܒܬܪ ܡܠܝ ܠܐ ܬܝܘܣ ܬܘܪܝܘ، ܟܘܒܥܢܘ ܐܫܡܘ ܓܘܢܘܝܬ ܡܫܓܠ، ܐܘ ܛܘܪܘ ܕܝܙܠܘ ܫܘܗ ܩܪܝܘܬܘ ܨܦܝܐ ܣܘܪܝܘܝܐ. ܝܥܢܝ ܐܝܢܐ ܩܕ ܚܡ ܬܦܟܪ، ܟܝܒܗ ܚܕ ܚܘܫܒܠܐ ܓܘ ܙܪܥܬܘ، ܐܘ ܟܝܬ ܐܕܐ، ܨܦܝܬܘ ܣܘܪܝܝܬܘ. ܝܥܢܝ ܟܦܝܠܗ ܚܕ ܬܡܘ ܣܡܠܗ ܒܝܬ ܨܘܒܘ، ܟܦܝܠܗ ܚܕ ܣܡ ܡܕܪܫܘܬܘ ܥܠܘܝܐ ܘܘܣܬܪ. ܡܠܦܘܢܘ، ܒܫܪܘܪܘ، ܒܫܪܘܪܘ. ܟܪܢ ܢܥܡܝܕܝ ܣܪܟܐ، ܟܠ ܟܡܝ ܠܐ ܟܡܣܐ ܓܙܘܠܘ، ܟܡܢܘ ܓܙܝܠ ܡܘܢܟܘ. ܝܥܢܝ ܐܘܢܘ ܕܐܡ ܠܝ ܛܘܪ ܥܒܕܝܢ ܟܡܢܘ ܗܬܐ ܐܕܐ ܡܘܢܟܘ ܝܠܢ. ܝܥܢܝ ܩܝ ܥܠܡܢܘ ܟܘܒܐ ܡܠܝܘܢܐ ܡܘܢܟܘ، ܐܠܘ ܟܬܝܘ ܡܘܢܟܘ ܒܠܫ، ܚܡܢ ܚܘܢܘܢܝܕܢ ܦܕܪܒܘܢ، ܐܘ ܥܝܣܐ ܕܒܚܘܠܘ ܒܚܘ، ܘܚܘܢܘ ܡܠܦܘܢܘ ܚܒܨܘܢܘ. ܕܐܡ ܠܝ ܐܘܡܪܐ، ܚܘܠܝ ܣܠܝܡܢ ܟܠܐ ܐܘ ܕܗܒܘ ܩܘܡܝܢܐ ܠܘ ܟܘܕܢܐ ܕܘܟܠܝܢܐ ܠܗ. ܒܫܪܘܪܘ ܬܝܘܐ ܠܓܒܝ، ܐܘܡܪܐ ܟܠܐ ܐܘ ܕܗܒܘ، ܟܠܐ ܐܘ ܕܗܒܘ ܩܘܡܝܢܐ ܠܘ ܟܘܕܢܐ ܕܘܟܠܝܢܐ ܠܗ، ܗܪܟܐ ܩܛܝܠܢ ܪܘܚܝܢܐ ܒܦܐ ܒܪܩܕܢ ܗܡܐ. ܐܢܐ ܩܕ ܐܘ ܚܕܘܬ ܥܝ ܩܝܡܐ. ܫܪܘܪܘ ܐܡܪܠܗ ܬܘܕܝ ܠܝ ܡܠܬܝܕܐ، ܒܫܪܘܪܘ، ܐܝ ܡܠܬܬܐ ܓܠܒܐ ܢܩܘܬܘ ܡܝܪܘܠܝ ܘܐܘܕܘܣ ܕܝܟ ܕܘܡܢܘ ܠܗ. ܘܥܝܣܐ ܕܐܡ ܠܝ ܟܘܡܠܝܘܚܐ. ܘܫܝܫܘܢܘ ܡܬܟܘܢܘ ܩܡܘܩܐ ܢܝܕܐ ܟܚܘܙܐ ܠܗ ܚܒܬܘ ܕܚܝܛܘ ܐܘ ܕܣܥܪܬܘ ܐܘ ܦܪܕܘܢܘ ܕܠܚܡܘ ܡܕܐ، ܘܓܕܘ ܥܪܢܐ ܩܚܪܬܘ ܠܘܩܐ ܢܝܕܐ. ܘܐܝܢܐ ܩܕ ܢܘܦܠ ܕܠܘ ܩܘܕܪ ܓܕܘܬܢ ܐܗܐ ܚܒܪܘܢܝܕܐ ܓܡܥܘܢܝ ܠܗ ܕܛܘܥܢ ܐܝ ܚܒܬܝܘ، ܐܝ ܣܥܪܬܝܘ. ܐܚܢܐ ܗܢܝ 30 ܐܫܢ̈ܐ ܘܙܕ ܐܬܝܢܐ ܡܝ ܛܘܪ ܥܒܕܝܢ، ܓܠܒܐ ܡܢܢ ܣܟܠܢ ܐܘ ܬܪܥܘ ܘܛܥܝܢܐ، ܝܥܢܝ، ܐܝ ܕܘܟܬܝܕܢ. ܥܠܘܟܐ ܠܘ ܠܘܙܡ ܐܘ ܡܬܠܘ ܕܘܫܝܫܘܢܘ ܗܘܠܝ ܛܘܦܣܘ ܕܚܕ ܠܘ ܛܘܥܐ ܐܝ ܐܘ ܫܪܫܝܕܐ، ܐܝ ܕܘܟܬܘ ܕܢܦܩ ܡܢܐ. ܥܠܘܟܐ ܐܘܢܘ ܓܠܒܐ ܫܘܒܗܘܪܘ ܟܬܠܝ ܒܒܢܝܘܢܐ، ܒܚܘܬܚܘܬܐ ܕܕܝܪܐ ܘܕܥܕܬܘܬܝܕܢ ܘܕܩܪܝܘܬܝܕܢ. ܛܠܒܝܢܐ ܡܐܠܗܘ ܕܩܪܝܘܬܝܕܢ ܛܘܪܘ ܕܐܙܠܘ ܘܛܘܪ ܥܒܕܝܢ ܕܥܡܪܝ ܘܕܐܘ ܫܘܒܚܘ ܕܡܝܩܡ ܒܘܗܪ. ܐܡܝܢ. ܘܐܝ ܩܢܕܝܠܝܘ ܕܝܕܢ ܡܒܗܪܘ. ܐܡܝܢ. ܘܐܝ ܫܪܘܓܘ ܕܣܘܪܝܝܘܬܘ ܦܝܫܘ ܗܘܠ ܥܠܡܝܢ ܒܛܘܪ ܥܒܕܝܢ. ܐܡܝܢ. ܛܝܒ. ܕܘܬܝܢܐ ܠܐ ܕܝܠܘܝܘܬܘ ܕܝ ܕܝܪܘ. ܐܝ ܕܝܪܬܐ ܓܓܝܪ ܡܥܙ̈ܐ ܘܡܥܘܢ̈ܐ، ܗܘܝ ܟܘܡܢܘ ܬܕܡܪܘܬܘ ܒܟܪܡܐ، ܒܢܪܥܘܬܘ، ܐܘ ܚܕܪܝ ܕܝܪܘ ܗܝܢܐ ܡܢܟܘ ܟܝܒܗ ܡܚܟܐ ܠܢ ܥܠ ܕܝܠܘܝܘܬܘ ܕܘ ܩܕܝܫܢܘ ܡܘܪܝ ܝܥܩܘܒ ܕܩܪܢܘ. ܟܝܒܘ ܠܚܕܘ ܟܘܕ ܙܬܪ ܡܢ ܘܗܘܢܝ ܟܘ ܙܘܒܛ ܬܫܥܝܘܬܢܝ ܙܕ. ܘܚܡܝܘܢܝܕܐ ܟܘܕ ܓܠܒܐ ܟܡܚܟܐ ܠܗ ܓܠܒܐ. ܫܪܘܠܘ ܐܝܢܐ ܩܕ ܚܕ ܕܫܡܥ ܬܫܥܝܘܬܘ ܡܣܘܐ ܘܕܩܘܕܪ ܢܘܛܪܐ ܓܠܒܐ ܛܘܝܘ. ܐܢܐ ܩܐ ܢܩܘܬܘ ܐܘ ܗܘܢܘ ܠܝܒܗ ܓܠܒܐ ܡܘܚܐ ܚܕ ܕܟܘܬܘܐ ܕܦܝܫܝ ܒܬܪ ܘܡܕܐ ܕܡܟܬܘ ܠܟܘܡܘܬ ܟܘܦܘܫ. ܦܩܘܕ ܡܝܩܪܘ ܠܚܕܘ. ܐܝ، ܢܙܪ، ܘܕܚܢܐ ܣܬܝ ܡܕܐ ܫܡܥܝܢܐ ܠܗ ܚܕ ܡܠܐ ܘܚܕ ܐܬܝ ܡܕܐ ܩܪܥܐ ܡܢ ܣܡܠܐ ܠܝ ܕܝܪܬܐ، ܝܥܢܝ ܡܕܐ ܫܡܥܝܢܐ ܠܗ ܟܡܢ ܕܡܝܢܐ. ܗܝ ܐܝ ܕܝܪܘ ܡܚܡܝܘܐ ܐܘ ܡܕܐ ܕܟܬܘܐ ܝܠܗ ܓܠܒܐ. ܢܘܫܘ ܠܘ ܩܘܕܪ ܘܐ ܕܡܘܝܕ ܡܕܐ ܡܝ ܕܝܪܘ. ܒܣ ܐܘܢܘ ܟܘܬܐ ܠܒܘܠܝ ܘܩܬ ܟܬܘܝܢܐ ܒܡܕܪܣܐ، ܡܢ ܢܫܬܝܘܬ ܠܐ ܫܒܥܝܘܬ، ܙܘܝܢܐ ܕܠܘܬܐ ܘܐ ܟܘܗܢܐ ܐܥܡܝܢܐ ܡܝܐܟܘܠܘ ܠܘܙܘ ܐܘ ܓܘܙܘ ܐܘ ܡܕܐ ܫܡܛܘ، ܠܘ ܡܓܝ ܘܝܢܐ ܡܘܚܝ، ܡܚܠܩܝ ܘܝܢܐ ܕܝܢܐ ܠܡܕܐ. ܫܪܘܠܘ. ܝܥܢܝ ܐܝܢܐ ܩܕ ܡܝܐ ܣܪܒܣܬ، ܫܡܛܝ ܘܝܢܐ. ܒܣ ܐܬܝ ܗܬܐ ܗܘܝ ܚܓܘܒܬܐ ܕܓܠܒܐ ܐܝܒܐ، ܡܝܕܐ ܕܠܘ ܩܕܪܝܐ ܡܝܕܝ ܡܕܐ ܡܕܝܕܐ. ܕܡܝܢܐ ܡܬܠܘ ܡܚܟܠܗ ܡܬܝܩܢܘ ܓܠܒܐ ܕܩܪܝܬܘ ܟܕܝ، ܚܣܘ ܕܥܡܝ ܚܬܘ ܒܘܚܐ. ܗܝ ܟܬܘܐ ܝܠܗ ܟܪܡܘ، ܐܠܢ ܠܘ ܚܙܐ ܠܢ، ܒܣ ܡܬܝܩܢܘ ܓܠܒܐ ܚܙܠܗ، ܟܢܐ ܒܘ ܥܘܡܪܘ ܪܒ ܡܢܢ. ܟܘܡܪ ܢܩܐ ܗܘܝ ܘܐ ܙܪܥ ܘܐ ܠܗ ܫܪܘܪܘ ܒܘ ܟܪܡܘܣܬܐ، ܢܦܝܩ ܘܐ ܫܚܐ ܕܘ ܫܘܪܘ ܒܬܪ ܕܘ ܫܘܪܘ. ܐܬܝ ܦܠܓܕ ܝܘܡܘ، ܚܣܘ ܕܥܡܝ ܚܬܘ ܡܪ، ܐܬܝ ܬܡܘ ܫܦܥ ܨܗܝ، ܡܪܠܗ ܗܡܐ ܐܘ ܒܘܨܝܢܢܘ ܢܐ، ܟܠܐ ܟܝܬ ܒܘܨܝܢܘ ܐܝܒܗ، ܡܪܠܗ ܗܡܐ ܠܐ ܬܝܘ ܒܓܘܗ ܕܘ ܩܕܝܫܘ. ܠܐ ܬܝܘ ܒܬܪ ܕܘ ܫܘܪܘ، ܕܘ ܚܢܘ ܠܗ، ܡܕܐ ܝܥܢܝ، ܠܐ ܙܝܥܝ ܘܐ ܡܝܢܐ، ܡܝ ܕܝܪܘ ܓܠܒܐ. ܡܕܠܗ ܐܘ ܒܨܝܢܘ ܡܚܟܠܗ، ܝܥܢܝ، ܡܕܠܗ ܡܚܠܩܠܗ ܠܦܝܡܗ ܐܘܒܥܕ ܡܘܚܗ ܓܕܐ ܐܬܝ ܕܐ ܒܪܘ ܕܘܣܐ ܠܫܘܢܗ. ܫܘܒܚܘ ܠܐܠܗܐ. ܠܐ ܚܕܪ ܕܘܟܠ ܐܘ ܒܨܝܢܘ. ܝܥܢܝ ܟܝܬܘ ܡܕܘܢܐ ܓܠܒܐ، ܠܡܚܟܠܐ ܠܝ ܠܗܢܐ ܗܫ ܐܣܬܐ، ܒܪܡܫܐ ܠܓܓܢܐ ܥܡܝܗ، ܐܡܝ ܐܙܢܘ ܠܝ ܕܝܪܘ، ܩܛܠܝ ܗܘܘ ܝܘܢ̈ܐ، ܨܝܕܘܢ̈ܐ. ܨܝܕܘܢ̈ܐ. ܒܝ ܕܝܪܘ، ܘܐܬܢܐ ܟܬܒܠܗ ܬܠܬܐ ܓܡܐ ܕܢܥܝܡܐ، ܢܩܐ ܕܦܝܪܝ ܗܘܘ ܬܡܘ، ܚܡܦܪ ܗܘܐ ܠܚܝܢ ܨܘܕ ܗܘܐ ܠܗ. ܐܘܡܪ ܡܛܐ ܠܝ ܬܠܬ ܝܘܢ̈ܐ ܠܘ ܒܝܬܘ، ܐܘܡܪ ܒܬܠܬܐ ܝܘܡܐ ܟܠ ܝܘܡܐ ܡܬܥܙܘ ܡܕܝܕܢ. ܐܬ ܬܠܬܐ ܝܘܡܐ ܟܠ ܝܘܡܐ ܡܬܥܙܘ. ܐܬ ܬܠܬ ܝܘܢ̈ܐ ܗܘܝ ܟܠ ܝܘܡܐ ܗܘܝ ܒܥܙܘ. ܐܝ ܝܘܢ̈ܐ ܕܘ ܩܕܝܫܘ. ܐܝ ܝܘܢ̈ܐ ܕܘ ܩܕܝܫܘ. ܝܥܢܝ ܟܝܬܘ ܡܕܘܢܐ ܓܠܒܐ، ܘܠܓܘܪܢ ܕܡܚܟܠܗ، ܥܘܕܢܝ ܒܚܝܐ ܝܢܐ، ܒܣ ܐܘܢ ܒܥܝܢܐ ܕܘܢ ܗܪ ܟܕܐ ܕܡܝܫܐܝܠ ܕܝܪܐ ܟܡܢ ܫܛܘܬܪ ܗܘܐ. ܘܚܕܣܬܐ ܐܡܘ، ܐܝܢܐ ܩܐ ܗܬܐ ܕܒܘ ܐܚܬܢܘ، ܟܬܒܘ ܥܡܘ ܣܛܝܦܘ ܒܝ ܕܝܪܘ، ܡܪܐ ܟܬܒܠܗ ܫܝܓܘܪܬܘ، ܡܠܝܬܘ ܫܝܓܘܪܐ ܟܘܡܐ ܠܓܢ ܕܣܝܡܝܘܢܐ ܨܦܘܢܘ. ܐܡܘ ܡܠܐ ܠܝ ܬܘ ܚܡܢܘ ܠܝܒܝ ܫܡܛܘܢܘ ܠܓܠܘ ܙܡܢܝ ܬܚ ܫܡܛܝ ܫܝܓܘܪܬܬܢ ܒܝܠܘ ܚܘܝܘ، ܝܥܢܝ ܗܢܟ ܕܡܢܗ ܒܠܟܐ ܗܘܢ ܣܪܒܣܬ. ܐܢܐ ܩܐ ܐܡܘ ܐܙܝܢܘ ܡܛܐ ܠܝ ܬܘܪܐ ܕܫܝܓܘܪܐ ܐܬܝܘܢܘ ܠܘ ܒܝܬܘ، ܒܘܠܐ ܠܝܘ ܩܝܡܢܐ ܣܦܪܝܬܘ ܒܬ ܘܪܒܘܢܐ ܝܠܗ. ܫܘܒܚܘ ܠܐܠܗܐ. ܝܥܢܝ ܟܬܠܐ ܠܝ ܕܝܪܘ ܡܕܘܢܐ ܕܝܠܘܝܘܬܘ. ܕܝܠܘܝܘܬܘ ܓܠܒܐ. ܡܚܟܝ ܥܠ ܕܒܠܘܛܐ. ܕܒܠܘܛܐ؟ ܐܝ. ܗܝ ܡܚܟܝܐ ܗܬ ܒܥܕ. ܡܚܟܝܐ ܗܬ ܒܥܕ. ܐܘܡܪ ܐܙܠܗ ܬܡܠܗ ܒܠܘܛܐ ܡܛܘܪܘ ܕܝ ܕܝܪܘ، ܡܚܬܝܠܗ ܒܣܝܦܐ، ܒܬܪܐ ܐܙܠܗ ܟܘܦܘܬܟ ܚܘܪܟ ܥܠ ܟܘܪܦܘ ܒܣܝܦܐ. ܫܘܒܚܘ ܠܐܠܗܐ. ܩܕ ܥܒܕ ܒܚܝܐ ܫܠܘܡܐ ܝܠܗ ܡܪܘܓܝ ܓܘܟ. ܘܐܝܘ ܠܘܦܐ ܕܝ ܕܝܪܘ، ܒܥܕ ܗܕܡܬ ܡܕܐ؟ ܠܐ، ܥܠ ܐܝܘ ܠܘܦܐ ܕܝ ܕܝܪܘ ܟܡܢܝܢܐ ܩܐ ܐܚܢܢ ܕܩܘܪܝܢܐ ܒܝ ܡܕܪܣܐ ܕܘܬܐ ܘܡܠܦܘܢܘ ܥܡܝܢܐ ܘܕܘܬܐ ܟܘܗܢܐ ܢܘܟܪܘܝܐ ܡܝܐ ܙܢܘ ܠܝ ܕܝܪܘ. ܙܘܝܢܐ ܠܝ ܕܝܪܘ ܡܝܐ، ܝܥܢܝ، ܣܪܒܣܬ ܚܘܪܘ ܠܘܙܐ ܫܡܛܘ ܚܘ، ܝܥܢܝ ܗܘܝܢܐ ܣܪܒܣܬ. ܠܐ ܥܡܝܐ ܕܡܝ ܘܠܢ ܠܐ ܡܓܝ ܘܝܢܐ، ܝܥܢܝ ܠܘܙܘ ܡܕܐ ܫܡܛܝܢܐ ܡܕܐ. ܝܥܢܝ ܚܕ ܒܓܢܘܢܐ ܕܡܘܝܕ ܗܘܐ. ܐܝ، ܒܓܢܘܢܐ. ܠܐ ܒܗܘ ܩܕܝܫܘ. ܠܐ ܒܗܘ ܥܡܪܘ. ܘܟܝ ܒܕܘܡܢܘ ܚܕܘ ܚܪܝܬܘ ܒܣ ܟܬܠܐ ܓܠܒܐ ܡܕܘܢܐ. ܦܩܘܕ ܐܡܪ. ܡܚܟܠܗ، ܝܥܢܝ ܡܪܗ ܢܩܐ، ܗܬܐ ܟܠܘ ܕܡܝܢܐ ܕܒܕ ܒܠܕܥܘ ܐܝ ܕܝܪܘ ܦܩܪܬܘ، ܝܥܢܝ ܟܬܠܐ ܒܘܫܟܠܢܘ، ܟܬܠܐ ܐܡܕܘܢܢܝ. ܐܙܠܐ ܠܝ ܕܝܪܘ، ܒܘܚ ܕܘܣܬ ܦܝܢܐ ܩܕ ܟܘܠܗ ܠܐ ܣܒܐ ܠܗ ܨܦܘܪ، ܟܕ ܟܘܟܟܐ ܕܟܘܡܘܛܢ ܛܪܦܐ ܡܢ ܢܫܝ ܦܝ ܟܘܡܚܬܢܗ ܬܚܬܐ ܒܟܘܙܬ، ܝܥܢܝ. ܐܙܠܐ ܡܛܝܠܗ ܠܗܝ ܣܬܐ ܒܡܢ ܫܘܐܠܐ ܛܪܦܐ ܢܫܝ ܦܝ، ܡܛܠܐ، ܡܚܬܢܗ ܬܚܬܐ ܨܦܘܪܬܐ، ܩܝܡܝ ܨܦܪܝܬܘ ܡܪܐ ܬܠܬ ܐܪܒܥܐ ܨܦܘܪ̈ܐ ܡܕܬܐ. ܝܥܢܝ ܡܚܟܠܐ ܠܢ ܐܘܚܐ ܒܘ ܒܝܬܘ. ܡܘ ܐܝ ܐܢܐ ܩܐ ܐܝ ܕܡܬܝܕܐ ܡܠܐ ܩܪܟܐ، ܝܥܢܝ ܗܘܚܐ ܡܥܝܢ ܗܘܚܐ ܡܠܐ ܡܐ ܩܪܟܐ، ܡܐ ܟܡܛܝܠܗ ܚܕ ܛܪܦܢܝ، ܡܠܐ ܠܗ ܡܝܬܐ ܡܘ ܟܘܕܥܘܢܐ ܡܪܟܝ، ܒܠܟܝ ܡܣܝ ܕܝܪܘ، ܝܐ ܠܕܥܘܐ، ܒܠܟܝ ܦܩܪܬܝ ܕܝܪܘ. ܩܐܡ ܐܡܘ ܐܝ ܐܠܗܐ ܠܗ ܕܡܠܟ ܒܝܬܢܐ. ܡܐܝܬܝ ܐܬ ܬܠܬ ܐܪܒܥܐ ܨܦܘܪ̈ܐ ܡܕܬܐ، ܝܥܢܝ ܐܝ ܕܝܪܘ ܚܕ ܡܠܢ ܡܚܡܝܘ ܡܕܝܕܐ. ܫܪܘܠܘ. ܡܕܢܘ ܟܬܘܐ. ܟܡܢܘ ܡܠܦܘܢܘ ܡܪܘܓܐ ܟܬܠܗ ܡܕܐ ܕܡܘܙܐ ܕܥܠܐ ܐܘ ܠܐ؟ ܟܝܬ ܡܕܘܢܐ ܓܠܒܐ ܝܢܐ ܚܠܟܘ ܒܥܕ ܐܡܪ ܫܡܘ ܒܠܟܝ ܚܕ negative ܟܘܦܘ ܗܡܝ، ܝܥܢܝ. ܟܘܦܘ ܫܥܠܘ، ܐܝܢܐ ܩܕ ܐܘ ܐܢܣܢ ܕܡܬܝܩܢ. ܐܪ ܣܘܒܝܕܢ ܡܚܟܢ ܘܐ ܟܬܘ ܗܬܝ ܚܕ ܢܘܟܪܘܝܘ، ܠܐ ܬܘܐ ܡܘܥܡܝܕܢ. ܐܬܝ ܠܝ ܕܝܪܘ، ܐܘ ܒܥܕ ܕܘܩ ܐܘ ܒܪܓܠ. ܐܘ ܒܪܓܠ ܐܝܕܐ ܒܓܘ ܕܝ ܥܝܬܘ. ܘܕܝܪܘ ܡܠܐ ܠܗ ܓܘ ܕܝ ܥܝܬܘ، ܠܐ ܬܝܘ ܕܘܟܬܐ ܕܐܘ ܒܪܓܠ ܐܝܕܐ. ܠܐ ܕܝܩܐ ܬܘ ܒܪܓܠ ܒܓܘ ܕܝ ܥܝܬܘ. ܐܘ ܡܕܙܘܚ ܠܐ ܕܝܪܘ ܡܓ ܡܨܬܥ ܠܘܟ. ܟܝܬܘ ܩܪܝܘ ܠܝ ܕܝܪܘ ܟܘܡܝܢܐ ܠܗ ܐܘ ܬܘܚܕܘ حبيس ܕܘ ܕܝܪܘ ܟܘܡܝܢܐ ܠܗ. ܐܢܘ ܣܘܪܝܘ ܝܘܐ ܕܐܬܝ ܗܘܐ ܕܘܩܘ؟ ܠܐ، ܠܐ. ܟܝܬܘ ܚܕܘ حبيس ܟܘܡܝܢܐ ܠܗ ܚܘ ܩܠܝܬܘ ܟܠܐ ܒܘ ܕܘܟܬܐ ܕܥܒܕܝ ܗܘܐ، ܐܝ ܕܘܟܬܐ ܕܥܒܕܝ ܗܘܐ ܩܪܝ. ܬܡܘ ܥܘܒܐ ܕܐܘܡܪ ܕܝܘܢ ܘܡܠܝ ܠܘܟ ܠܐ ܕܝܩܬ ܠܗ. ܐܨܠܬܬ. ܐܨܠܬܬ. ܘܐܡܪܝ ܠܘܟ ܪܒܘ ܡܟܣܡܢܝ ܒܘܟ. ܠܘܟ ܐܡܪܘ ܩܫܝܘ. ܢܩܐ ܐܝ ܟܘܡܪ ܠܐ ܫܓܘܠܝ ܕܝ ܘܝܠܐ ܚܝ ܒܕܘܩ ܐܘ ܒܪܓܠ ܐܪܟܝ. ܟܘ ܡܚܬܝ ܐܘ ܒܪܓܠ ܬܡܘ ܟܘܒܥܝ ܕܝܩܝ ܢܩܐ ܟܢܘܦܠ ܢܘܪܘ ܐܝܕܐ. ܟܘ ܝܘܩܕ ܟܘܠܗ. ܙܘܚܘ ܠܦܘ ܕܝܪܘ ܡܪܘ ܠܕܘܬܐ. ܗܠ ܕܐܬܝ ܕܝܪܘ، ܡܐ ܐܡܪ. ܐܡܪ ܡܠܝ ܠܘܟ. ܡܐ ܐܡܪ ܠܝ ܠܘܟ ܠܐ ܕܝܩܬ ܠܗ ܒܓܘ ܕܝ ܥܝܬܘ. ܘܡܚܘܐ ܟܬܘܐ ܓܘܪܢܘ ܬܡܘ ܐܘ ܚܕܝ ܟܝ ܡܢ ܬܡܣܘܝܘ ܒܡܢ، ܡܠܐ ܗܪܟܐ ܛܘ ܠܘ ܕܝܘܩܕ ܐܘ ܒܪܓܠ. ܗܘܚܐ ܝܥܢܝ ܟܬ ܡܕܘܢܐ ܓܠܒܐ ܗܘܢ ܗܘܐ. ܝܐ، ܗܝ ܐܚܢܢ ܕܒܕܒܐ ܠܐ ܡܓܪܝܘܢܐ ܬܡܐ ܕܠܘܙܘ ܠܐ ܡܓܪܝܘܢܐ، ܟܬܘܐ ܠܗ ܠܘܙܐ ܓܠܒܐ، ܟܬܘܐ ܠܗ ܓܘܙܐ ܓܠܒܐ، ܟܬܘܐ ܠܗ ܓܪܓܢܘܣܐ، ܟܬܘܐ ܬܐܢܐ، ܝܥܢܝ، ܘܗܠ ܥܕܫ ܟܘ ܦܝܫܝ. ܠܐ ܡܓܪܝܘܢܐ، ܥܙܪܘܠܗ ܡܩܐ ܟܬܘܐ. ܠܐ ܩܫܝܥܝܐ ܕܝܘܡܐ ܝܠܘܢ ܐܢܝ. ܠܐ، ܠܐ، ܐܘ ܓܘܙܘ ܪܒܐ ܥܬܝܩܘ ܚܡܢܐ ܡܚܘܐ ܠܗܢܓܝ ܗܘܐ ܢܘܪܘ، ܡܘܩܕܘ ܛܘܪܘ ܟܠ ܫܬܘ ܐܬܐ ܥܘܒܪܐ ܠܘ ܩܘܪܡܝܕܐ ياقظ ناشف. ܐܠܘ ܠܘܙܐ ܘܬܐܢܐ ܘܓܪܓ ܢܘܣܣ ܟܡܢܐ ناشف، ܐܠܘ ܒܠܟܐ ܐܝܫ ܟܘܦܘܫ ܟܡܢܐ ܠܐ ܟܘܦܘܫ ܗܘ. ܝܥܢܝ ܟܬܘܐ، ܚܢܐ ܒܘ ܙܒܢܝܕܢ ܟܬܘܐ ܗܢܝ ܟܠܗ ܟܬܘܐ ܝܠܗ. ܪܝܡܘܢܐ. ܐܘ ܛܘܪܘ ܕܐܙܠܘ ܟܘܣܘܗܐ ܕܥܠܐ ܐܝ ܗܘܝܕܐ ܓܠܒܐ ܫܦܝܬܘ ܘܢܕܝܦܬܘ، ܠܐ ܒܠܚܘܕܐ ܠܐ ܐܝܠܘܢܐ ܘܠܐ ܦܝܪܐ، ܐܠܘ ܠܐ ܢܘܫܐ ܐܣܬܝ ܟܘܒܘ ܚܝܐ ܘܚܠܡܘܢܘ. ܬܘܕܝ ܠܦܘܢܘܝܬܟܘ ܟܡܢܘ ܗܕܝ ܗܕܝ ܟܕܘܒܝܢܐ ܐܦܬܘ، ܐܝܢܐ ܩܐ ܕܐܡ ܦܪܓܘܢܐ ܗܢܐ ܕܪܚܡܝ ܒܠܟܐ ܡܥܝܩܐ ܐܘ ܫܬܘܝܘ ܡܕܐ، ܟܕܘܒܝܢܐ ܠܢ ܚܨܪ ܩܐ ܛܝܢܘܬܘ ܐܦܬܘ، ܒܬܪ ܟܒܘܕܝܢܐ ܒܘ ܦܣܘܩܘ ܬܪܝܘܢܘ. ܦܪܓܘܢܐ ܡܝܩܪܐ، ܟܕܘܒܝܢܐ ܐܦܬܘ ܩܦܝܙܬܘ، ܒܬܪ ܟܚܘܙܝܢܐ ܚܕܘܕܐ ܒܘ ܦܣܘܩܘ ܕܬܪܝ، ܦܘܫܘ ܥܡܝܢܐ. ܐܘ ܚܘܝܕܐ ܣܘܪܝܝܐ ܕܐܠܡܢܝܐ ܥܡ ܐܘ ܦܪܥܝܕܐ ܕܘܣܒܘܪܓ ܘܥܡ ܐܘ ܚܘܕܪܝܕܐ ܣܘܪܝܝܐ ܕܐܠܒܪܘܟ ܡܚܕܪ ܠܗ ܐܘ ܡܘܪܝܐ ܫܬܢܝܐ Hallenmeisters ܐܕ ܫܬܐ ܒܡܕܝܢܬܐ ܕܐܠܒܪܘܟ. ܒܘ ܡܘܪܝܢܐ ܟܕ ܚܘܕܪܝ 16 ܓܘܕܐ ܡܢ ܐܠܡܢܝܐ ܘܡܢ ܗܘܠܢܕܐ، ܟܕ ܐܪܡܝܐ Bietigheim، ܣܘܪܝܝܐ Paderborn، ܡܪܝ ܐܒܪܗܡ Aschaffenburg، ܛܘܪ ܥܒܕܝܢ Delmenhorst ܘܣܓܝ ܚܪ̈ܢܐ. ܒܬܪ ܡܘ ܡܘܪܝܐ ܕܝܘܡܐ ܕܫܒܬܐ ܓܡܝܣ ܡܚܓܘ ܒܘ ܨܠܘܢ ܕܥܕܬܐ ܕܡܪܝ ܡܠܟܐ ܕܐܠܒܪܘܟ، ܥܡ ܐܝ ܓܘܕܐ ܕܐܚܐ ܘܥܡ ܐܘ ܙܡܘܪܝܕܐ ܕܢܝܐܠ ܝܘܙܦ. ܟܠܟܘܢ ܩܪܝܐ ܗܬܘ ܠܘ Hallenmeisters ܐܘ ܫܬܢܝܐ ܠܝ ܡܕܝܢܬܐ ܕܐܠܒܪܘܟ، ܝܘܡܐ ܕܫܒܬܐ 23 ܒܘ ܝܪܚܢܐ، ܒܫܝܢܐ ܒܫܠܡܐ ܟܡܝܢܐ ܠܟܠܟܘܢ. ܒܫܝܢܐ ܐܦܟܘ ܡܦܪܓܘܢܐ ܘܚܙܘܝܐ ܡܝܩܪܐ ܒܒܘܬܐ ܘܗܪܟܐ ܒܘ ܣܬܘܕܝܘ، ܒܫܝܢܐ ܐܬܘܬܘ، ܬܘܕܝ ܐܠܟܘ ܢܩܐ ܚܪܝܬܘ ܕܟܬܬܘ ܥܡܝܢܐ، ܒܘ ܦܣܘܩܝܕܢ ܕܬܪܝ، ܐܝ ܬܚܪܨܠܝܕܢ ܕܟܬܝܘ ܥܠ ܡܪܝ ܝܥܩܘܒ ܕܣܪܘܓ، ܣܪܘܓ، ܐܘ ܟܡܝܬܘܡܠܐ ܐܣܬܝ ܐܝ ܕܝܪܐ ܕܡܪܝ ܝܥܩܘܒ ܕܩܪܢܘ ܕܟܬܝܘ ܩܪܘܬܘ ܠܝ ܩܪܝܬܘ ܕܒܝܬ ܕܝܒܐ. ܐܝ ܕܝܪܬܐ ܕܟܬܝܘ ܒܫܡܐ ܕܡܪܝ ܝܥܩܘܒ، ܒܘ ܫܘܪܘܝܐ ܕܝ ܬܚܪܨܬܘ ܡܚܟܝܠܝ ܥܠ ܡܪܝ ܝܥܩܘܒ ܕܣܪܘܓ، ܒܣ ܗܪܟܐ ܟܘܒܥܢܘ ܕܡܬܟܪܢܘ ܢܩܐ ܚܪܝܬܘ ܡܪܝ ܝܥܩܘܒ ܕܣܪܘܓ، ܕܟܬܘܐ ܝܢܐ ܐܚ ܥܐܕܐ ܕܘܡܪܘ ܡܢ ܥܡܘܬܐ، ܕܟܬܘܐ ܐܝ ܐܠܗܘܬܘ ܐܥܡܐ. ܟܘܡܪ ܐܘ ܚܐ ܝܘܡܘ ܠܝܐ ܡܘ ܥܡܪܐ 3 ܐܫܢ̈ܐ، ܥܠ ܟܬܦܐ ܕܝܐ ܡܘ ܠܝܐ ܡܘ ܡܒܝܠܐ ܐܘ ܝܘܡܘ ܕܘ ܒܛܠܢܘ ܕܘ ܕܢܚܘ، ܡܘܒܝܠܐ ܠܝ ܥܕܬܘ ܥܡ ܪܘܚܐ، ܟܘܡܪ ܐܝܢܐ ܩܕ ܐܘ ܩܫܘ ܡܩܪܒܐ ܐܘ ܩܘܪܒܘ ܐܠܗܘܝܘ، ܐܝܢܐ ܩܕ ܟܘܢܚܬܘ ܐܝ ܪܘܚܘ ܩܕܝܫܘ، ܐܝܢܐ ܩܕ ܐܘ ܡܫܡܠܝܘܢܘ ܟܘܡܪ ܐܘ ܡܘܬ ܚܝܠܘ ܝܫܘܚܬܘ ܗܘܕܐ. ܟܘܡܪ ܐܘ ܙܥܘܪܢܘ ܢܚܬ ܡܢ ܟܬܦܐ ܕܝܐ ܡܘ، ܘܒܥܨܠܗ ܪܘܚܐ ܒܝܢܐ ܕܘ ܥܡܘ ܘܐܙܐ ܚܙܐ ܠܗ ܒܝ ܥܝܢܘ ܕܝ ܪܘܚܘ، ܚܙܐ ܠܗ ܬܦܘ، ܡܝܐ ܕܟܘ ܚܝܪܝ ܡܘ ܡܕܒܚܘ ܩܕܝܫܘ، ܘܟܘܡܪ ܐܙܐ ܡܕ ܠܗ ܬܠܬ ܚܦܢ̈ܐ، ܐܘ ܬܠܬ ܩܡܘܨ̈ܐ ܒܝ ܠܦܝܕܐ، ܘܫܬܐ ܠܗ ܡܢ ܬܡܘ، ܟܘܡܪ ܐܘ ܥܡܘ ܡܕܘܡܪ، ܐܡܪܗ ܐܘ ܢܥܝܡܢܘ ܡܘ ܟܘܣܘ. ܟܘܡܪ ܬܠܬ ܩܡܘܨ̈ܐ ܡܕ ܠܗ ܘܫܬܐ ܠܗ ܡܝܐ ܕܚܙܐ ܗܘܐ ܠܗ ܒܝ ܥܝܢܘ ܕܝ ܪܘܚܘ، ܘܡܢ ܬܡܘ ܟܘܡܪ ܐܝ ܬܠܝܬܝܘܬܘ ܐܘ ܐܝ ܪܘܚܘ ܩܕܝܫܘ ܡܠܐ ܠܗ ܘܕܘܡܪܘ ܘܝܢܐ ܐܚ ܥܐܕܐ. ܒܬܪ ܡܝܘ، ܗܝ ܐܝܢܐ ܩܕ ܟܬܘܐ ܕܝܪܘܝܘ، ܟܘܡܪ ܟܡܘܢܐ ܩܕ ܒܘ ܟܬܘ ܕܘ ܡܢܘܚܘ عبد المسيح قرباش ܗܪܓܕ ܩܪܝܘܢܘ ܒܘ ܟܬܘ ܬܡܝܢܘܝܘ. ܟܘܡܪ ܓܠܒܐ ܐܦܣܩܘܦ̈ܐ ܚܘܣܡܝ ܗܘܘ ܐܝܒܗ ܘܒܘ ܝܠܦܘܢܝܕܗ، ܒܘ ܙܒܢܘ ܕܡܪܝ ܝܥܩܘܒ ܐܣܬܝ ܕܟܬܘܐ ܦܛܪܝܪܟܘ ܣܒܪܝܘܣ، ܕܟܡܝܢܐ ܠܗ ܒܝܬ ܒܕܝܢܐ ܕܩܕܝܫ̈ܐ، ܡܪܝ ܣܒܪܝܘܣ ܬܘܓܘ ܕܣܘܪܝܘܝܐ، ܟܘܡܪ ܣܡܗ ܐ ܩܪܨܝܕܐ ܐܘ ܟܝܬ ܣܡܗ ܐܝ ܦܛܢܝܕܐ ܓܒ ܡܪܝ ܣܒܪܝܘܣ، ܐܘ ܦܛܪܝܪܟܘ، ܐܡܪܗ ܗܘܟܐ ܘܗܘܟܐ ܘܒܡܝ ܡܪܝܕܐ ܠܐ ܟܡܬܟܪ ܐܝ ܢܕܬܠܘ ܘܒܘ ܫܟܠܢܘ. ܟܘܡܪ ܐܙܐ ܠܓܒ ܦܛܪܝܪܟܘ ܣܒܪܝܘܣ، ܐܡܪܠܗ ܟܘܡܪܡ ܥܠܝܘ، ܐܡܪܠܗ ܡܫܪܐ ܠܗ ܒܡܝ ܡܪܝܕܐ ܗܪܟܐ ܟܘܡܪ ܫܪܝܪܘܝܬ ܐܠܗܘ ܝܠܕܬ ܡܪܝܡ. ܒܫܪܪܘ ܐܠܗܘ ܡܘܠܕ ܠܗ ܡܪܝܡ ܐܝ ܢܕܬܠܘ. ܥܠ ܗܘܟܐ، ܒܬܪ ܠܘ ܦܛܪܝܪܟܘ ܡܫܐ ܠܗ ܢܩܐ ܚܪܝܬܘ. ܟܘܡܪ ܒܬܪ 10 ܐܦܣܩܘܦ̈ܐ ܢܩܐ ܚܪܝܬܘ ܡܫܟܠ ܠܗ ܓܒ ܐܘ ܦܛܪܝܪܟܘ. ܕܝܣܐ ܩܪܐ ܠܗ، ܐܡܪܠܗ: ܡܐ ܟܡܬ ܥܠ ܐܠܘܗܐ؟ ܥܠ ܐܠܘܗܐ ܐܘ ܐܒܘ، ܐܠܘܗܐ ܥܠܘܝܐ ܥܠ ܬܪܝ ܡܢ ܢܘܫܘ ܠܝܬ. ܘܐܠܘܗܐ ܬܚܬܘܝܐ ܒܬܚܬܘܝܘܬܐ ܒܥܘܡܩܐ ܕܝ ܐܪܥܐ. ܐܠܘܗܐ ܠܘܓܠ ܘܐܠܘܗܐ ܠܪܘܠ ܘܒܟܠ ܕܘܟܬܐ. ܡܪܝ ܣܒܪܝܘܣ ܐܘ ܦܛܪܝܪܟܐ ܕܝܣܐ ܡܫܐܐ ܠܗ، ܟܐܡܪ ܡܕܥܠܗ ܠܗ ܐܘ ܦܬܓܡܢܐ، ܐܡܪܠܗ: ܟܐܡܪܘ ܥܠܝܐ، ܒܐܝ ܕܪܒܐ ܐܘ ܓܘܫܡܐ ܕܘ ܒܪܢܫܐ، ܒܐܝ ܕܪܒܐ ܐܘ ܪܝܫܐ ܕܘ ܒܪܢܫܐ، ܟܐ ܣܘܡ ܟܠܗ ܐܝ ܚܕܡܐ ܕܝ ܐܝܕܐ ܘܕܝ ܪܓܠܐ ܗܘܟܣܬܝ ܐܠܘܗܐ ܐܘ ܪܝܫܘܝܐ. ܘܒܐܝ ܕܪܒܘܣܬܝ ܐ ܪܓܠܘܬܐ ܕܘ ܓܘܫܡܐ ܟܐ ܛܥܢܝ ܐܘ ܓܘܫܡܐ ܟܠܗ. ܘܒܐܝ ܕܪܒܘܣܬܝ ܐܝ ܪܘܚܐ ܐܘ ܐܝ ܢܦܫܐ ܒܘ ܓܘܫܡܘܝܐ ܘܐܝ ܢܦܫܬܐ ܠܓܡܚܘܐ. ܐܝ ܪܘܚܐ ܕܘ ܐܢܣܢ ܠܓܡܚܘܐ، ܐܠܐ ܒܗܐ ܕܡܐ ܕܟܠ ܒܪܢܫܘܝܐ. ܘܗܘܟܐ ܟܐܡܪ ܦܛܪܝܪܟܐ ܣܒܪܝܘܣ: ܡܕܘܡܪ ܡܝ ܡܠܬܝܕܗ ܘܡܐ ܡܝ ܡܪܝܕܗ. ܟܐܡܪ ܐܕܝ ܟܬܘܠܗ ܒܝ ܐܘܠܦ ܒܝܬ 23 ܓܘܠܬ ܥܠ ܐܘܠܦ ܒܝܬ ܘܥܠ ܝܢ ܕܐܬܠܘ. ܐܡܝ ܡܪܝܕܗ ܓܠܒܐ ܝܢܐ ܙܬܡܐ 760 ܡܡܪ̈ܐ، ܓܠܒܐ ܡܢܗ ܒܠܢܕܢ ܘܒܡܘܙܐ ܕܒܪܝܬܐ ܕܟܬܢܐ ܡܘܕܪܐ ܕ8 ܘܕ9، ܘܓܠܒܐ ܡܢܗ ܕܟܬܢܐ ܥܠ ܐܘ ܓܠܕܐ ܕܓܙܠܬ ܟܬܝܒ̈ܐ. ܬܘܕܝ ܡܦܪܓܢ̈ܐ ܡܝܩܪ̈ܐ ܠܡܫܡܥܬܬܟܘ، ܥܘܕܐ ܓܡܫܪܝܢܐ ܒܘ ܦܣܘܩܐ ܕܬܪܝ ܕܝ ܬܚܪܙܬܝܕܢ ܥܠ ܡܪܝ ܝܥܩܘܒ ܕܩܪܢܘ، ܘܒܫܝܢܐ ܢܩܗܪܝܬܘ ܒܐܘܪܚܝܕܝ، ܐܘ ܣܠܝܡܢ، ܐܘ ܣܗܕܐ، ܐܘ ܠܚܕܐ، ܐܘ ܡܪܘܓܐ، ܒܫܝܢܐ ܐܒܟܘ ܡܦܪܓܢ̈ܐ ܒܘ ܣܬܘܕܝܘ ܘܒܒܘܬܐ، ܬܘܕܝܘܬܐ ܠܘ ܙܒܢܐ ܕܦܪܫܟܘܠܢ، ܘܬܘܕܝܘܬܐ ܕܟܐ ܒܝܢܐ ܙܒܢܐ ܠܥܐܕܘܬܐ ܘܠܕܝܪܝܕܢ، ܕܟܬܢܐ ܗܢܟ ܐܝ ܫܬܐܣܬܐ ܕܢܐ ܒܗܘܬܝܕܢ، ܕܟܬܢܐ ܗܢܟ ܐܝ ܝܘܪܬܘܬܐ. ܬܘܕܝ ܠܡܫܡܥܬܬܟܘ ܡܦܪܓܢ̈ܐ ܘܗܪܟܐ ܒܘ ܣܬܘܕܝܘ. ܕܘܬܝܢܐ ܠܬܪܡܝܘܬܐ ܐܘ ܠܦܪܘܓܟܬ ܚܕܬܐ ܕܝ ܕܝܪܐ ܕܡܪܝ ܝܥܩܘܒ. ܡܝܩܪܐ ܣܗܕܐ، ܓܡܬܝܩܢܐ ܗܬ ܐܘ ܚܪܝܐ ܕܐܬܬ ܡܝܩܪܝܬܐ. ܚܝܪܝܢܐ ܒܝ ܕܝܪܐ، ܕܡܝܢܐ ܚܐܕܪܝ ܕܝܪܐ، ܗܘܟܐ ܐܢ ܪܥܘܬܢܝ ܕܟܬܢܐ ܗܘܟܐ ܒܘܪܐ، ܓܡܝ ܣܘܡܝ، ܐܝ ܕܪܒܐ ܟܬܘܢ، ܡܢ ܟܝܒܘܟ ܡܚܟܬ ܠܢ ܐܕܝܘܡܐ. ܬܘܕܝ. ܐܝ ܣܪܬܐ ܕܟܐ ܚܘܙܬ ܦܝܫܐ ܥܬܝܩܬܐ. ܘܥܘܕܐ ܕܚܘܙܬ ܠܗ ܓܠܒܐ ܐܝ ܕܝܪܐ ܥܠܝܐ، ܐܦܪܢܐ ܟܠܗ ܡܢܚܬ ܠܢ، ܘܚܐܕܪܐ ܟܠܗ، ܝܥܢܝ، ܡܣܘܐ ܠܢ. ܚܐܕܪܐ ܐܫܡܘ ܠܘ ܥܦܪܐ، ܝܥܢܝ، ܡܢ ܬܚܬ ܥܦܪܐ ܣܝܡܘܩܐ ܐܝܒܐ. ܣܡ ܠܢ ܬܪܡܝܘܬܐ ܚܕܬܐ، ܕܬܪ ܡܢ ܕܠܘܓܠ ܕܡܪܘܝ ܠܢ، ܥܘܕܐ ܣܡ ܠܢ ܠܪܘܠ ܒܝܬܐ ܕܡܝܐ ܕܪܘܝ. ܣܡ ܠܢ ܐܢܝ ܒܢܝܢܐ ܚܕܬܐ ܟܠܗ ܥܡܪ. ܒܬܪ ܡܝܐ ܣܡ ܠܢ ܐ ܕܪܓܐ ܕܟܐ ܐܣܩܝ ܠܝ ܓܘܪܐ. ܚܕܬܝ ܠܢ ܕܪܐ ܠܢ ܥܬܝܩܐ، ܡܝܕܪ ܕܬܘܢܐ ܥܝܩܐ ܘܐܡܟܢܬܐ ܠܐ ܬܘܢܐ ܛܘܝ. ܕܪܐ ܠܢ ܘܡܥܡܠ ܠܢ ܒܝܬܐ ܚܕܬܐ ܒܕܘܟܬܝ. ܚܕ ܬܪܬܝ ܩܫܬܘܬܐ ܫܦܝܪ̈ܐ ܒܕܪܬܘ، ܘܐ ܕܪܓܐ ܣܡܝ ܠܢ ܚܕܬܐ ܘܪܘܝܚܐ، ܕܚܩܘ ܕܪܘܚܐ ܣܪܒܣܬܝܘܣ ܩܢܘܚܬ، ܐ ܫܒܟܐ ܟܠܗ ܡܚܕܬܝ ܠܢ. ܠܐ ܬܘܐ ܗܝ ܫܒܟܐ ܒܝ ܕܝܪܐ ܠܐ ܬܘܐ، ܒܒܝܢܐ ܕܥܬܝܩܐ ܟܠܗ ܥܬܡܐ ܒܓܘܝ. ܟܠܗ ܦܬܚ ܠܢ ܫܒܟܐ، ܠܝ ܕܝܪܐ ܦܬܚ ܠܢ ܫܒܟܐ ܒܓܢܝܙܐ، ܦܬܚ ܠܢ ܠܠܥܠ، ܥܠܘܝܐ ܕܚܟܘ ܚܘܙܐ ܒܝ ܣܪܬܘ. ܘܩܘܡܐ ܟܠܗ ܝܥܢܝ ܡܚܕܬ ܠܢ، ܘܐܝ ܒܚܟܐ ܡܢܚܬ ܠܢ ܐܘ ܥܦܪܐ ܟܠܗ، ܘܟܝܬܘ ܩܘܡܐ ܐܝ ܕܪܬܘܣܬܐ ܫܝܢܐ ܗܘܐ. ܫܝܢܐ ܓܠܒܐ ܢܩܘܪܬܘ ܬܡܘ، ܐ ܫܝܢܘܬܐ ܬܡܘ ܐܫܡܘ ܦܚܘܚܝܢܐ ܫܝܢܘ. ܬܘܪܬܐ ܠܐ ܬܝܘ ܓܠܒܐ ܙܚܡܐ. ܬܘܠܢ ܡܢܚܬ ܠܢ، ܡܚܕܪ ܠܢ ܝܥܢܝ ܠܘ ܣܝܘܡ ܡܢ ܡܝܣܡ ܘܕܪܒܘ. ܫܦܝܪܘ. ܓܘܐ ܕܝ ܥܕܬܘ، ܥܠ ܓܘܐ ܕܝ ܥܕܬܘ ܬܡܣܬܝ ܗܘܝ ܒܘ ܩܕܘܫ ܩܘܕܫܝܢ ܐܘ ܐܝ ܐܪܥܐ ܕܝ ܥܕܬܘ ܐܫܘܪ̈ܢܐ ܬܡܘ ܗܘܝ ܫܘܚܠܦ̈ܐ ܚܕܬܘܬܐ. ܓܘܐ ܕܝ ܥܕܬܘ ܣܡ ܠܢ ܚܫܒܐ ܠܢ ܙܬܢ ܐܘ ܐܝ ܨܝܘܐ ܥܬܝܩܬܘ، ܟܠܗ ܡܢܚܬܘܐ ܠܢ ܣܡ ܠܢ ܓܘܐ ܕܪܣ. ܟܠܫܐ ܗܘܐ ܓܡܬܝܩܢܘ؟ ܟܠܫܐ ܗܘܐ ܡܝܩܡ ܥܬܝܩܘ، ܬܘܪ ܗܘܐ ܐܢ ܡܝܢܐ، ܢܚܪܝ ܗܘܐ ܡܦܩ ܠܢ ܟܝܦܐ. ܘܣܝܡܝ ܠܢ ܟܠܗ ܕܪܣ، ܝܥܢܝ، ܠܠܗ ܒܝܢܘܬܝ. ܨܝܘܐ ܚܕܬܘ. ܨܝܘܐ ܚܕܬܘ. ܘܣܡ ܠܢ ܐܘ ܡܕܒܚܘ ܚܕܬܘ، ܡܢܚܬ ܠܢ ܐܫܡܘ. ܘܡܚܬ ܠܢ ܥܘܕܘ ܬܪܘܢܘܣ ܐܝܒܐ ܘܢܐ ܣܡ ܠܗ ܚܕܬܐ ܝܥܢܝ. ܫܦܝܪܘ. ܡܛܝܠܘܟ ܒܚܬ ܕܘ ܓܢܝܙܐ، ܚܘܕ ܡܠܝ ܐܝ ܕܝܪܬܐ ܕܡܪܝ ܝܥܩܘܒ ܟܐ ܫܘܦܥ ܒܟܬܘܒܐ ܐܫܡܐ ܡܫܚܠܦܘ ܡܠܦܢܘ ܓܝܢ، ܒܕܘܟܘܬܐ ܟܐܡܪ ܐܝ ܕܝܪܐ ܕܝܢ ܕܐܬܠܘܣܬܝ ܩܪܐ ܠܝ، ܒܕܘܟܘܬܐ ܟܐܡܪ ܡܪ ܕܝܡܬ، ܓܡܬܝܩܢܘ ܠܥܐܕܘܬܘ ܘܠܕܝܪܐ ܟܠܗ ܟܬܐ ܓܢܝܙܐ، ܓܢܝܙܐ ܡܦܪܓܢ̈ܐ ܡܝܩܪ̈ܐ، ܢܩܘܬܐ ܟܐ ܘܠܐ ܠܥܕܬܘܬܘ ܩܫܬܘ ܒܘ ܝܡܝܢܘ، ܩܫܬܘ ܒܘ ܣܝܡܘܠܘ، ܗܢܝ ܟܐ ܡܝܬܘܡܪܐ ܓܢܝܙܘ، ܐܝܢܐ ܩܕ ܡܝܩܡ ܕܟܬܘܐ ܓܠܒܐ ܟܘܗܢܐ، ܕܡܝܢܐ ܚܡ ܩܪܘܐ ܒܘ ܒܘ ܡܕܒܚܐ ܐܘ ܪܒܐ ܐܘ ܚܪܢܐ ܡܩܪܒ ܗܘܐ ܬܡܐ، حتى ܐܢܐ ܩܘܬܐ ܒܓܘܐ ܕܚܕܐ ܥܕܬܐ، ܬܠܘܬܐ ܟܗܢ̈ܐ ܡܩܪܒܝ ܗܘܘ ܐܘܢܐ ܚܙܐ ܠܝ، ܬܪܝ ܗܘܠ ܬܠܘܬܐ. ܡܘܚܐ ܟܡܢܗ ܓܢܝܙ̈ܐ، ܡܠܦܢܐ ܐܘܓܝܢ ܥܠ ܓܢܝܙ̈ܐ ܕܝ ܕܝܪܐ ܕܡܪܝ ܝܥܩܘܒ، ܟܐ ܒܘܟ ܕܡܬ ܠܢ ܡܕܐ؟ ܐܗ ܓܢܝܙܐ ܕܚܡܢܗ ܥܠ ܫܡܐ ܕܡܪܝ ܕܝܡܛܝܘ. ܡܪܝ ܕܝܡܛ. ܘܚܣܐ ܥܠ ܫܡܐ ܕܝܘܕܥܬܐ ܐܠܗܝܐ. ܘܡܕܒܚܐ ܪܒܐ ܘܗܝܟܠܐ ܪܒܐ ܥܠ ܫܡܐ ܕܡܪܝ ܝܥܩܘܒ ܝܘ. ܡܪܝ ܝܥܩܘܒ. ܐܢܐ ܩܐ ܡܘܚܐ، ܒمجموعات. ܡܓܠܬܐ. ܒܡܓܠܬܬ̈ܐ ܟܐ ܟܬܒ، ܟܬܒܐ ܝܠܗ ܩܪܝܘ ܒܢ ܫܡܢ̈ܐ، ܩܪܝܘ ܢܐ ܩܘܬܐ ܕܝܪܐ ܕܝܘܕܥܬܐ ܐܠܗܐ، ܩܪܝܘ ܢܐ ܩܘܬܐ ܕܝܪܐ ܕܡܪܝ ܕܝܡܛ، ܒܫܪܪܐ ܠܐ ܚܙܐ ܠܝ ܐܝܟܐ ܩܪܝ ܕܝܪܐ ܕܡܪܝ ܕܝܡܛ ܐܘ ܕܝܘܕܥܬܐ ܐܠܗܐ، ܝܕ ܠܐ ܚܙܢܐ ܕܠܐ ܝܕܥܝ ܗܘܘ ܠܐ ܡܝ ܗܘܘ ܚܕ، ܠܐ ܟܬܒܝ ܗܘܘ. ܘܕܝܪܐ ܕܩܪܢܘܣ ܡܩܪܘܝܐ ܗܘܐ ܚܕ ܡܠܢ ܕܝ ܩܡܝܬܐ، ܘܕܝܪܐ ܕܡܪܝ ܝܥܩܘܒ، ܝܥܢܝ ܒܢ ܫܡܢ̈ܐ ܟܠܗ ܡܫܡܗܐ ܐܝ ܕܝܪ̈ܬܐ، ܘܥܡ ܕܪ̈ܐ ܫܦܝܥܝ، ܐܢ ܫܡܢ̈ܐ ܟܠܗ ܢܦܩܝ ܗܘܘ ܒܕܘܟܬ̈ܐ. ܐܕܝܘܡ ܟܐ ܩܪܝܢ ܐܢܐ ܩܘܬܐ ܟܐ ܐܡܪ ܕܝܪܐ ܕܡܪܝ ܕܝܡܛ، ܠܐ ܟܐ ܝܕܥܝܢ ܐܝܟܐ، ܒܠܟܐ ܗܝܐ ܗܘܐ، ܒܠܟܐ ܥܠ ܟܡܝ. ܟܐ ܒܗ ܗܘܐ، يمكن ܗܢܐ ܩܪܢ ܒܢ ܫܡܢ̈ܐ ܕܩܕܝܫ̈ܐ ܐܘ ܕܓܢܝܙ̈ܐ، ܕܝܢܕܬܐ ܐܠܗܐ ܕܡܝܢܐ ܒܓܘܐ ܗܘܐ، ܘܡܪܝ ܕܝܡܛ ܒܓܘܐ ܗܘܐ. ܥܠ ܐܘܚܐ. ܦܪ̈ܓܘܢܐ ܡܝܩܪ̈ܐ، ܥܡ ܓܒܝ ܥܘܕܘ ܐܒܘܢܐ ܕܝܪܘܝܐ ܨܠܝܒܐ. ܒܪܟ ܡܪܝ ܐܒܘܢܐ، ܒܫܝܢܐ ܐܬܬ ܠܝ ܬܚܪܙܬܐ ܕܢ، ܦܨܝܚܝܢܐ ܬܘܕܝ ܒܘ ܡܬܝܕܘܟ. ܐܒܘܢܐ، ܚܙܐ ܠܘܟ ܐܝ ܕܝܪܬܐ ܕܡܪܝ ܝܥܩܘܒ، ܐܝ ܕܪܒܐ ܚܙܝܐ ܠܘܟ ܘܐܝܡܐ ܐܙܘܟ ܠܗ، ܡܢ ܟܐ ܒܘܟ ܡܚܟܬ ܠܢ ܥܠ ܐܝ ܕܝܪܐ ܕܡܪܝ ܝܥܩܘܒ ܦܩܘܕ؟ ܒܫܝܢܐ ܒܫܠܘܡܐ، ܬܘܕܝ ܓܠܒܐ ܐܠܟܘܣܬܢ̈ܐ، ܟܘ ܡܫܟܢܐ ܘܚܘܕܪܐ ܘܥܡ ܛܝܒ̈ܐ ܗܪ ܓܘ ܣܘܪܝܘ ܣܐ ܟܠ ܚܘܕ ܡܚܕܪܟܘ ܠܗ ܠܝܢܐ، ܠܘ ܫܗܪܐ ܕܝ ܕܝܪܐ ܡܪܝ ܝܥܩܘܒ ܕܩܪܢܐ ܐܘ ܕܣܪܘܓ، ܘܐܢܣܐ ܦܨܝܚܘܢܐ ܓܠܒܐ ܕܟܬܢܐ ܐܕܝܘܡ ܗܪ ܟܐ ܚܕܝܪܐ ܒܝܢܬܝܟܘ ܒܡܢܣܒܬܐ. ܢܩܠܐ ܩܡܝܬܐ ܡܝܩܡ ܟܘ ܡܬܝܩܢܐ ܬܪܬܝ ܫܢ̈ܐ ܗܘܐ ܕܐܙܢܐ ܥܡ ܝܘܠܘܦܐ ܕܝ ܕܝܪܐ ܕܡܪܝ ܝܥܩܘܒ ܨܠܚ. ܐܙܢܐ ܠܒܕܒܐ ܩܡܝܬܐ ܣܝ ܡܠܦܢܐ ܡܪܝ ܐܘܓܝ. ܘܒܬܪ ܕܝ ܐܙܢܐ ܥܡ ܚܕܘܕܐ ܠܝ ܕܝܪܐ. ܐܘ ܢܩܠܐ ܚܙܝܐ ܠܝ ܒܣ ܕܘܟܬܐ ܓܠܒܐ ܫܦܝܪܬܐ. حقيقة ܣܝ ܕܡܚܟܐ ܠܗ ܫܡܐ ܥܠ ܐܝ ܕܘܟܬܐ ܕܝ ܕܪܒܐ ܕܥܡܝܪܐ ܟܫܒܗܐ ܠܝ ܩܪܢܐ، ܝܥܢܝ ܒܠܟܐ ܡܝ ܣܒܒ ܕܟܬܝܘ ܥܠ ܐܘ ܛܘܪܐ، ܪܫܐ ܕܐܘ ܛܘܪܐ ܟܡܝܠܗ ܩܪܢܐ. ܕܝܪܐ ܓܠܒܐ ܫܦܝܪܬܐ ܝܘ، ܘܓܠܒܐ ܣܝܢܐ ܦܨܝܚܝܢܐ ܒܥ ܡܚܬܐ ܕܟܘ ܡܦܬܘܚܐ ܟܘܝܘ ܕܝܪܐ، ܨܠܐ ܐܝܒܐ، ܡܦܬܘܚܐ ܠܝ ܨܠܘܬܐ، ܡܦܬܘܚܐ ܠܐ ܕܝܦ̈ܐ، ܠܐ ܡܗܝܡܢ̈ܐ، ܠܐ ܣܘܥܘܪ̈ܐ. ܘܬܘܕܝ ܓܠܒܐ ܠܐܒܘܢܐ ܕܝܪܘܝܐ ܚܢܐ. ܚܢܐ، ܗܘܠܗ ܪܘܚܗ ܠܝ ܬܫܡܫܬܐ ܕܝ ܕܝܪܬܐ، ܡܦܬܘܚܐ ܢܩܠܐ ܚܪܬܐ ܕܗܘܝܐ ܡܫܟܢܐ ܠܝ ܨܠܘܬܐ، ܡܚܠܦ ܕܗܘܝܐ ܡܫܟܢܐ ܠܐ ܚܝܘܬܐ ܐܘ ܠܐ ܦܘܪܚܬܐ، ܟܬܠܗ ܐܓܪܐ ܪܒܐ ܘܫܡܝܘܢܐ ܒܦܬܘܚܐ ܕܝ ܕܝܪܬܐ. ܥܠ ܐܘܚܐ ܛܠܒܝܢܐ ܐܠܗ ܣܝܢܐ ܚܝܐ ܒܣܝܡܐ ܘܚܠܡܢܐ ܘܐܠܗܐ ܡܕܡ ܠܗ، ܘܐܢ ܫܐ ܐܠܗ ܐܝ ܕܝܪܐ ܗܘܝܐ ܦܬܚܬܐ ܗܘܠ ܥܘܠܡ. ܒܪܟ ܡܪܝ ܐܒܘܢܐ، ܬܘܕܝܘܬܐ ܠܡܠܝܕܘܟ ܒܣܝܡܐ، ܐܠܗܐ ܒܠܘܟ ܚܝܠܐ ܘܚܠܡܢܐ ܘܥܘܡܪܐ ܝܪܝܟܐ ܒܪܫܐ ܕܝ ܥܕܬܐ ܣܘܪܝܝܬܐ. ܬܘܕܝ ܠܘ ܡܬܝܕܘܟ ܐܒܘܢܐ ܕܝܪܘܝܐ. ܕܝܪܘܝܐ ܣܝܢܐ ܟܘ ܕܥܢܐ ܡܙܘܢܐ، ܐܚܘܢܘܢ̈ܐ ܟܘ ܕܥܝܢܐ ܪܘܚܡܐ ܕܚܕܘܕܐ. ܟܘ ܡܬܝܩܢܐ ܗܢܘ ܚܘܠܡܝܕܐ ܗܘܐ، ܗܝ ܡܓܪܒ ܠܗ ܕܘܟܘܬܐ ܓܠܒܐ، ܣܘܪܝܐ ܘحتى ܠܪܘܠ. ܟܬܘܐ ܠܗ ܚܘܠܡܐ ܝܘܡܐ ܕܗܘܐ ܠܗ ܕܝܪܐ ܗܘܚܐ. ܟܘ ܡܬܝܩܢܐ ܝܢܐ ܩܕ ܚܙܝܐ ܠܗ ܡܠܐ ܗܢܘ ܚܘܠܡܝܕܝ كامل. ܐܢ ܫܐ ܐܠܗ. ܝܥܢܝ ܒܚܠܒ ܦܝܫܝܢܐ ܫܡܐ ܥܡ ܚܕܘܕܐ ܙܒܢܐ، ܒܢܝܐ ܕܥܡܪܐ ܗܘܐ ܐܝ ܕܝܪܐ ܬܠܥܕܐ، ܐܝ ܕܝܪܐ ܪܒܬܐ ܕܟܬܝܘ ܩܪܘܬܐ ܠܚܠܒ، سيدنا ܘܚܣܝܐ ܡܪܝ غريغوريوس يوحنن ܕܚܠܒ. ܒܥܕ ܡܥܡܪܐ ܝܠܗ ܒܣ ܐܝ ܡܟܢܐ ܕܠܐ مساعدة ܕܥܡܪܐ ܐܝ ܕܝܪܐ. ܐܒܘܢܐ ܫܒܩܘܢܐ ܟܘܡܢܐ ܐܘܢܣ ܙܝܠܝ ܕܝܪܝܐ ܚܪܒܐ ܗܘܐ ܕܠܐ ܬܝܘ ܗܣܝ ܥܠ ܫܡܐ ܕܡܪܝ ܝܥܩܘܒ ܕܣܪܘܓ. ܗܝܘ ܡܪܝ ܝܥܩܘܒ ܕܘܪܗܘ. ܫܒܩܘܢܐ ܡܪܝ ܝܥܩܘܒ ܕܘܪܗܘ ܝܘ ܡܠܦܢܐ، ܒܣ ܝܐ ܕܝܪܐ ܥܡܪܬܐ، ܕܝܪܐ ܪܒܬܐ ܡܕܪܫܬܐ ܡܫܡܗܬܐ، ܐܘܢܝܒܪܣܝܬܐ بشكل ܐܘܚܐ ܗܘܐ. ܒܣ ܡܪܝ ܝܥܩܘܒ ܐܬܪ ܥܝܫܐ ܒܐ ܡܘܠܦ ܠܗ ܒܐ ܘܐܝ ܢܩܠܐ حتى ܡܝܩܡ ܕܡܝܫܢ̈ܐ ܐܙܐ ܗܘܐ ܗܝܘ ܕܝ ܐܪܘܕܝܣܐ ܘܚܣܝܘ ܕܗܘܝܐ ܚܣܝܘ ܕܘܪܦܐ، ܕܘܪܗܘܝ، ܘܐܬܝ ܕܥܪ ܕܡܘܝܐ ܕܣܝܦܐ ܩܝܕܐ ܟܬܘܝܕܐ ܡܝ ܕܝܪܐ، ܘܡܫܢܐ ܕܝ ܡܚܬܐ ܡܝ ܕܝܪܐ. ܐܒܘܢܐ ܐܘ ܕܝܪܐ ܟܬܘܐ ܠܗ ܢܝܐ ܕܙܝܘ ܠܬܡܐ، ܒܢܝܐ ܬܡܐ ܒܚܠܒ ܗܘܐ، ܘܐܘܢܣ ܣܝܢܐ ܒܢܝܐ ܗܘܐ ܙܝܘܐ ܝܢܐ، ܒܣ ܠܐ ܗܘܝ، ܘܟܘ ܡܬܝܩܢܐ ܐܒܘܢܐ ܐܘ ܕܝܪܐ ܡܓܪܒ ܠܗ ܕܘܟܘܬܐ ܓܠܒܐ، ܘܥܝܫ ܒܕܘܟܘܬܐ ܓܠܒܐ، ܒܣ ܠܐ ܗܘܝ ܠܗ إمكان ܕܣܘܝܡ ܠܗ ܕܘܟܬܐ ܗܘܚܐ ܕܝ ܕܝܪܬܐ ܕܥܘܕܐ، ܟܘ ܡܬܝܩܢܐ ܕܘܪܐ ܗܘܝ ܠܗ ܓܕܐ ܡܐܠܗܐ، ܘܡܣܝܒܪ ܠܗ ܕܚܘܙܐ ܕܠܘܩܐ ܒܕܘܟܬܐ ܗܘܟܐ، ܕܘܟܬܐ ܓܠܒܐ، ܝܥܢܝ، ܠܘ ܓܘܪܢ ܐܝܕܐ، ܠܘ ܡܕܐ ܕܟܘ ܪܘܚܡ ܐܘܗܘ ܒܝܕܐ ܗܘܐ، ܗܘܝܐ ܠܗ ܕܘܟܬܐ ܗܘܟܐ، ܘܗܕܢܬܐ ܘܫܠܝܬܐ ܘܒܣܡܬܐ، ܘܐܠܗܐ ܗܘܒܐ ܠܗ ܚܝܐ، ܘܒܨܠܘܬܐ ܕܡܪܝ ܝܥܩܘܒ ܘܕܟܠ ܩܕܝܫ̈ܐ، ܘܚܘܠܡܢܐ ܛܒܐ ܘܚܝܐ ܒܣܝܡܐ، ܬܘܕܝ ܓܠܒܐ. ܒܪܟ ܡܪܝ ܬܘܕܝ ܠܘܟ ܣܬܝ ܐܒܘܢܐ ܕܝܪܘ، ܟܬܠܢ ܕܝܪܐ ܓܠܒܐ ܗܫ، ܐܝܢܐ ܩܕ ܗܘܠ ܚܘܢܝܐ ܡܕܐ، ܟܬܠܢ 90 ܕܝܪܐ ܕܛܘܪ ܥܒܕܝܢ. ܬܘܕܝ ܐܒܘܢܐ، ܐܠܗܐ ܗܘܒܐ ܠܟܘ ܚܝܠܐ ܘܚܘܠܡܢܐ، ܬܘܕܝ ܠܘ ܡܬܝܬܟܘ ܒܫܝܢܐ ܥܠ ܥܝܢܢ. ܡܦܪ̈ܓܢܐ ܡܝܩܪ̈ܐ، ܐܒܘܢܐ ܐܘ ܕܝܪܐ ܕܝܪܘ ܨܠܝܒܐ ܕܝܪܐ ܕܡܪܝ ܝܥܩܘܒ ܨܠܚ ܝܘ، ܡܪܝ ܝܥܩܘܒ ܚܒܝܫܘ ܨܠܚ، ܘܕܝܪܐ ܕܢ ܕܡܪܝ ܝܥܩܘܒ ܥܡܪܬܘ ܝܘ، ܟܘܒܝܢܐ ܫܠܘܡܐ ܠܥܘܡܪܐ ܕܐ ܟܠܗ، ܘܐܕ ܕܝܪܐ ܕܢ ܛܘܪ ܥܒܕܝܢ، ܛܘܪܐ ܕܝܙܠܘ ܟܠ ܦܬܝܚܐ ܝܢܐ، ܦܬܝܚܐ ܝܢܐ ܠܘ ܥܡܐ ܕܒܪܝܬܐ ܟܠܗ، ܠܐ ܒܠܚܘܕܐ ܐܘ ܥܡܐ ܣܘܪܝܝܐ، ܒܫܪܪܐ ܚܘܕܝ ܕܝܪܐ ܕܘ ܙܥܦܪܢ ܡܪܝ ܓܒܪܝܐܝܠ ܟܘܙܠܗ، ܝܥܢܝ ܒܘܩܝܬܐ ܒ10 ܕܐܘܛܘܒܘܣ̈ܐ، ܒܨ̈ܐ، ܣܘܥܘܪ̈ܐ. ܥܠ ܗܘܟܐ ܐܕ ܕܝܪ̈ܢܐ ܕܝܕܢ ܦܬܝܚܝ، ܓܠܘܙܢ ܒܩܡܝܬܐ ܐܚܢܢ ܐܘ ܥܡܐ ܣܘܪܝܝܐ ܗܘܝܢܢ ܡܪܐ، ܒܠܩܝܢܢ ܘܚܬܐ ܕܦܝܫܝ ܥܘܡܘܪ̈ܐ ܘܫܡܥܬܐ ܘܩܢܕܠܬܐ ܩܝܬܐ. ܘܕܘ ܥܡ ܓܒܝ ܟܝܬܘ ܡܩܕܫܘܝܐ ܓܒܪܝܐܝܠ ܐܝܕܝܢ ܘܒܪܘ ܕܡܢܘܚܘ ܕܟܘܪܘܝܐ ܐܚܘ ܕܘ ܣܕܪܝ، ܡܩܕܫܘܝܐ ܓܒܪܝܐܝܠ، ܒܫܝܢܐ ܐܬ ܠܝ ܬܚܪܙܬܐ ܕܢ، ܗܬ ܣܬܝ، ܡܢ ܟܒܥܬ ܐܘ ܡܢ ܟܝܒܘܟ ܡܚܟܬ ܠܢ ܥܠ ܐܝ ܕܝܪܬܐ ܕܡܪܝ ܝܥܩܘܒ ܕܩܪܢܘ. ܡܕܐ ܠܝܬ ܡܚܟܢ ܐܚܟܝ ܟܢܕܐ ܡܕܐ. ܘܡܢܘ، ܒܠܟܝ ܢܩܕ ܟܬܘܝܬ ܩܡܝܕܐ ܕܡܢܘܚܘ ܕܘ ܟܘܪܝ ܫܡܫܘ، ܗܘܟܐ ܡܕܐ ܕܝܠܘܝܬܘ، ܗܘܟܐ ܟܝܬ ܡܕܐ ܗܘܟܐ ܥܠ ܠܒܘܟ ܕܦܐܫ، ܕܩܘܕܪܬ ܡܚܟܬ ܠܢ ܝܘ ܠܐ ܡܦܪ̈ܓܢܐ. ܘܡܕܐ ܠܝܬܘ ܐܠܢ ܙܥܠܐ ܥܠ ܥܓܒܐ ܝܥܢܝ ܕܘܐ ܗܘܐ ܣܝܡܘܝ ܕܝܪܘܢ ܣܙܝܢܘ، ܟܘܪܟܘܢ ܥܠ ܟܘܡ ܟܕܟܘܡܝܢ، ܐܢܐ ܟܘܡ، ܐܬܘ ܟܘܡܝܬܘ ܦܛܪܝܘܬܐ. ܦܛܪܝܘܬܐ، ܐܝ. ܦܛܪܝܘܬܐ، ܐܢܐ ܩܙܝܢܘ، ܟܘܪܟܘܢ ܡܚܨܐ ܕܛܒܘܥܐ، ܐܢܐ ܟܘܙܝܢܘ ܟܠܐ ܥܠܝܬܘ، ܟܠܐ ܟܡ ܟܛܘܬܘ، ܟܡ ܚܠܩܢܘ ܐܝܕܝ ܐܠܐ ܕܡܘܝܢܘ ܠܐ، ܟܢܘ ܟܠܐ ܟܘܪܦܘ. ܟܘܪܦܘ ܐܕܘ ܟܒ ܚܩܐ ܡܗܙܡ ܠܗ. ܐܘ ܚܙܪ ܡܐ ܡܕܥܪ. ܐܢܐ ܩܐ ܗܬܐ ܒܢܪܥܘܬܐ ܕܘ ܩܕܝܫܐ ܚܙܝܘ ܗܘܐ ܠܗ. ܒܢܪܥܘܬܐ، ܐܝ، ܒܝܢܢ ܒܘ ܛܘܪܐ ܐܝܕܐ ܛܘܪܘ ܗܘܐ. ܛܘܪܘ ܗܘܐ ܕܘܡܝܐ ܟܘܪܟܘܢ ܥܠ ܟܘܡ. ܬܘܕܝ ܡܩܕܫܘܝܐ، ܬܘܕܝ ܠܝ ܡܠܬܝܕܘܟ. ܬܘܕܝ ܐܠܟܘ ܣܬܝܢܐ، ܐܠܗܐ ܡܣܥܕ. ܬܘܕܝ ܐܒܘܢܐ ܕܝܪܘܝܐ ܠܡܐ ܠܝܕܘܟ، ܚܘܠܘ ܡܘܚܣܝ ܬܘܕܝ ܠܡܐ ܠܝܕܘܟ ܣܬܝ، ܘܕܘ ܚܘܠܘ ܡܘܚܣܝ ܡܪܐ ܘܓܐ، ܘܬܘܕܝ ܠܝ ܡܫܡܥܬܐ ܕܟܠܟܘ ܡܦܪ̈ܓܢܐ ܡܝܩܪ̈ܐ، ܥܘܕܘ ܒܘܦܙܘܩܐ ܕܢ ܘܬܪܝܘܢܘܢܐ، ܐ ܕܝܠܘܝܬܘ ܐܘ ܐ ܬܕܡܪܘܬܘ ܕܝ ܕܝܪܬܐ ܕܡܪܝ ܝܥܩܘܒ ܕܟܬܝܘ فاضل، ܕܟܬܝܘ، ܕܗܘܝ ܓܠܒܐ ܬܕܡܪܘܬܘ ܕܠܘ ܥܡܐ ܕܚܙܠܗ ܒܥܝܢܝܗ ܘܫܡܥܝ ܒܐܕܢܝܗ، ܫܡܥܝܢܐ ܐ ܣܗܕܘܬܘ ܕܡܗܝܡܢ̈ܐ. ܘܙܒܢܘ ܗܕܝ ܗܕܝ ܟܘܡܠܟ، ܡܢ ܬܪܡܝܘܬܘ ܚܕܬܐ، ܟܝܬܘ ܒܩܡܘܬܝܟܘ، ܐܠܗܐ ܬܣܘܒܐ ܕܥܬܝܕ، ܘܫܘܠܢܘ ܠܐ ܝܢܐ ܡܢܟܘ ܟܘܙܝ. ܗܝ ܘܚܕ ܡܪܘ ܠܗ ܕܘ ܣܗܕܘ ܘܫܘܓܠܘ ܟܘ ܓܘܪܫ ܚܕܘܕܐ. ܚܟܣܘ ܡܕܐ ܓܡܪ ܗܢܐ ܠܘܙܡ ܡܕܐ ܚܪܝܢܐ. ܥܘܕܘ ܣܡܠܢ ܐܘܫܘܪܘ ܚܝܕܘܪܐ، ܚܕ ܟܘ ܚܘܙܝܢܐ ܒܨܘܪܬܘ، ܡܓܘܐ ܟܡܝܠܘ، ܡܓܘܐ ܡܕܐ ܠܘ ܟܠܘܙܡ، ܘܡܕܐ ܕܦܐܫ ܠܪܘܠܝܘ، ܐܘܫܘܪܘ ܣܡܠܢ ܫܘܪܘ ܚܝܕܘܪܐ، ܫܒܘܝ ܕܣܡܝܢܐ ܠܗ ܓܢܬܘ. ܓܢܬܘ. ܓܢܬܘ ܠܐܒܘܢܐ ܘܕܝܪܘܝܘ. ܠܦܝܪܐ. ܙܘܪܥ ܠܗ ܡܕܐ ܒܓܘ ܒܘܛܝܘܪܐ ܘܕܡܚܘ ܩܐ ܫܦܝܪܘ ܣܬܐ. ܘܥܘܕܘ ܐܝ ܬܪܡܝܬܝܕܢ ܕܦܐܫܘ ܚܝܕܘܪܝ ܕܝܪܘ ܟܣܝܡܝܢܐ ܚܕܘ ܚܨܘ، ܕܘܟܬܘ ܚܕ ܒܝܬܘܢ ܐܘ ܟܝܦܐ ܕܡܠܟ ܚܕ ܥܠܝܗ، ܩܘܕܪ ܟܘܪܟ ܚܝܕܘܪܝ ܕܝܪܘ ܟܘܠܐ، ܒܬܪ ܓܡܘܠܝܢܐ ܠܗ ܥܦܪܘ، ܕܘ ܬܘܣܬ ܗܘܐ ܠܘ ܥܦܪܘ ܫܡܘ ܕܪܘܟ ܕܘܟܬܐ ܩܢ ܩܘܕܪ ܐܒܘܢܐ ܙܘܪܥ ܡܕܐ، ܘܝܕܪܬܘ ܣܐ ܫܟܠܐ ܕܠܘ ܣܝܘܡܘ، ܘܠܘ ܓܘܪܢ ܕܝ ܨܪܬܬܐ ܥܕܡ ܚܠܦ ܡܕܘܢܐ ܓܠܒܐ، ܣܡܠܢ ܥܠ ܩܪܥ ܕܐܢܝ ܓܘܪ̈ܐ ܣܡܠܢ ܫܘܪܘ ܡܬܠܘܬܘ ܪܙܐ ܕܟܝܦܐ، ܩܢ ܐܢܘܫ ܕܡܠܟ ܬܡܘ ܢܥܝܡܐ ܡܕܐ ܕܠܘ ܢܘܦܠ. ܘܩܪܥ ܕܐܢܝ ܓܘܪ̈ܐ ܣܡܠܢ ܚܬܘ موزايك، ܡܚܬܘ ܗܢ ܕܠܘ ܕܠܦܝ، ܘܥܕܘ ܝܕܪܬܘ ܘܥܦܪܘܢܐ ܡܬ ܕܐܬܢܐ ܕܝ ܝܕܪܓܐ ܘܣܝܘܡܐ ܕܣܐ ܗܘ ܣܐ ܕܝ ܓܡܝܣ ܡܠܬܝܘ ܗܘ ܡܕܐ ܕܦܘܫ، ܘܦܪܩܣܬܐ، ܣܡܝܢܐ ܠܗ ܦܪܩܣܬܐ، ܐܘܠ ܕܚܟ ܥܘܒܪ ܠܝ ܕܝܪܘ، ܡܩܡ ܕܥܘܒܪ ܠܝ ܕܝܪܘ، ܣܡܝܢܐ ܠܗ ܬܡܘ ܦܪܩ ܠܐ ܪܕܘܬܘ ܘܥܕܘ ܗܢܝܢܐ. ܐܬܝ ܠܒܘܠܝ ܫܘܐܠܘ ܚܪܢܘ ܡܠܦܢܘ ܡܪܐ ܘܓܐ، ܥܠ ܢܩܘܬܘ ܐܝ حكومة ܟܘ ܡܘܩܕܘ ܐܛܘܪܘܢܢܟ. ܓܡܘܩܕܐ ܐ ܛܘܪ̈ܘܢܢܐ ܐ ܒܢܝܘܢܐ ܕܝ ܕܝܪܘ، ܐ ܫܘܪܘܢܐ، ܐܘܟܐ ܠܐ ܡܛܠܗ ܡܘ ܝܩܕܢܘ، ܐܘܟܐ ܚܣܬ. ܐ ܫܘܪܘܢܐ، ܠܘ ܫܘܪܘܢܐ ܟܝܦܢܐ ܠܐ ܓܘܪܐ ܠܗ ܡܕܝ. ܐܠܐ ܕܘܡܐ ܐܟ ܕܡܠܢ ܟܬ ܗܘܐ ܓܘܙܘ ܓܠܒܐ ܥܬܝܩܘ ܡܐ ܕܘܪܐ ܩܡܘܝܐ ܗܘܐ، ܘܓܘܙܘ ܓܠܒܐ ܟܬ ܗܘܐ ܠܗ ܩܘܪܡܐ ܚܠܝܡܘ. ܫܪܘܪܘ ܗܘ ܟܝܒܘܟ ܕܡܐ ܐܘܟܐ ܚܕܘ ܣܝܡܒܘܠ ܕܝ ܕܝܪܘ ܗܘܐ. ܗܘ ܝܠܗ ܣܝܡܒܘܠ ܘܓܘܙܘ ܗܘ ناشف، ܡܘ ܝܩܘܕܐ ܕܗܘ ܒܢܫܢܐ ܫܦܝܥܐ ܠܗ، ܝܩܕܘ ܘܟܝ، ܐ ܫܘܪܘܢܐ ܠܐ ܓܘܪܐ ܠܗ ܡܕܝ. ܡܠܦܘܢܘ ܡܪܐ ܘܓܐ ܥܠ ܕܟܬ ܗܘܐ ܐܝ ܕܝܪ̈ܬܐ، ܕܝܪܘ ܕܐ ܕܝܪܘ ܐܘ ܟܝܬ ܕܐ ܟܬܘܐ، ܕܝܪܘ ܕܟܬܝܒܐ ܟܬܘܒ̈ܐ. ܠܝ ܕܝܪ̈ܬܐ ܡܬܝܩܢܘ ܐ ܕܝܪܘ ܘܐ ܟܘܗܢ̈ܐ ܕܟܬܝܒܐ ܬܡܘ ܡܫܢܢ ܘܣܬܝ ܬܡܘ، ܟܬܠܐ ܒܝܬ ܩܒܘܪ̈ܐ، ܩܒܪܐ ܕܐ ܕܝܪܘ، ܕܐ ܚܣܝܘ، ܟܝܬ ܐܝܒܐ ܐܘ ܠܝܬ ܐܝܒܐ. ܘܢܘ ܠܘ ܥܒܢܘ ܠܓܘܐ ܕܝ ܕܝܪܘ. ܐܝܒܐ ܫܪܘܪܘ ܩܒܪܐ ܒܠܟܝ ܕܗܘܝ ܠܣܬܐ ܠܘ ܚܙܐ ܠܢ ܠܐ ܬܠܘܟܐ ܕܘܟܬܘ ܒܝܬ ܩܒܘܪ̈ܐ ܕܘ ܡܢ ܗܪܟܐ ܠܪܘܐ ܠܡܕܝ. ܗܟܐ ܒܓܘܐ ܕܘܟܘܬܐ ܗܘܐ ܐܘ ܟܬ ܗܘܐ ܠܗ ܚܕܐ ܢܘܣ ܟܘܡܝܢܐ ܠܗ، ܚܕ ܕܘܟܬܘ ܚܕ ܓܘܪܬܘ ܝܘ، ܚܕ ܓܘܒܘ ܝܘ، ܐܘ ܚܕ ܡܥܪܬܘ ܝܘ، ܡܚܬܝ ܗܘܐ ܐ ܡܝ̈ܬܐ ܬܡܘ ܘܣܘܟܪܝܘ ܬܪܥܘ ܢܩܚܪܝܬܘ. ܚܙܐ ܠܢ ܥܕܘ ܡܕܝܕ ܗܘܟܢܐ ܐ ܩܒܪܬܐ. ܫܪܘܪܘ. ܗܘܟܐ ܗܘܐ، ܘܠܐ ܬܠܘܟܐ ܒܝܬ ܩܒܘܪ̈ܐ ܕܘܟܬܐ ܕܦܘܪܣܝ ܐ ܩܒܪܐ ܒܝ ܒܚܟܝܕܐ، ܒܝ ܓܢܬܝܕܐ، ܕܘܟܘܬܐ ܚܪܝܢܐ. ܒܘ ܚܦܘܪܘ، ܕܐ ܒܢܝܘܢܐ ܚܕܬܐ ܘܕܝ ܓܢܬܘ ܕܐ ܫܘܪܘܢܢܐ، ܡܬܝܩܢܘ ܗܬ ܓܠܒܐ ܦܐܫܬ ܡܝܩܪܘ ܣܘܗܕܘ ܬܡܘ. ܐܘܟܐ ܟܬܒܝܘܬܘ، ܡܝܕܘܢ̈ܐ ܥܬܝܩ̈ܐ ܠܐ ܚܙܐ ܠܟܘ ܒܘ ܚܦܘܪܘ ܕܐ ܫܓܘܠܐ ܕܚܦܪܝ ܗܘܐ. ܠܘ ܟܬܒܝܘܬܐ ܠܘ، ܒܣ ܒܬܪ ܕܘ ܡܕܒܚܘ ܢܦܩ ܗܘܐ ܐܫܡܘ ܟܬܒܬܘ ܐܘܟܐ ܥܠ ܐܝ ܨܝܘܐ. ܠܝܬ ܗܘܐ ܓܠܒܐ ܥܬܝܩܬܘ ܟܘܡ ܡܬܝܩܢܘ. ܘܡܥܪ̈ܐ ܥܬܝܩ̈ܐ ܘܗܢܐ ܢܥܝܡ̈ܐ ܢܘܦܩ ܠܝܬ ܡܕܝ، ܝܥܢܝ ܥܬܝܩܘܬܘ ܪܒܐ ܠܝܬ. 850 ܫܢ̈ܐ ܕܝܪܘ ܥܬܝܩܬܘ ܝܘ، 850 ܫܢ̈ܐ. ܘܠܘ ܦܐܫ ܚܠܝܬܘ ܡܬܝܩܢܘ ܗܠ ܠܢ ܫܢ̈ܐ ܚܪ̈ܘܝܢܝ ܥܠ ܐܘܟܐ، ܝܐ. ܬܪܡܝܘܬܘ ܚܕܬܐ، ܡܬܝܩܢܘ ܐܠܗܐ ܕܨܘܒܐ ܒܘ ܙܒܢܘ ܕܥܬܝܕ، ܕܡܝܢܐ ܒܢܝܘܢܐ ܚܕܬܢܝ، ܒܠܟܝ ܡܣܡ ܠܗ ܡܢܘܪܬܘ ܟܡܝܠܘ، ܡܣܡ ܠܗ ܦܘܬܘܚܘ، ܫܗܪܘ، ܝܥܢܝ ܠܘ ܥܡܘ ܣܘܪܝܘ ܟܒܥܘܬܘ ܡܦܠܓܘܬܘ ܐܝ ܦܨܝܚܘܬܐ ܕܟܘ ܥܡܘ، ܗܘ ܠܘ ܟܝܬ ܡܝܕܘܢܐ ܗܘܟܐ ܒܙܒܢܘ ܕܥܬܝܕ ܩܡܘܬܝܟܘ. ܟܝܬܘ ܕܐܠܗܐ ܕܨܘܒܐ، ܡܚܬ ܠܢ ܬܪܡܝܢ 9 ܒܘ ܝܪܚܘ ܕܬܠܘܬܘ، ܕܬܫܥܬܘ، ܕ2013، ܣܝܡܝܢܐ ܐܝܫܐ ܕܩܘܠܒܝܢܐ، ܣܝܡܝܢܐ ܚܓܘ ܗܪܟܐ ܒܝܘܠܕܬܠܘ، ܘܥܡܘ ܣܘܪܝܘ ܟܠܗ ܘܕܟܢܐ ܐܩܪܝܒܐ ܟܠܗ ܡܥܙܡܢܐ، ܒܣ ܐܘ ܫܗܪܢ ܘܚܓܢ ܣܝܡܝܢܐ ܠܫܢ ܕܝ ܕܝܪܘ ܝܘ. ܡܥܕܪܘܢܘܬܘ ܠܝ ܕܝܪܘ ܝܘ. ܘܕܐܠܗܐ ܕܨܘܒܐ 24، 25 ܒܘ ܝܪܚܘ ܕܬܡܢܝܘ، ܐܝܫܬܘ ܕܩܘܠܒܝܢܐ ܒ2013. ܝܥܢܝ ܕ2013. ܡܚܬ ܐܘ ܬܪܡܝܢ، ܕܐܠܗܐ ܕܨܘܒܐ ܐܘ ܦܘܬܘܚܐ ܕܝ ܕܝܪܘ ܝܘ. ܝܥܢܝ ܗܘ ܬܪܡܝܢ ܣܝܡܠܢ ܥܡ ܣܝܕܢܐ ܘܚܣܝܘܣܬܐ، ܡܪܛܝ ܡܬܐܘܣ، ܫܡܘܐܝܠ ܐܩܬܫ، ܟܘܒܝܢܐ ܠܗ ܫܠܘܡܐ ܘܝܩܘܪܐ ܓܠܒܐ ܡܪܟܕܐ، ܘܗܘܝ ܠܢ ܓܠܒܐ ܡܥܕܪܘܢܘ. ܗܘܣܬܐ ܐܘ ܬܪܡܝܢ ܙܒܝܛܘ ܝܘ، ܝܥܢܝ ܕܐܠܗܐ ܕܨܘܒܐ ܐܘ ܚܓܘ ܟܬܘ ܗܪܟܐ ܒܝܢ ܕܬܠܘ ܡܠܝ. ܓܘ ܬܪܣ. ܐܘ ܚܓܘ ܡܪܠܘܟ 9 ܒܘ ܝܪܚܘ ܕܬܠܘܬܘ، ܕ2013، ܟܡܝܣܡ ܚܓܘ ܠܝ ܡܥܕܪܘܢܘܬܘ ܕܝ ܕܝܪܬܐ ܕܡܪܝ ܝܥܩܘܒ ܕܩܪܢܘ، ܕܟܬܝܘ ܩܪܘܬܘ ܠܝ ܩܪܝܬܘ ܕܒܕܒܐ، ܘ25 ܒܘ ܝܪܚܘ ܕܬܡܢܝܘ، ܕܘ ܩܝܛܘ ܕܘܬܐ، ܕܝܣܐ ܓܡܦܬܘܚܘ ܘܦܘܬܘܚܝܕܐ. ܘܦܘܬܘܚܝܕܐ ܓܘܢܘܝܬ ܠܘ ܥܡܘ. ܓܘܢܘܝܬ ܠܘ ܥܡܘ ܣܘܪܝܘ ܟܠܗ ܡܥܙܡܘ ܝܘ، ܘܡܢ ܕܘܬܐ، ܝܥܢܝ ܡܝ ܕܘܟܬܘ، ܕܘܡܪ ܠܝ ܕܘܟܬܘ، ܠܘ ܩܘܛܢܘ، ܝܥܢܝ ܐܚܢܘ ܥܡܘ ܕܒܕܒܐ ܚܐܨܪ̈ܐ ܝܢܐ ܠܝ ܡܥܕܪܘܢܘܬܘ ܕܡܢ ܠܘܙܡܐ ܚܐܨܪ̈ܐ ܝܢܐ ܕܡܥܘܢܝܢܐ. ܟܠܢܘܫ ܥܙܝܡܘ. ܟܠܢܘܫ ܥܙܝܡܘ ܝܘ، ܐܝ ܕܝܪܬܐ ܕܝܪܘ ܕܐ ܣܘܪܝܘ، ܠܝܬ ܕܝܕܢܘ ܒܣ، ܕܟܠܘ ܥܡܘ ܣܘܪܝܘ. ܒܕܒܐ، ما شاء الله، ܐܒܘܬܐ ܟܠܗ ܥܡܝܪ̈ܐ ܝܢܐ، ܘܕܘܟܬܘ ܙܚܦܝ ܝܘ ܡܩܐ ܕܘܬܐ ܥܡܘ، ܠܘ ܒܝ ܕܝܪܘ ܕܘܡܟܝ، ܗܝܐ ܠܝܒܐ ܟܝܠܘܡܬܪ ܪܚܩܬܘ ܡܝ ܩܪܝܬܘ، ܟܠܗ ܕܘܡܟܝ ܒܩܪܝܬܘ. ܗܝܟ ܗܢܘܫ ܛܪܘܠܘ ܝܠܗ ܕܪ ܕܘܡܪܝܟܘ ܟܦܫܢܘ، ܒܩܪܝܬܘ ܕܘܟܬܘ ܙܚܦܝ ܝܘ، ܚܕܘܬܐ. ܒܫܪܘܪܘ، ܒܘ ܙܒܢܘ ܕܘ ܩܝܛܘ، ܟܝܒܐ ܚܐ ܠܘ ܕܘܡܟ ܠܘܣܝ، ܟܝܒܐ ܚܐ ܕܘܡܟ ܠܪܘܠ ܒܝ، ܠܪܘܠ ܗܘܐ ܫܦܝܬܘ ܒܣܡܬܘ، ܒܘ ܩܝܛܘ، ܙܬܝ ܒܛܘܪ ܥܒܕܝܢ ܥܠܢܝ ܓܘܪܐ ܟܘ ܕܡܟܝ، ܢܘܫܐ ܠܘܓܠ ܠܓܕܘܡܟ. ܡܝܩܪܘ ܣܠܝܡܢ، ܗܬ ܛܥܝܢܐ ܠܘܟ، ܠܘ ܛܥܝܢܐ ܠܘܟ، ܐܢܐ ܟܣܡ ܫܡܐ ܦܘܙܐ. ܥܠ ܠܬܪܡܝܘܬܘ ܚܬܐ، ܐܘ ܥܠ ܓܘܕܝܥܝܬܘ، ܟܝܬ ܡܕܚܪܢܘ ܕܡܙܕܘܬܘ؟ ܡܠܦܢܘ، ܓܘܕܝܥܝܬܘ ܟܘܕ ܡܠܐ ܠܘ ܣܘܕܘ كامل، ܐܠܘ ܓܘܕܝܥܝܬܘ ܓܠܒܐ ܡܕܐ ܫܦܝܪܘ ܣܡܠܢ. ܒܫ ܪܘܪܘ ܠܘ ܐܠܢ، ܐܬܘ فكر ܡܐ سيد ܢܘܚܣܝܘ ܘܡܠܦܢܘ ܥܝܣܐ. ܐܝܐ ܐܘܡܘܬܐ ܕܒܝܥܝܢܐ ܒܘܕܝܢܐ ܒܠܘܠ ܕܝܕܐ، ܗܢܐ ܡܢܢ ܡܪܝ ܕܟܣܝܡܢܐ ܠܗ ܨܝܘܐ. ܘܗܢܐ ܡܪܝ ܕܡܦܩܝܢܐ ܐܝ ܨܝܘܐ، ܣܝܡܢܐ ܡܦܩܝܢܐ ܩܪܐ ܕܟܝܦܐ، ܡܕܐ ܫܦܝܪ، ܡܕܐ ܕܟܬܝܘ ܕܘܟܬܘ ܥܬܝܩܬܘ. يمكن ܠܓܢ، ܝܥܢܝ، ܠܘ ܫܘܦܪܘ ܕܕܝܪܐ ܗܢܝ ܗܘܝ ܫܦܝܪܬܪ. ܐܝܕܝ ܡܐ ܡܪܟܘܠܢ ܐܘ فكرܐ ܕܝܕܢ ܣܝܕܢܐ ܥܠ ܚܕܘܕܐ، ܗܘܠܢ ܐܘ ܫܘܓܠܘ ܠܐ ܫܓܘܠܐ، ܘܫܓܘܠܝܬܢ ܟܕ ܡܠܝ ܡܝܪܟܚܢܐ، ܡܠܢ ܒܘܫ ܟܠܢܘ ܟܣܝܡܝܬܘ ܠܗ. ܩܠܦܐ ܐܩܐ ܕܝ ܨܝܘܐ ܘܟܠܫܘ ܥܬܝܩܐ ܘܟܠ ܡܢܚܬܐ، ܘܡܦܩܐ ܓܘܕܝ ܕܝܪܘ ܓܠܒܐ ܫܦܝܪܘ. ܡܬܣܡܠܢ ܐܝ ܕܝܪܘ ܡܫܦܪܘܠܢ ܒܘ ܒܟܝܦܐ ܒܘ ܗܢܐܘ، ܡܠܢ ܠܘܠ ܕܝ ܕܣܬܐ، ܚܛܪ ܕܟܝܦܢܝ ܕܠܘ ܣܝܡܝܢܐ ܡܕܐ ܗܘܚܐ فليزن ܘܡܓܒܠ ܟܘܡܢܐ، ܣܡܠܢ ܡܪܡܪ ܓܠܒܐ ܫܦܝܪܘ، ܡܟܝܦܐ ܕܝ ܕܘܟܬܘ، ܕܝ ܢܘܠܐ، ܘܡܛܝܠܢ ܗܢܘ ܣܝܡܢܐ، ܗܢܘ، ܝܥܢܝ، ܡܒܗܪܢܐ، ܒܪܝܕܢܐ، ܘܓܠܒܐ ܢܦܝܩܘ ܫܦܝܪܬܘ، ܘܬܚܬ ܕܟܝܦܢ ܟܣܝ ܡܚܕܠܢ ܩܠܘܦܝܪ، ܡܠܢ ܐܝ ܕܝܪܘ ܩܪܐ ܛܘܪܘ ܓܡܘܕܘܝܘ، ܘܟܠ ܝܘܡ ܐܘ ܕܝܪܘ ܡܓ ܡܘܛܝܠܗ ܩܝܣܐ ܘܓܘܓܪܝ ܨܘܒܐ ܘܫܘܚܢܘ ܐܩܐ ܕܒܢܝܘܢܢܝ، ܘܣܡܠܢ ܚܣܪܐ ܓܠܒܐ ܥܠܝܗ ܓܒܝܢ ܕܬܐ، ܓܒܘܝ ܕ3 ܘ4 ܐܠܦܘܢܘ ܕܘ ܩܢܦܝܪ، ܣܝܡܢܐ ܠܗ ܒܣ ܨܘܒܐ ܕܘܗܢܐ. ܩܡ ܗܘܠܢ ܐܘ ܩܪܪܐ ܕܢ ܣܬܐ ܥܠܘ ܩܠܘܦܝܪ، ܣܡܠܢ ܟܠܗ ܓܘ ܩܠܘܦܝܪ، ܘܐܝ ܕܝܪܘ ܓܠܒܐ ܢܦܝܩܘ ܫܦܝܪܬܘ، ܘܒܒܢܝܘܢܐ ܕܣܡܠܢ ܩܘܡܐ ܕܝ ܕܝܘܢܚܢܐ ܥܘܕܘ ܒܚܪܝܬܬܐ، ܠܘ ܣܘܕܘ ܠܢܥܝܡܐ ܕܟܬܝܢܐ ܬܡܘ ܣܡܠܢ ܕܪܓܐ ܚܬܐ، ܝܥܢܝ ܡܕܓܫܢ ܐܘ plan ܥܬܝܩܘ ܓܠܒܐ ܡܕܘܢܐ ܐܝܒܗ، ܘܐܝ ܕܝܪܘ ܟܕ ܡܪܐ ܠܢܚܘܢܘܢܐ ܝܥܢܝ، ܒܘ ܚܝܠܘ ܕܠܘ، ܠܡܫܝܚܘ ܡܠܗ ܐܘܢܘ ܚܘܒܘܢܘ، ܡܢ ܬܘܝ ܚܘܒܘ ܐܝܒܗ ܠܟܘܕ ܠܘ ܡܘܛܝ ܠܘ ܡܪܕܝܕܐ. ܘܐܚܢܐ ܒܕܝܠܢ، ܛܘܒܐ ܘܟܘܡ ܠܢ ܕܫܪܝ ܘܫܠܡ. ܐܚܢܐ ܒܫܪܝ ܘܡܟܡܠܝܢܐ ܒܘ ܚܝܠܘ ܕܠܘ، ܘܒܩܘܐ ܕܢܚܘܢܘܢܐ ܕܢ ܕܓܘܢܕܝ. ܘܒܫܪܘܪܘ ܐܚܢܐ ܒܕܒܐ، ܝܥܢܝ، ܐܘܢܘ ܠܟܚܘܙܝܢܘ ܥܣܩܘܬܘ ܒܝܢ ܕܝ ܓܡܥܐ ܕܢ. ܢܥܝܡܟܘܡ ܕܝܕܢ ܕܘܡܪ ܟܣܝܡܝܢܘ ܡܕܢܐ ܢܘ ܫܘܠܟܘ ܬܘܪ ܒܝܕܐ. ܘܐܚܢܐ ܟܬܘܝܠܢ ܚܝܠܘ ܓܠܒܐ ܒܚܨܝܢܐ ܐܒܘܢܐ ܚܘܪܘ ܐܒܪܗܝܡ. ܗܘ ܟܟܐ ܡܟܘܠܝܠܢ ܘܓܠܒܐ ܣܬܐ ܡܟܘܠܝܠܢ. ܟܘ ܛܠܒܝܢܐ ܠܗ ܚܘܠܡܢܘ ܘܒܘ ܚܝܠܘ ܕܠܘ ܒܘ ܦܬܘܚܘ ܟܬܘܝ ܬܡܘ، ܐܠܘ ܡܫܟܪܝܢܐ ܢܩܚܪܐ ܬܚܘܪܘܢܐ ܠܟܘ ܣܝܡܢܐ تقصيرܝܐ ܟܠܢ، ܐܝܕܐ ܕܘܬܐ ܠܘ ܡܘܡܘܢܘ ܘܕܘܬܐ ܠܘ ܫܘܓܠܘ، ܕܘܬܐ ܠܘ ܡܙܠܘ، ܚܕܝܪܢ ܟܠ ܡܕܐ. ܐܚܢܐ ܡܚܝܠܢ ܩܘܡܝܢܐ، ܟܬܠܢ ܚܘܒܘ ܒܘ ܚܝܠܘ ܕܠܘ، ܒܩܡܝܬܘ ܒܘ ܚܝܠܘ ܕܠܘ، ܘܟܣܝܡܝܢܐ ܠܗ، ܗܝܟ ܠܟܚܘܙܝܢܐ ܠܗ ܩܛܪܘ، ܘܢܚܘܢܘܢܐ ܕܢ ܟܘ ܡܥܘܢܝܠܢ. ܒܫܪܘܪܘ ܟܠ ܟܘܙܢܘ ܠܬܡܘ ܟܚܝܢܐ ܟܘܬܝܠܢ ܬܚܬ ܟܠܐ ܡܕܘܟܘܬܐ. ܝܥܢܝ ܠܚܣܘ ܥܝܣܐ، ܨܘܡܐ ܡܛܝܠܢ ܢܩܐ ܡܐ ܣܘܝܫܪܐ، ܠܐ ܡܗܝܡܢܫ ܠܟܘܕ ܥܝܠܡ ܫܕܪܐ ܠܢ ܫܡܘ، ܐܒܘܢܐ ܩܫܝܫܘ ܚܒܝܒ، ܚܙܘܝ ܠܝ ܒܕܝܪܘ، ܐܢܐ ܟܣܝ ܡܛܢܐ ܟܠܐܘܬ ܠܝܢܘ، ܝܥܢܝ، ܐܠܘ ܚܘܒܘ ܓܘܬܘܝ، ܠܓܢ ܠܠܘ ܟܘ ܣܝܡܢ. ܪܘܝܚܘ ܟܠ ܡܕܐ ܟܝܬܘ. ܘܥܠ ܒܢܝܘܢ ܣܬܐ، ܝܥܢܝ، ܠܘ ܣܘܕܘ ܐܫܡܘ ܒܠܟܐ ܡܐ ܟܪܝܘ ܡܚܟܐ ܠܗ ܥܠܝܗ، ܐܚܢܐ ܡܚܕܪܠܢ ܕܘܟܬܘ، ܡܠܢ ܗܬܐ ܕܝܪܘ ܓܠܒܐ ܒܣܡܬܘܝܘ، ܘܒܫܪܘܪܘ ܒܘ ܩܝܬܘ ܟܕܘܬܝܠܢ ܓܠܒܐ ܣܘܥܘܪܐ، ܙܪܟܝܐ، ܘܐܗܠ ܪܚܘܩܐ ܡܕܘܟܘܬܘ، ܒܠܟܐ ܠܘ ܠܗ ܕܘܟܘܬܘ ܒܩܪܝܬܘ ܕܣܘܬܪܝ ܐܘ ܕܘܟܘܬܢܘ، ܡܚܕܪܠܢ ܒܝܬ ܡܝܘ ܕܢܝܫܐ، ܒܝܬ ܡܝܘ ܕܓܒܪܐ، ܕܘܫ، ܬܡܘ، ܟܘܪܚܬ، ܕܘܚܬܬ، ܙܘܠܘܟ ܣܝܡܐ ܕܘܫ، ܘܙܘܠܘܟ، ܝܥܢܝ، ܟܬܠܢ ܕܘܟܬܘ ܠ10 ܫܚܨܬ، ܘإن شاء الله ܒܘ استقبال ܩܡܝܬܝܢܐ، ܟܬܠܢ، ܝܥܢܝ، ܐܘܚܐ ܢܝܫܘ، ܬܘܝܠܢ ܒܬܪܢܘ، ܣܝܡܝܢܐ ܟܡܐ ܐܘܕܬ، ܟܕ ܡܪ ܡܠܟܐ، ܟܕ ܡܪ ܓܒܪܝܐܝܠ، ܝܥܢܝ، ܣܡܠܢ ܕܝܪܝܘ ܬܡܘ، ܠܘ ܕܙܝܚܐ ܥܘܒܕ ܠܚܘܕܐ. ܓܠܒܐ ܫܦܝܪܘ ܬܘܕܝ ܡܝܩܪܘ ܣܠܝܡܢ ܡܠܬܘ. ܬܘܕܝ، ܐܠܘܗ ܒܠܟܘ ܗܫ ܚܝܠܘ ܙܬܪ. ܬܘܕܝ. ܝܥܢܝ، ܓܠܒܐ ܓܡܚܘܐ ܟܬܟܘ، ܟܘܡܪ énergie، ܟܬܟܘ ܚܝܠܘ، ܚܝܠܘ ܣܘܪܝܘܝܘ، ܐܠܘܗ ܡܩܘܝ ܒܚܝܠܝܟܘ ܡܝܩܪܘ ܠܚܕܘ، ܟܘܡܢܘ ܦܩܘܕ. ܐܝ، ܥܠܡܢ ܥܘܕܘ، ܥܠܘ ܚܘܕܪܘ، ܘܚܘܕܪܘ ܕܩܐܡ ܒܘܐܓܒܢܘ ܘܕܪܒܝܕܐ ܕܡܩܪܝܬܘ ܗܘܠܝ ܕܝܪܘ ܠܘ ܚܘܕܪܘ ܡܣܡܠܗ. ܝܥܢܝ ܡܣܡ ܒܒܕܐܝܐ، ܐܫܡܘ ܚܕܘ ܥܪܒܐ ܩܘܕܪܐ ܫܦܥ ܒܣ ܐܫܩܛ ܕܟܬܘܝܢܐ ܬܡܘ ܒܩܪܝܬܘ، ܡܪܘܚܠܢ ܬܪܬܝ ܥܪܒܐ ܕܩܘܕܪܝ ܫܦܥܝ ܙܡܘܬܢ. ܝܥܢܝ ܗܢܘ ܡܘܡܘܢܘ ܕܘ ܚܘܕܪܘ ܡܣܝ ܣܝܡ. ܘܓܝܪܢܐ ܕܣܬܐ ܓܪܝܫ ܗܘ ܣܬܐ ܡܘ ܚܘܕܪܐ ܣܝܡ، ܝܥܢܝ ܐܝ احتياج ܝܘܡܐ ܕܟܕ لازم ܟܠܗ ܐܘ ܚܘܕܪܐ ܟܐ ܩܘ ܒܘܐܓܒ. ܐܝ ܣܢܝܩܘܬܬ̈ܐ ܟܠܗ ܐܘ ܚܘܕܪܐ ܟܐ ܣܘܝܡ ܠܗ. ܘܟܕܡܠܗ ܠܩܪܝܒܐ ܒܚܘܒܘܢ ܥܡ ܚܕܕܐ ܒܘ ܚܝܠܐ ܕܐܠܗܐ ܘܟܠ ܡܕܐ. ܐܘ ܚܘܕܪܢܐ ܣܬܐ ܓܘܢܕܝ ܕܢܐ. ܐܝ. ܐܘ ܒܫܪܘܪܐ ܟܕ ܚܒܪܐ ܡܬܠܐ ܒܚܕ ܡܟܬܒܐ، ܟܐܡܪ ܐܝ ܚܕܘܝܘܬܐ ܟܐ ܒܪܝܐ، ܟܐ ܚܠܩܐ ܚܝܠܐ. ܟܠ ܡܕܐ ܚܘܒܐ. ܒܫܪܘܪܐ، ܟܐ ܒܥܢܐ ܕܝܡ ܠܬܬ̈ܐ، ܐܬܝܐ ܠܒܠܝ، ܐܩܕܡ ܒܟܡܐ ܝܘܡܐ ܒܝ ܕܝܪܐ ܕܡܪ ܝܥܩܘܒ ܕܒܘܪܒܘܪܓ ܘܝܢܐ. ܚܙܐ ܠܝ ܚܕ ܩܫܐ ܕܦܪܘܛܘܐ، ܘܡܢܐ ܐܝ ܨܠܘܬܐ ܝܪܝܟܐ ܓܠܒܐ ܬܠܬ ܐܪܒܥ ܫܘܥ̈ܐ ܠܐ ܥܓܙܬ، ܘܐܡܪ ܠܗ ܐܢܐ ܚܕܪܢܐ ܒܡܨܪ، ܒܦܟܣܬܢ، ܒܐܦܓܢܣܬܢ، ܗܢܝ 23 ܫܢ̈ܐ ܟܐܡܪ ܒܨܠܘܬܐ، ܝܥܢܝ ܗܘܠ 5 ܣܥܬ ܠܐ ܥܓܙܢܐ. ܘܡܢܐ ܓܠܒܐ ܫܦܝܪܐ. ܘܡܢܐ ܐܝ ܕܪܒܐ ܚܙܐ ܠܗ ܐܚܐ ܒܝܢܝ ܛܝܘܬܐ، ܒܝܢ ܡܫܠܡܢ̈ܐ، ܘܐܡܪ ܝܢܐ ܩܕ ܚܕ ܐܠܗܐ ܕܩܘܪܐ ܠܗ، ܘܐܠܗܐ ܕܡܥܘܢ ܚܕ، ܠܐ ܟܐ ܡܦܬܟܪ ܒܡܝܕܘܢܐ، ܒܩܛܠܐ، ܛܠܘܡܝܐ، ܘܡܢܐ ܛܘܒܐ ܐܠܗ ܒܫܪܘܪܐ. ܐܢܐ ܩܐ ܟܐ ܚܘܙܢܐ، ܐܠܗܐ ܒܠܟܘ ܚܝܠܐ، ܟܬܟܘ ܐܘܚܐ ܐܢܪܓܝ ܚܝܠܐ ܣܘܪܝܝܐ، ܕܓܐ ܒܘܪܐ ܕܢܐ ܒܘܬܘ ܩܡܘܐ، ܐܠܗܐ ܡܩܘܐ ܒܚܝܠܝܟܘ، ܘܐܢ ܫܐ ܐܠܗ، ܗܫ ܓܠܒܐ ܕܝܪܐ، ܒܫܟܠ ܕܡܪ ܝܥܩܘܒ ܕܥܘܡܪ ܘܐܡ ܦܪܓܘܢܐ ܐܝܟܐ ܕܟܬܠܢ ܕܝܪܐ ܩܘܬܚܝ ܐܫܐ ܡܥܬܐ ܘܩܢܕܝܠܬܐ. ܐܝ ܫܘܚܬܐ ܗܕܝ ܗܕܝ ܟܐ ܡܠܟܘ، ܡܠܦܢܐ ܡܪܐ ܘܓܡ ܡܕܠܘܟ ܐܘ ܡܝܟܪܘܦܘܢ، ܦܩܘܕ. ܗܝܟ ܕܘܡܢܐ ܝܢܐ ܩܐ ܕܐܬܝ ܐܒܘܢܐ ܘܕܝܪܐ ܕܥܒܪ ܠܝ ܕܝܪܐ، ܗܕܝ ܙܕ ܗܘܝ ܠܢ moral. ܘܡܝܢܐ ܐܢܐ ܩܐ ܒܚܠܡܐ ܣܠܘ ܚܠܡܝ ܘܝܢܐ، ܐܘܬܐ ܕܝܪܘܝܐ ܥܒܪ ܠܝ ܕܝܪܐ. ܡܐ ܡܬܦܟܪ ܕܐܘܬܐ ܕܝܪܘܝܐ ܥܒܪ. ܫܡܥܝܢܐ ܕܐܬܝ ܕܝܪܘܝܐ. ܟܠ ܚܕ، ܟܠ ܒܕܒܘܝܐ ܡܥܘܠܐ ܒܫܪܘܪܐ، ܝܥܢܝ، ܘܥܡܝܕܢ ܒܕܒܐ ܓܠܒܐ ܡܡܢܘܢܐ ܡܢܗ، ܓܠܒܐ ܡܥܘܢܐ، ܝܥܢܝ، ܡܐ ܚܬܐ ܘܚܝܠܬܐ ܟܠܗ ܥܠ ܐܝ ܕܝܪܐ، ܘܚܘܕܪܐ ܡܢ ܕܣܡܠܗ ܠܐ ܬܘܪܐ ܒܝܕܝܢܐ. ܡܝܬܘܡܘ، ܟܠܢ ܒܚܨܝܟܘ، ܗܘܠ ܥܘܕܣܬܐ، ܡܘܚܐ ܚܢܣܐ ܟܬܠܢ moral ܕܦܠܚܝܢܐ ܠܝ ܕܝܪܐ ܘܒܡܥܕܪܘܢܘܬܐ ܕܐܒܘܢܐ ܚܘܪܝ ܕܐܠܗܐ ܕܘܒܐ ܠܗ ܚܠܡܢܐ، ܘܕܐܒܘܢܐ ܕܝܪܐ ܕܟܬܝܘ ܬܡܐ، ܘܕܪܒܐ ܕܡܠܟ ܠܢ ܒܝ ܕܝܪܐ ܗܘܠ ܠܝ ܟܝܦܐ ܚܪܝܬܐ، ܕܡܚܬܝܢܐ ܒܘ ܒܢܝܢܐ ܕܡܚܬܝܢܐ ܠܗ ܘܥܡܝܕܢ ܕܒܕܒܐ ܟܠܗ ܐܥܡܝܢܐ، ܬܘܕܝܘܬܐ ܐܠܗ، ܝܥܢܝ ܠܐ ܟܘܠܝܢܐ ܒܘ ܫܘܓܠܢܐ ܘܓܫܬ ܟܡܝܠܐ ܣܝ، ܡܕܐ ܠܐ ܦܐܫ. ܝܥܢܝ ܟܬܟܘ ܚܨܐ ܩܘܝܐ. ܘܥܡܝܕܢ ܟܠܗ ܟܡ ܥܘܠܢ ܕܩܪܝܬܐ. ܘܓ غير ܡܩܪܝܬܐ، ܝܥܢܝ، ܒܩܡ ܬܘܡܐ ܘܕܝ ܩܪܝܬܐ ܟܡ ܥܘܠܢ. ܒܫܪܘܪܐ ܡܠܦܢܐ، ܟܕܡܠܗ ܠܡܠܦܢܐ ܡܪܐ ܒܩܡܝܬܘܢܐ، ܐܠܐ ܐܘ ܚܝܠܐ ܕܟܐ ܫܩܠܝܢܐ ܓܠܒܐ ܐܚܢܐ. ܐܘ ܚܣܝܕܢ ܛܘܪ ܥܒܕܝܢ، ܓܠܒܐ ܟܡ ܥܘܠܢ، ܘܪܚܡ ܠܗ ܠܢ ܡܠܒܐ ܟܠܗ، ܘܗܝ ܐܘ ܡܠܦܢܐ، ܝܥܢܝ ܡܢ ܕܛܠܒ ܠܢ، ܡܢ ܕܡܫܝܐ ܠܢ، ܡܢ ܕܡܫܘܐ ܠܢ، ܡܥܘܢܐ ܠܢ. ܡܝܘ ܟܡ ܝܕܝܢܐ ܚܝܠܐ، ܐܝܢܐ ܩܕ ܠܐ ܒܢܘܝ ܠܢ ܐܕܢܐ، ܘܠܐ ܕܥܝ ܘܝܢܐ ܐܚܢܐ، ܗܢܝ 40 ܫܢ̈ܐ ܒܬ ܟܘܬܘܢܢܝ، ܠܐ ܕܥܝ ܘܝܢܐ، ܠܐ ܐܘ ܠܫܢܐ، ܠܐ ܐܗܐ ܚܪܟܬ، ܠܐ ܐܦܝܬ، ܝܥܢܝ ܡܥܘܠܐ ܠܢ ܡܢ ܟܠ ܡܕܐ، ܡܘܚܣܬܐ، ܠܐ ܟܐ ܚܘܙܝܢܐ ܪܘܚܝܢܐ ܬܡܐ ܢܘܟܪܝܐ. ܡܬܟܙܢܐ، ܝܥܢܝ، ܐܝ ܟܘܕܙܢܐ، ܟܘܕܥܝ ܠܢ، ܟܡܝܢܐ ܐܚܢܐ ܡܕܘ ܐܝ جماعة ܕܘ ܚܣܝܐ، ܘܟܡ ܥܘܢܝ ܠܢ، ܘܟܡ ܡܠܟܘ ܫܘܓܠܐ، ܡܫܟܪܝܢܐ ܐܠܗܐ، ܝܥܢܝ، ܟܕܡܠܝ، ܡܬܗܘܝ ܠܢ ܚܘܒܐ ܓܘ ܟܠ ܡܕܐ. ܝܐ، ܗܝ ܐܝܢܐ ܩܕ ܚܕ ܥܘܝܫ ܒܝ ܕܘܟܬܝܘ، ܗܢܟ ܟܬܐ ܢܣܝܘܢܐ، ܟܬܐ تجربة، ܥܠ ܐܝ ܕܝܪܐ ܕܡܪ ܓܒܪܝܐܝܠ ܣܬܝ، ܡܩܡ ܒ40 50 ܫܢ̈ܐ ܠܐ ܬܘܚܐ ܚܘܐ. ܘܐܝܢܐ ܩܕ ܚܕ ܗܘܐ ܠܗ ܢܣܝܘܢܐ ܚܕ ܟܐ ܝܘܠܦ، ܒܘ ܫܟܠ ܕܚܕ ܡܥܒܪ ܠܗ ܒܝܬܐ، ܘܓܝܪܢܐ ܕܗ ܓܪܘܚܡ، ܟܐܡܪ ܟܐ ܒܥܢܐ ܚܘܙܢܐ ܐܝ ܕܪܒܐ ܒܘ ܫܟܠܢܐ ܥܠ ܕܗܢܟ ܟܐ ܥܝܫܝ ܬܡܐ، ܘܟܐܡܪ ܐܚܘ ܡܢ ܐܚܘ ܡܬܥܕܪ، ܘܠܐ ܬܪܝܗܘܢ ܐܠܗܐ ܡܥܕܪ. ܘܐܚܘܢܐ ܡܘ ܐܚܘܢܐ ܟܡܥܘܢ، ܐܠܐ ܠܐ ܬܪܝ ܐܠܗܐ ܟܡܥܘܢ. ܘܐܝܢܐ ܩܕ ܬܪܝ ܘܬܠܬܐ ܕܩܝܡܝ ܒܫܡܐ ܕܐܠܗܐ، ܐܠܗܐ ܟܡܥܘܢ. ܘܙܒܢܐ ܟܐ ܡܠܟ، ܚܕܡܐ ܩܠܘܥܐ، ܟܠ ܢܓܐ ܟܐ ܡܢܐ ܘܚܒܪܢܐ، ܗܕܝ ܗܕܝ ܟܐ ܡܛܝܢܐ ܠܝ ܚܪܬܐ ܕܝ ܬܚܪܙܬܐ، ܠܐ ܟܐ ܒܥܝܢܐ ܡܥܓܙܝܢܐ ܐܡ ܦܪܓܘܢܐ ܣܬܝ، ܐܗܐ ܐܘܪܚܝܕܢ ܗܪ ܟܣܬܝ، ܟܐ ܡܢܐ ܗܕܝ ܗܕܝ ܡܝܕܝܢܐ ܐܡ ܐܠܬܟܘ ܐܚܪ̈ܘܐ، ܦܩܘܕܘܢ. ܥܠ ܡܫܪܝܢܘܢ. ܦܩܘܕ. ܗܕ. ܝܥܢܝ، ܗܘܚܐ ܟܕܡܠܢ ܐܘ ܣܒܪܝܕܢ ܦܐܫ، ܐܘ ܡܕܐ ܕܟܬܝܘ ܕܠܐ ܟܡܘܕܐ ܕܡܟܡܠܝܢܐ ܠܗ. ܒܠܟܐ ܐܝ نقطة ܕܟܬܝܘ ܪܦܝܬܐ ܗܝ ܒܕܒܐ ܘܒܝ ܕܝܪܐ ܡܝܐ ܠܐ ܟܢܦܩ ܠܢ ܥܡ ܠܒܝܢܐ. ܐܫܡܐ ܡܐ ܡܝܐ ܟܬܠܢ ܐܝ ܥܣܩܘܬܬܐ، ܐܝ ܕܝܪܐ ܥܕܘ ܥܠ ܓܘܒܐ، ܟܬܠܐ ܠܝ ܕܝܪܐ ܟܐ ܥܝܫܐ. ܡܢܟ ܥܕܘ ܣܡܠܢ ܠܗ ܟܬܐ ܓܘܒܐ ܥܬܝܩܐ ܣܬܝ، ܐܫܡܐ ܗܢܟ ܣܝ ܡܥܕܠܝ ܠܢ، ܥܠܢܟ ܝܘ. ܐܘ ܣܒܪܝܕܢ، ܐܠܗܐ ܕܡܥܘܠ ܠܢ ܢܦܩ ܡܝܐ ܠܒܕܒܐ ܣܬܝ، ܘܠܝ ܕܝܪܐ ܣܬܝ. ܗܘ ܝܘ، ܘܣܒܪܝܕܢ، ܘܐܢ ܫܐ ܐܠܗ ܟܡܝܠ، ܝܥܢܝ، ܡܕܐ ܠܐ ܦܐܫ ܠܢ ܥܠ ܐܘ ܟܡܘܠܝܕܐ، ܘܬܘܕܝܘܬܐ ܕܝܢ ܩܚܪܬܐ ܟܡ ܩܕܡܢ ܐܠܘܟ، ܡܠܦܢܐ ܢܙܪ، ܘܠܣܘܪܝܝܘ ܐܙܕ ܕܗܘܠܗ ܠܢ ܐܡܟܢܘܬܬܐ ܕܣܝܡܝܢܐ ܗܘܐ ܬܚܪܙܬܐ ܥܠ ܐܝ ܕܝܪܐ، ܟܐ ܡܢܐ، ܟܘܟܠ ܥܠ ܕܝܪܝܕܢ، ܟܘܟܠ ܥܠ ܬܚܪܙܬܐ ܕܣܝܡܐ ܬܘܚܐ ܟܠ ܢܩܐ ܕܝܪܝܕܢ ܟܠܗ ܠܙܡ ܡܬܘܕܥܝ ܒܝܢ ܕܘ ܥܡܐ. ܘܬܘܕܝܘܬܐ ܠܘ ܥܡܝܕܢ ܕܒܕܒܐ، ܕܩܝܡܝ تحت ܕܘ ܛܥܢܐ ܝܩܘܪܢܐ، ܟܐܡܪܢܐ ܛܥܢܘ ܝܩܘܪܘ، ܒܫܪܘܪܐ ܝܩܘܪܘ، ܡܩܕ ܡܚܠܩ ܠܢ ܟܠܘܬܐ ܥܠܝ ܗܘܐ. ܝܥܢܝ ܗܢܘ ܠܬܝܘ ܡܝܕܐ ܚܝܦܘ، ܟܠܢ ܫܘܠܩܘ ܕܪܣܡܘ ܡܝܕܢܘ، ܘܥܡܝܕܢ ܕܦܕܒܐ ܓܠܒܐ، ܓܠܒܐ ܡܡܢܘܢܐ ܡܢܘ، ܬܘܕܝܘܬܘ ܐܠܗ، ܘܫܠܘܡܐ ܠܟܠ ܣܬܐ ܡܪܟܝܢܐ ܕܠܬܢܐ ܚܐܕܝܪ̈ܐ، ܘܐܚܘܢܐ ܡܕܝܕܢ، ܕܘ ܚܘܕܪܘ ܕܒܝ ܣܝܥܬܘ، ܕܘ ܚܘܕܪܘ ܕܝ ܡܕܒܪܢܘܬܘ، ܐܚܘܝܠܡܐ، ܢܩܝܠܡܐ ܒܝܢܘܬܝܢܐ ܥܡ ܟܠ ܚܒܘܠ ܚܙܝܢܘܝܢܐ، ܟܦܠܓܝܢܘ ܚܫܝܕܢ ܥܡ ܐܝܩܪܬܝܕܗ، ܘܗܝܣܐ ܫܘܓܠܐ ܥܡܝܢܐ ܒܘ ܚܘܕܪܘ ܒܫܪܘܪܘ. ܓܠܒܐ ܪܘܚܡܐ ܐܝ ܩܪܝܬܘ، ܪܘܚܡܐ ܐܝ ܕܝܪܘ، ܘܦܠܚܘܢܢܘ ܓܠܒܐ ܫܓܝܠܐ ܥܡܝܢܐ ܣܬܐ، ܘܥܕܘ ܒܙܒܢܘ ܟܪܝܘ ܢܩܝܠܡܐ ܒܝܢܘܬܝܢܐ، ܟܘܡܝܢܐ ܐܠܗ ܡܚܣܐ ܠܗ ܘܪܝܫܘ ܒܣܝܡܘ ܠܐܝܩܪܬܝܕܗ. ܐܠܗ ܡܚܣܐ ܠܗ، ܬܘܕܝ ܠܡܐ ܠܝܕܘ ܚܕ ܒܣܝܡܐ. ܥܠ ܐܡܝܐ، ܫܡܥܢܘ ܒܚܕ ܡܟܬܘܒܐ ܠܘܟܕܥܢܘ ܒܫܪܘܪܘ ܦܝܢܐ ܡܢ ܩܪܐ ܠܝ، ܟܐܡܪ ܐܡܝܐ ܕܝ ܕܪܬܘ ܕܡܘܪ ܝܥܩܘܒ ܕܩܪܢܘ، ܡܝܩܡ ܥܕܘ ܒܡܘܬܐ ܕܐܫܢ̈ܐ ܓܠܒܐ ܟܐܝܒܐ ܐܘܬܢ ܗܘܐ ܫܘܬܢ ܗܘܐ ܡܡܐ ܝܢܟ ܟܬܘܐ ܠܗ ܟܐܒܐ ܠܘܓܠ، ܘܐܡܐ ܝܢܟ ܗܘܐ ܚܘܠܡܢܘ، ܗܘܐ ܢܝܘܚܘ، ܥܠ ܐܘܟܐ ܐܘ ܢܫܬܐ ܠܝ ܡܡܐ ܕܝ ܕܪܬܘ ܕܡܘܪ ܝܥܩܘܒ ܓܠܒܐ ܡܝܐ ܩܝܪ̈ܐ ܒܣܝܡ̈ܐ ܝܢܐ. ܢܛܐ ܠܘܟ ܐܡܝܐ ܠܒܘܠܝ. ܘܓܘܒܝ ܕܐ ܓܠܒܐ ܛܘܒܐ. ܥܘܕܐ ܡܠܕܦ ܠܢ ܐܢ ܐܪܒܥ، ܟܬܘܐ ܠܗ ܬܪܝ ܓܘܒܐ ܡܠܝܐ ܘܝܢܐ، ܥܘܕܐ ܣܡ ܠܢ ܬܪܝ ܚܪ̈ܢܐ، ܢܦܩ ܚܕ ܢܦܩ، ܦܝܫ ܠܢ ܐܪܒܥ ܢܦܩ ܚܪ̈ܢܐ. ܘܟܬܘܐ ܚܕ ܠܘܓܐ ܒܣܬܐ ܚܬܬ ܠܢ ܟܡܠ ܠܢ. ܘܕܐܘܢ ܐܪܒܥܘ ܓܘܒܐ ܝܥܢܝ. ܐܪܒܥܘ ܓܘܒܐ. ܐܝ. ܓܡܟܦܢ. ܣܢܝܩܘܬܐ ܕܟܝܬܘ ܥܕܘ ܓܡܟܦܢ. ܠܐ ܬܘܝ ܘܒܣܬܘܢܘ ܪܒܘ ܒܠܟܐ 80 ܠܘ 90 ܥܘܕܐ ܒܚܫ. ܫܦܝܪܘ. ܬܘܕܝ، ܡܝܩܪܘ ܠܚܕܘ، ܕܘ ܒܝܢܐ ܐܝ ܡܠܬܘ ܐܠܘܟ ܦܩܘܕ. ܐܘ ܢܣܬܐ ܟܡ ܩܕܡܢܘ ܬܘܕܝܘܬܘ ܓܠܒܐ ܐܠܟܘ ܢܙܪ. ܬܘܕܝ ܐܠܟܘ ܣܬܝ. ܘܠܐ ܦܠܘܚܐ ܕܣܘܪܝܘܝܐ ܐܙܕ، ܕܘܠܢ ܡܟܘܢܢܘ ܕܩܕܝܢ ܐܕܝܘܡ ܡܣܝܡܢܝ ܬܚܪܣܬܐ ܥܠ ܐܝ ܕܝܪܘ ܕܡܘܪ ܝܥܩܘܒ ܕܩܪܢܘ. ܐܚܢܢ ܣܬܐ ܟܢܛܪܝܢܐ ܡܘ ܥܡܝܕܢ ܘܚܝܠܘ ܕܐܠܗܘ ܗܘܠܘ ܘܚܬ ܕܘ ܦܘܬܘܚܝܕܐ، 15، 14، 15 ܒܝܪܚܘ ܕ8، ܕܐܢ ܫܐ ܐܠܗ ܕܐܘܬܐ ܐܠܢ ܥܡܘ ܓܠܒܐ، ܘܚܐܕܝܪ̈ܐ ܝܢܐ ܒܟܠ ܐܡܟܢܐ ܕܗܘܠܗ ܐܚܢܢ ܣܘܡܝ ܕܟܬ ܠܙܡ ܩܘܕܝܢܐ ܣܝܡܝܢܐ ܠܗ، ܘܟܡ ܩܕܡܝܢܐ ܬܘܕܝܘܬܘ ܓܠܒܐ ܠܡ ܦܪܓܘܢܝܕܢ ܕܐܬܢ ܐܕܝܘܡ ܕܛܪ ܠܢ ܪܘܚܝܢܐ، ܬܘܕܝ ܓܠܒܐ ܐܠܟܘ ܣܬܐ، ܕܚܐܕܝܪܝܬܘ ܒܘܠܠܝܢܘ ܒܝܢܘܬܝܢܐ، ܕܠܘ ܛܪܚܘ ܐܚܢܢ ܪܘܚܝܢܐ، ܬܘܕܝ ܓܠܒܐ. ܬܘܕܝ ܐܠܟܘ ܣܬܝ. ܡܝܩܪܘ ܣܠܝܡܢ ܦܩܘܕ. ܐܘ ܢܣܬܐ ܟܘܡܢܘ ܡܠܦܢܘ ܢܙܪ، ܝܢܝܫܬܐ ܘܚܬܢܝܕܢ. ܬܘܕܝ ܐܠܟܘ ܓܠܒܐ ܠܣܘܪܝܘܝܐ ܐܙܕ. ܐܕܠܠܝܘ ܟܠܢ ܒܕܒܘܝܢܐ. ܐܝ. ܘܕܡܬܚܘ ܐܡܝܠܢ ܕܝܕܢ ܕܢܩܝܠܢ ܟܠܢ ܐܚܘܢܘܢܝܕܢ ܒܢ ܐܪܒܥ ܩܪܢܘܬܐ ܕܒܪܝܬܘ. ܘܕܟܡ ܦܪܓܝ ܕܡܨܝܬܝ ܥܠܝܢܐ. ܟܡ ܬܝܩܢܘ ܘܦܠܚܘܢܘ ܣܡ ܠܢ ܡܢ ܕܫܘܡܐ ܩܕ ܡܦܨܚ ܠܗ، ܘܒܘ ܚܝܠܘ ܕܐܠܗܘ، ܘܒܘ ܚܝܠܘ ܕܢ ܐܚܘܢܘܢ̈ܐ ܟܠܗ، ܟܡ ܟܡܠܝܢܐ ܠܗ، ܘܟܠ ܣܬܐ ܡܥܙܡܢܐ ܚܕ ܡܠܐ ܠܩܪܝܒܝ، 24 ܐܘ 25 ܒܝܪܚܘ ܕ8 ܕ2013، ܬܡܐ ܓܘ ܚܘܙܝܢܢ، ܘܩܕ ܚܘܙܝܢ ܘܦܠܚܘܢܝܕܢ ܣܬܐ. ܘܒܘ ܚܝܠܘ ܕܐܠܗܘ، ܐܝ ܪܓܝܕܢ ܡܠܘܬ ܟܒܥܝܢܐ ܐܘ ܝܘܡܐ ܕܚܘܙܝܢܐ ܗܢܘ ܕܬܥܒ، ܗܢܘ ܕܡܓܗܕ ܠܗ، ܗܢܘ ܕܡܛܐ ܠܗ، ܘܕܪܗܛ ܓܠܒܐ ܛܘܪ ܥܒܕܝܢ ܕܡܚܬ ܠܗ ܪܘܚܗ ܥܠ ܛܘܪ ܥܒܕܝܢ ܩܪܝ ܚܘܪܝ ܕܩܘܝܡ ܠܝܘܡܐ ܘܬܘܝ ܒܝܢܘܬܝܢܐ. ܐܡܝܢ. ܐܬܝ ܪܓܝܕܢ ܕܚܘܙܝܢܐ ܠܗ ܡܝܕܐ ܗܝ ܗܘܝ ܣܒܒ ܠܘܦܬܘ ܚܘܡܪ ܛܘܪ ܥܒܕܝܢ ܟܠܗ، ܠܘ ܠܝ ܕܝܪܘ ܠܚܘܕܗ ܛܘܪ ܥܒܕܝܢ ܓܘܢܘܝܬ ܟܠ ܕܘܟܬܘ. ܘܡܫܕܝܢܐ ܫܠܘܡܝܕܢ ܠܫܓܘܠܝܕܢ ܕܝ ܕܝܪܘ. ܟܒܥܝܢܐ ܡܢܗ ܕܡܕܘܡܘ ܫܘܓܠܬܗ، ܟܘ ܫܡܥܝܢܐ ܢܩܘܬ ܟܘ ܛܘܪ ܠܗ ܟܠܝܘ، ܛܘܡ ܟܡܝܠܗ ܠܫܢ ܡܚܬ ܠܢ ܐܘ ܬܪܡܝܢ ܕܘ ܦܬܘܚܘ ܠܘܚܬ ܕܐܘ ܡܚܕܪܝܢܐ ܒܘܣܬܘܢܝ ܓܢܬܘ ܕܝ ܕܝܪܘ. ܘܫܠܘܡܐ ܠܘ ܚܣܝܕܢ، ܫܟܠܐ ܒܬ ܟܘܬܘܢܢܝ ܠܘ ܡܫܕܝܢܐ ܠܗ ܫܠܘܡܝܕܢ، ܘܒܠܟܐ ܗܘܝ ܥܐܕܣ ܘܥܐܕܝܕܐ ܗܘܝ ܒܪܝܟܘ ܕܘ ܡܠܦܢܘ، ܘܕܐ ܥܘܡܘܪܐ ܕܝ ܕܝܪܘ، ܘܕܝ ܕܝܪܘ ܕܡܘܪ ܡܠܟܐ. ܕܐ ܕܝܪܘܝܕܢ ܐܙܗܝܐ، ܐܢܕܝܦܐ. ܬܪܝ ܕܝܪܘܝܐ، ܕܝܪܘ ܝܫܘܥ، ܕܝܪܘ ܥܙܝܙ. ܟܘܡ ܥܒܕܝ ܠܢ ܗܢܟܣܐ ܓܠܒܐ ܟܘ ܕܒܠܩܝ ܒܝ ܕܝܪܘ، ܕܝܪܘ ܥܙܝܙ ܟܘ ܒܪ ܢܩܘܬܐ ܟܘ ܒܘܠܩܢܘ، ܐܢܣܢ ܡܩܕܘܬܐ ܟܘ ܒܪ ܦܟܪܬ، ܟܘ ܕܚܘܙܢ ܡܝܕܘܢܐ، ܟܡ ܦܠܢ ܡܝܕܐ ܣܡܝܬܘ ܠܘ ܩܛܘ ܬܪܝܘ، ܩܢܐ ܝܥܢܝ ܟܘܡ ܥܕܪܝ ܠܢ ܗܢܟܣܬܐ. ܐܘ ܛܘ ܟܘ. ܐܝ. ܘܟܘ ܒܝܢܐ ܐܫܠܘܡܝܕܢ ܠܕܝܪܘ ܝܘܩܢ ܠܘܟܘ ܟܘ ܢܗܝܪܘ ܕܝ ܣܘܪܝܘܝܬܘ، ܘܕܡܢܗܠܗ ܐܝ ܕܝܪܘ ܕܡܘܪ ܐܘܓܝܢ. ܐܝ ܕܝܪܘ ܕܡܘܪ ܐܘܓܝܢ ܟܬܘܝ ܠܗ 72 ܣܒܪܘܢܐ ܝܠܣ ܚܕ ܡܫܝܚܘ. ܘܥܕܘ ܟܠܐ ܘܐܚܘܢܝܕܐ ܕܝܪܘ ܝܚܘ، ܝܣܬܐ ܬܡܐ ܟܘ ܒܝܢܐ ܐܫܠܘܡܝܕܢ، ܘܒܘ ܚܝܠܘ ܕܐܠܗܘ ܟܘܡ ܫܘܪܝܢܐ ܓܪܒ ܕܝܪܘ ܝܘܩܢ ܣܬܐ ܟܘܡ ܥܘܢܘ ܕܝܪܘܝܕܢ ܢܬܘܝ ܠܢ ܡܝܕܘܢܐ ܘܟܘܡ ܟܘܡܫܪ ܥܠ ܐܘ ܕܝܪܘ. ܟܘܠܐ ܐܣܝܪܘܬܐ ܘܓܠܒܐ ܡܥܕܪܘܢܐ ܕܝܕܝ. ܓܠܒܐ ܫܦܝܪܐ. ܘܟܘܒܝܢܐ ܐܫܠܘܡܐ ܕܝܕܢ ܠܓܡܥܐ ܕܝܕܢ ܛܘܪ ܥܒܕܝܢ ܟܠܗ ܕܝܗ ܕܝܪ ܟܚܝܘ، ܐܘ ܕܐܬ ܟܘܬܢܢ ܟܘܕܥܝܠܢ ܘܕܘܡܨܝܬܝ ܛܘܪ ܐܝܙܠܘ ܟܠܗ. ܘܠܬܪܝ ܟܕܢܐ ܕܝܘܡܐ ܒܩܪܝܬܘ، ܠܘ ܛܘܥܝܢܐ ܢܘ ܡܘܚܬܪܐ ܕܝܕܢ. ܘܐܥ ܐܘܡܘܪܐ ܘܐܥ ܚܘܢܝ ܡܪܘܓܐ، ܟܡܫܕܢܐ ܐܫܠܘܡܐ ܕܝܕܢ. ܘܥܐܕܬܐ ܗܘܐ ܒܪܝܟܘ، ܟܘܡܪ ܒܥܐܕܘ ܒܠܟܐ ܗܘܢܪ ܟܣܬܐ ܠܘ ܟܘܕܥܝܢܫ. ܘܕܝܪܘ ܕܝܕܢ ܣܬܐ، ܡܛܝܢܐ ܠܝ ܕܝܪܘ، ܕܝܪܘ ܝܘܚܢܐ. ܫܝܢܐ ܒܐܫܠܘܡܐ ܕܝܕܗ، ܘܬܘܕܝܐ ܠܗ ܓܠܒܐ ܕܟܘܦܘܫܝܐ ܠܚܘܕܐ ܒܘ ܛܘܪܐܘ ܕܝ ܒܓܘܟܐ ܐܘ ܒܛܘܪ ܐܝܙܠܘ. ܘܛܠܒܝܢܐ ܠܗ ܚܝܠܘ ܡܢ ܐܠܗܘ، ܘܕܐܠܗܘ ܕܡܥܘܠ ܠܗ. ܫܠܘܡܐ ܠܐܝܢܐ ܕܟܘܕܥ ܠܢ، ܝܥܢܝ، ܟܝܬܘ ܓܠܒܐ ܕܟܘܕܝ ܘܬܘܕܝ ܓܠܒܐ، ܘܐܠܟܘ ܘܠܐܢܝ ܕܟܡܪܐ ܕܟܕܢܐ ܟܠܝܐ. ܫܠܘܡܐ ܐܠܗ ܣܬܐ ܘܬܘܕܝ ܓܠܒܐ. ܬܘܕܝ ܐܠܟܘ ܣܬܝ، ܐܫܠܘܡܐ ܟܠܗ. ܘܠܘ ܡܦܪܓܘܢܐ ܠܘ ܒܘܢܐ ܕܝܪܘ ܕܐܬܝ ܡܢ ܠܢܕܢ ܠܐܪܟܐ. ܬܘܕܝ ܡܝܩܪܘ ܣܠܝܡܢ، ܡܝܩܪܘ ܣܘܕܐ. ܬܘܕܝܐ ܠܘ ܓܠܒܐ ܢܙܪ. ܠܠܝܘ ܒܣܝܡܢܘ ܕܡܫܦܥ ܠܢ ܥܡ ܚܕܘܕܐ ܥܠ ܐܝ ܕܝܪܘ ܕܡܘܪ ܝܥܩܘܒ. ܬܘܕܝ ܠܒܘܢܐ ܕܝܪܘ، ܠܡܦܪܓܘܢܐ ܟܠܗ، ܕܒܘܬܐ، ܕܟܕܢܐ ܚܐܕܝܪܐ. ܟܘܒܝܢܐ ܥܐܕܘ ܒܪܝܟܘ، ܫܬܘ ܒܪܝܟܬܘ ܥܠ ܟܠܗ. ܘܐܬܝܘ ܫܬܘ ܒܣܡܬܘ ܥܠ ܣܘܪܝܘܝܐ ܟܠܗ. ܐܡܝܢ. ܬܘܕܝ، ܒܫܪܘܪܘ، ܐܘ ܦܠܚܘܢܘ ܟܘܣܘܗܕ. ܐܘ ܦܠܚܘܢܘ ܟܘܣܘܗܕ ܥܠ ܐܘ ܥܡܘ، ܨܠܘܬܐ ܥܡܢ ܦܛܪܝܪܟܘ ܝܥܩܘܒ ܬܠܝܬܘܝܘ، ܢܩܠܐ ܒܟܘܪܙܘܬܘ ܡܢ ܕܝܕܗ، ܘܡܪ ܐܘ ܥܡܘ ܕܣܘܪܝܘܝܘ ܛܘܪ ܥܒܕܝܢ ܓܠܒܐ ܥܡܘ ܛܢܘܢܘ ܝܘ. ܘܡܪ، ܝܥܢܝ ܟܝܬ ܝܘܡܘ ܕܐܝ ܣܘܪܝܘܝܘܬܘ، ܐܬ ܣܘܪܝܘܝܘ ܛܘܪ ܥܒܕܝܢ ܟܡܚܦܕܝ ܠܗ. ܥܠ ܐܘܟܐ ܐܬܝ ܠܒܘܠܝ ܐܝ ܡܠܬܝܘ، ܘܠܬܝܘ ܐܫܡܘ، ܐܕܝܘܡܐ ܐܝܢܐ ܩܕ ܚܝܪܝܢܐ ܒܥܐܕܘܬܘ ܘܒܕܝܪܗ. ܒܬܪ ܡܕ ܓܠܘܐ ܠܢ ܡܘ ܐܬܪܐ ܕܝܕܢ ܐܘ ܡܩܕܫܘ ܛܘܪ ܥܒܕܝܢ ܠܐܘܪܘܦܐ، ܡܢܐ ܐܝ ܕܝܪܘ ܕܡܘܪ ܝܥܩܘܒ ܕܣܪܘܓ، ܐܝ ܕܝܪܘ ܕܡܘܪ ܐܦܪܝܡ ܣܘܪܝܘ ܕܗܘܠܢܕܐ، ܐܝ ܕܝܪܘ ܕܡܘܪ ܐܘܓܝܢ ܕܣܘܝܣܪܐ، ܗܢܝ ܕܝܪ̈ܐ ܐܢܐ ܩܐ ܙܕ ܡܢ 30 40 ܥܐܕܘܬܐ ܡܫܬܣ ܠܢ، ܘܗܢܝ ܐܙܢ ܟܝ ܒܝ ܕܘܡܢܘ ܠܐ ܡܠܝܘܢ̈ܐ ܒܠܟܐ ܠܐ ܡܠܝܪ̈ܐ. ܥܠ ܐܘܟܐ ܐܘ ܚܝܠܘ ܕܝ ܣܘܪܝܘܝܘܬܘ، ܬܘܕܝ ܠܒܕܒܘܝܐ ܟܠܗ، ܘܬܘܕܝ ܠܡܦܪܓܘܢܐ، ܬܘܕܝ ܠܣܘܪܝܘܝܐ ܕܟܕܢܐ ܛܢܘܢܐ ܗܘܟܐ، ܕܟܘ ܛܘܥܢܝ ܓܡܐ ܕܝ ܣܘܪܝܘܝܘܬܘ، ܐܘ ܛܢܘܢܘ ܐܝ ܓܝܪܐ ܕܝ ܣܘܪܝܘܝܘܬܘ، ܕܟܘ ܡܓܓܘܪܘ ܒܠܐ ܒܒܘܬܬܐ ܚܬܐ ܕܗܘܢ ܥܠܬܘ، ܕܗܘܢ ܣܒܘܒܐ ܠܘ ܒܢܝܘܢܘ ܕܥܐܕܘܬܘ ܘܕܕܝܪܢܝ ܕܝܕܢ، ܐܢ ܫܐ ܐܠܗ ܕܘܥܪ ܐܘ ܫܒܚܬܐ ܐܘ ܩܡܘܝܘ ܘܩܘܬܚܝ ܐ ܩܢܕܝܠܬܐ ܘܐ ܫܪܘܓܬܐ ܘܡܡܠܢ ܝܘܠܘܦܐ ܘܕܝܪܘܝܐ ܘܡܦܬܘܚܝ ܐ ܬܪܥܬܐ ܘܐ ܕܪܓܬܐ ܠܘ ܥܡܘ ܣܘܪܝܘܝܘ ܠܐ ܣܘܥܘܪܐ ܕܒܪܝܬܘ ܟܠܗ. ܬܘܕܝ ܠܡܫܡܥܬܬܟܘ ܡܦܪܓܘܢܐ ܡܝܩܪܐ، ܟܒܥܝܢܐ ܚܘܬܡܝܢܐ ܐܝ ܬܚܪܙܬܘ، ܐ ܬܚܪܙܘܬܢܝ ܐ ܕܝܪܐ ܕܝܕܢ ܘܥܐܕܘܬܐ ܕܝܕܢ ܒܫܪܘܪܘ، ܟܘܫܘܘܢ، ܟܘܫܘܘܢ، ܟܘܫܘܘܢ ܐ ܕܝܪܢܝ ܕܝܕܢ ܕܡܝܣܡܐ ܬܚܪܙܘܬܘ ܗܫ ܒܣܡ ܐܘܟܐ، ܗܫ ܥܬܪܬܪ ܡܘܟܐ. ܥܠ ܐܘܟܐ، ܐܠܗܘ ܕܣܘܒܐ ܒܙܒܢܘ ܕܥܬܝܕ، ܐܠܗܘ ܕܘܒܐ ܥܡܪܘ ܚܝܐ، ܟܣܡܝܢܐ ܬܚܪܙܘܬܘ ܥܠ ܕܝܪܐ ܕܝܕܢ، ܥܠ ܥܐܕܘܬܐ ܕܝܕܢ، ܕܡܚܬܚܬܝ، ܘܥܡ ܓܒܐ ܬܢܝ ܣܬܝ ܟܡܚܟܝܢܐ ܐ ܬܫܥܝܘܬܘ ܕܩܕܝܫܢܝ، ܕܕܝܪܢܝ، ܕܥܐܕܘܬܢܝ، ܐܫܡܘ ܥܠ ܚܝܬܐ، ܡܢ ܘܝܢܐ، ܡܝܟܘ ܘܝܢܐ، ܐܘ ܡܕܐ ܕܩܘܕܪܝܢܐ ܡܕܝܢܐ ܡܟܬܘܒܐ ܕܢܒܗܘܬܐ ܕܝܕܢ. ܕܡܝܢܢܟܘ ܗܘܠ ܬܚܪܙܬܘ ܐܚܪܬܘ، ܦܘܫܘ ܒܚܘܠܡܢܘ، ܘܐ ܝܘܡܐ ܒܣܝܡܐ ܟܠܗ ܗܘܢ ܐܠܟܘ، ܬܘܕܝ ܕܦܪܫܟܘ ܠܢ ܐܘ ܙܒܢܬܟܘ، ܗܬܘ ܣܬܝ ܡܦܪܓܘܢܐ ܡܝܩܪܐ ܒܘ ܣܬܘܕܝܘ، ܬܘܕܝܘܬܘ ܠܡܫܡܥܬܬܟܘ، ܦܘܫܘ ܒܫܠܘܡܘ ܘܬܘܕܝ. ܘعمره ܘܥܘܡܪܐ ܥܬܝܩܬܐ ܝܘ، ܡܕܪܐ ܩܕܡܝܐ ܝܘ. ܥܠ ܛܘܪܐ ܥܡܪܬܐ، ܕܘܟܬܐ ܣܓܝ ܥܠܝܬܐ. ܥܠ ܛܘܪܐ ܥܡܪܬܐ، ܕܘܟܬܐ ܣܓܝ ܥܠܝܬܐ. ܩܪܘܬܐ ܠܝ ܚܒܝܒܬܐ، ܒܕܒܐ ܐܝܩܪܝܬܐ ܝܘ. ܩܪܘܬܐ ܠܝ ܚܒܝܒܬܐ، ܒܕܒܐ ܐܝܩܪܝܬܐ ܝܘ. ܡܓܢܬܐ ܕܚܝܕܪܐ، ܟܐܬܐ ܩܠܐ ܕܣܦܪܘܢܐ. ܡܓܢܬܐ ܕܚܝܕܪܐ، ܟܐܬܐ ܩܠܐ ܕܣܦܪܘܢܐ. ܥܡܘܢ ܦܩܕܝ ܫܡܫܐ، ܘܘܪܕܐ ܟܒܢ ܓܘܢܐ. ܥܡܘܢ ܦܩܕܝ ܫܡܫܐ، ܘܘܪܕܐ ܟܒܢ ܓܘܢܐ. ܐܝ ܚܘܒܝ ܕܙܪܥܬܐ ܝܘ، ܒܥܘܡܩܐ ܕܠܒܐ ܝܘ. ܐܝ ܚܘܒܝ ܕܙܪܥܬܐ ܝܘ، ܒܥܘܡܩܐ ܕܠܒܐ ܝܘ. ܒܚܝܐ ܠܓܡܛܥܐ ܝܘ، ܒܠܒܐ ܕܟܠ ܒܕܒܐ ܝܘ. ܒܚܝܐ ܠܓܡܛܥܐ ܝܘ، ܒܠܒܐ ܕܟܠ ܒܕܒܐ ܝܘ. ܒܕܒܐ ܒܪܝܫܐ ܕܛܘܪܘ. ܘܝ ܘܝ ܠܟ ܒܕܒܐ. ܛܘܪܝܘ ܠܢ ܗܘܝܘ ܒܘܪܘ. ܘܝ ܘܝ ܒܕܒܐ. ܡܘ ܫܘܦܪܝ ܕܐܢܐ ܫܝܦܘ. ܘܝ ܘܝ ܠܟ ܒܕܒܐ. ܘܕܠܘ ܡܘܪܝ ܦܝܫܘ. ܘܝ ܘܝ ܒܕܒܐ. ܝܐ ܕܫܢܐ ܟܘ ܩܪܝܘ. ܘܝ ܘܝ ܠܟ ܒܕܒܐ. ܒܫܘܫܠܬܐ ܕܠܘ ܡܘܪܝ. ܘܝ ܘܝ ܒܕܒܐ. ܟܡ ܕܥܪܘ ܠܐ ܒܣܝܘ. ܘܝ ܘܝ ܠܟ ܒܕܒܐ. ܟܕܘܥܪ ܚܝܠܘ ܛܘܪܘ. ܘܝ ܘܝ ܒܕܒܐ.